ܦܪ̈ܓܢܢ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ حيث لايف، ܟܐ ܚܙܝܬ ܠܗ ܥܠ ܐܘ Facebook، ܥܠ ܐܘ YouTube، ܥܠ ܐܝ ܕܦܐ ܕܐܣܝܪܝܐ TV، ܒܬܠܦܘܢܬܟܘ، ܒܐܦ ܪܘܚܐ ܕܟܬܠܗ ܟܝ ܒܐ ܡܢܚܬ ܠܗ. ܐܝ ܬܚܪܙܬܐ ܕܐܕܝܘܡ ܐܟ ܕܣܡܝ ܠܢ ܐܘ annonce ܟܬܘܒܐ ܥܠ ܗܠܓܐ ܐܢܫܘܬܣ، دكتور ܗܠܓܐ ܐܢܫܘܬܣ، ܡܚܡܫܘܫܬܝ، ܟܬܠܗ ܐܣܘܪܐ ܥܡ ܐܘ ܥܡܝܕܢ ܐܙܐ ܐܬܝܐ ܠܐܘܛܘܪܐ ܘܠܓܝܪ ܕܟܘܬܣܬܐ ܕܟܘܡܢܐ، ܟܡܬܝܩܢܐ ܠܟܘܕܥܢܐ ܒܡܡܐ، ܟܡܫܝܠܝܢܢܐ، ܒܣܘܡܐ ܕܟܘܕܥܢܐ ܗܫܡܝܢܐ ܩܐ ܩܡܝܬܐ ܐܙܠܬܐ ܘܐܠ ܛܗܪܢ، ܐܙܠܐ ܒܘ ܕܪܒܐ ܠܩܝܐ ܒܘ ܥܡܝܕܢ ܒܐܘܛܘܪܐ. ܐܡܝ ܕܢܢܝ ܟܠܗ ܗܠܓܐ ܐܢܫܘܬܣ ܡܢܝܐ، ܡܢ ܣܡܠܗ، ܡܢ ܛܪܠܗ ܒܬܪܝ ܪܘܚܐ، ܗܟܐ ܟܝܬ ܟܪܝܬܝܟ، ܡܕܐ ܡܢܝܐ ܡܩܒܠ ܕܝܕܐ، ܛܘܐ ܣܡܠܗ، ܡܢ ܛܘܐ ܣܡܠܗ، ܐܡܝ ܕܢܢܝ ܟܠܗ ܟܡܫܝܠܝܢܐ ܠܗ ܠܘ ܡܝܩܪܐ ܦܪܘܦܣܘܪ دكتور ܫܒܘ ܛܠܝ، ܥܡܝܢܐ ܝܘ ܡ ܒܪܠܝܢ، ܥܠ ܐܘ video link ܐܘܥܕܐ. ܡܠܦܢܐ ܫܒܘ، ܓܠܒܐ ܒܫܝܢܐ ܐܬܬ ܠܐܣܝܪܝܐ TV. ܫܠܡܐ ܥܠܘܟ ܘܥܠ ܡܦܪ̈ܓܢܐ ܟܠܗ ܬܘܕܝ. ܡܠܦܢܐ ܫܒܘ، ܒܕܝܢܐ direct ܗܘܟܐ، ܗܠܓܐ ܐܢܫܘܬܣ، ܝܥܢܝ، ܐܢܐ ܣܘܪܝܕܐ ܥܡ ܐܘ ܥܡܝܕܢ، ܝܐ ܕܒܕܝܢܐ ܗܘܟܐ ܡܢܝܐ ܗܠܓܐ ܐܢܫܘܬܣ، ܐܝ ܩܪܬܝܕܐ ܘܐܝ ܬܫܥܝܬܝܕܐ ܗܘܟܐ ܟܪܝܐ ܕܡܥܠܝܡܬ ܠܗ ܐܠܝܢܐ. ܟܘܡܢܐ، ܛܘܝܐ ܕܒܥܬ ܕܡ ܦܘܠܓܢܐ ܥܡܘܟ ܐܝ ܗܢܝܕܝ ܘܐܝ ܫܫܝܕܝ. ܐܘܟܝ. ܐܫܢ ܕܡܚܘܝܢܐ ܟܡܐ ܣܪ̈ܛܘܬܐ. ܐܘܟܝ. ܠܡܦܪ̈ܓܢܐ ܕܚܘܙܢ، ܐܝܢܐ ܩܕ ܡܫܓܘܠܝܢܐ ܐܫܡܐ ܒܘܢܐ ܚܘܣܘܟ ܕܟܡܝ ܡܫܓܠܝ ܪܘܚܝ ܗܢܐ ܙܐ ܒܣܪ̈ܛܘܬܐ، ܠܐܫܢ ܕܠܐ ܗܘܝ ܡܥܓܙܝܢܐ ܢܘܫ̈ܐ. ܗܘܠ ܗܬ ܦܠܓܬ ܐܢܐ ܡܡܛܢ ܠܒܠܐ ܕܡܦܪ̈ܓܢܐ، ܡܦܪ̈ܓܢܐ ܡܝܩܪ̈ܐ، ܬܘܠܟܘ ܫܝܘܠܐ ܟܬܒܢܐ ܒܘ Facebook، ܒܘ YouTube، ܗܢܝ ܟܠܗ ܟܡܚܘܝܢܢܐ ܠܡܠܦܢܐ ܫܒܘ، ܟܡܫܝܠܝܢܢܐ، ܘܡܬܡܢܝܢܐ ܣܬܐ ܕܦܠܓܝܬܘ ܐܝ ܬܚܪܙܬܐ ܒܘ Facebook ܘܒܘ YouTube ܣܬܐ ܗܬܐ ܚܝܪܝܬܘ ܕܣܝܡܝܬܘ like ܐܬܐ ܟܐ ܦܬܚܘ ܐܘ ܕܪܒܐ ܩܡ ܕܝ ܬܚܪܙܬܐ ܕܡܝ ܒܪܒܙܘ ܙܬܪ. ܐܬܡܠ ܒܘ ܡܚܪܢܐ ܟܬܘܐ ܠܢ problem ܒܘ Facebook، ܐ comment ܠܟܐ ܡܢ ܢܘܚܬܝ ܚܕ ܟܠܘܙܡ، ܟܠܘܙܡ ܣܡܢܐ update ܡܚܬܬܢܐ ܐܝ ܕܦܐ، ܗܟܐ ܦܘܝܬ ܥܠܝܢܐ ܡܕܐ، ܡܘܥܕܐ ܟܡܝܢܐ ܫܒܩܘܢܐ ܒܣ ܟܡܓܪܒܢܐ ܕܩܘܪܝܢܐ ܟܠܗ، ܐܘܥܕܐ، ܝܥܢܝ ܟܡܢܣܝܢܐ ܕܠܐ ܡܦܝܬܝܢܐ ܫܝܘܠܐ ܡܕܡ ܦܪ̈ܓܢܐ، ܗܢܐ ܐܬܢ ܒܬܪ ܡܘ annonce ܣܡܠܢ، ܘܗܢܐ ܣܬܐ، ܒܠܟܐ ܕܘܬܢ ܐܘܥܕܐ ܚܘܙܝܢܐ، ܡܠܦܢܐ ܫܒܘ ܐܢܐ ܩܐ ܐܝ ܡܠܬܐ ܓܒܘܟ ܝܘ. ܟܘܡܢܐ ܐܘ ܡܕܐ ܟܪܝܐ ܕܐܝܢܐ ܩܐ ܚܪܬܐ ܙܐ ܡܪܟܘ ܒܘ ܬܠܒܙܝܘܢ، ܐܝܡܐ ܡܬܘܕܐ ܘܐܝܡܐ ܡܝܬܐ ܗܠܓܐ ܐܢܫܘܬܣ، ܐܘ ܙܒܢܝܕܐ ܝܥܢܝ ܗܢܐ ܡܕܐ ܐܘܠܨܘܝܐ. ܕܡܝܢܐ ܒܝ ܩܡܝܬܐ، ܒܝ ܩܪܬܝܕܐ، ܒܝ ܥܝܠܝܕܐ، ܒܘ ܒܬܪܝܘܬܝܕܐ، ܗܠܓܐ ܐܢܫܘܬܣ ܚܘܕ ܗܬܘ ܙܐ ܡܪܟܘ ܒ55 ܣܡܠܗ ܐܝ ܕܘܟܬܘܪܝܕܐ ܥܠ ܐܘ مكتب ܙܒܢܐ ܒܘ تاريخ، ܥܠ ܐܘ مكتب ܙܒܢܐ ܕܘ ܓܒܐ ܐܘ ܕܝ ܦܪܬܝܐ ܕNSDAP، ܐܝ ܦܪܬܝܐ ܕܢܐܙܝ ܕܐܠܡܢܝܐ ܕܘ ܙܒܢܐ، ܥܠ ܐܝ ܬܫܥܝܬܝܕܐ ܕܟܬܘܐ ܒܗܡܒܘܪܓ. ܩܝܠܝܢ ܐܘ ܒܒܝܕܐ ܦܪܘܦܣܘܪ ܘܐ ܗܝ ܣܬܐ ܕܘ psychology، ܝܥܢܝ ܕܝܘܠܦܢܐ ܢܦܫܘܝܐ، ܒܗܡܒܘܪܓ ܘܗܝܘܐ ܗܕܘܡܐ ܕܝ ܦܪܬܝܬܐ ܕܘ ܓܒܢܐ ܘܒܬܪ ܡܕ ܬܝܡ ܐܘ ܩܪܒܐ ܬܒܝܠܝܐ ܕܬܪܝ ܡܚܠܩ ܡܝ ܘܠܝܬܝܕܐ. ܐܘ ܒܒܝܕܐ ܟܝܒܢ ܕܡܝܢܐ ܟܪܝܘܝܬ ܒ1915 ܘܠܐ 18، ܝܥܢܝ ܒܘ ܙܒܢܐ ܕܘ ܣܝܦܐ ܕܐܬܝ ܐܥܠܢ، ܒܘ ܙܒܢܐ ܕܘ ܩܪܒܐ ܩܡܝܐ ܬܒܝܠܝܐ. ܡܫܝܥ ܠܗ، ܐܠܡܢܝܐ ܡܫܝܥ ܠܗ ܐܝܟ ܦܪܘܦܣܘܪ ܠܐܣܛܢܒܘܠ ܘܬܡܐ ܒܢܐ ܠܗ ܒ3 ܫܢܢ̈ܐ، ܒܢܐ ܠܗ ܐܘ ܦܪܥܐ ܕܘ psychology ܕܘ ܒܝܬ ܨܘܒܐ ܕܐܣܛܢܒܘܠ، Istanbul Üniversitesi. ܒܬܪ ܡܕ ܕܥܪ ܡܝ ܬܡܐ، ܠܐ ܩܝܬ ܠܗ ܫܘܓܠܐ ܒܒܝܬ ܨܘܒܐ ܬܪܟܝ، ܘܗܘܝ ܠܗ ܩܛܪܐ ܟܡܚܘܐ ܠܘ ܓܘܪܢ ܕܗܝܐ ܦܗܡܘܐ ܥܡ ܡܠܦܢ̈ܐ ܕܟܬܘܢܐ ܐܪܝܫܘܢܐ ܕܟܘܪܣܝܐ ܕܘ psychology ܒܗܡܒܘܪܓ ܘܠܐ ܩܝܬ ܠܗ ܫܘܓܠܐ، ܗܘܠ ܕܠܐ ܐܬܢ ܐܢܐ ܙܐ ܒܬܪ ܡܕ ܩܕܪ ܬܪܐ ܠܗ ܗܢܟ ܡܝ ܚܠܩܝ ܘܗܝܐ ܟܝܟ. ܒܕܘܟܬܝܐ ܝܥܢܝ ܟܝ ܬܘܚܐ ܫܬܓܠܝ ܠܐ ܟܐ ܒܥܢܐ ܥܘܡܩܢܐ ܥܠܗ، ܒܣ ܗܐ ܡܕܐ ܐܘ material ܕܘ ܒܒܐ ܦܪܘܦܣܘܪ ܐܢܫܘܬܣ ܟܘܠܗ ܡܣܠܡ ܠܝ ܐܢܐ ܠܘ ܒܝܬ ܨܘܒܐ، ܗܘܠܐ ܬܪܐ ܠܗ ܐܠܝ ܡܣܠܡ ܠܝ ܠܘ ܒܝܬ ܨܘܒܐ ܕܘܪܣܒܘܪܓ ܘܚܕܘܒܥ ܟܝ ܒܐ ܚܘܝܪ Georg Anschütz Archiv، ܘܐܪܫܝܦ ܕܡܚܬܐ ܠܗ ܬܡܐ، ܘܪܩܐ ܕܟܡܘܨܦ ܠܗ ܟܝ ܒܐ ܚܕܪ 1000 ܕܦ̈ܐ. ܝܥܢܝ ܚܕ ܒܘ psychology ܟܬܘܐ ܠܗ ܟܡܐ ܡܕܢ̈ܐ ܚܕܬ̈ܐ ܕܡܘܦܩ ܠܗ ܒܘ ܝܘܠܦܢܐ، ܥܠ ܐܘܟܐ ܟܬܘܐ ܠܗ ܕܪܓܐ ܥܠܘܝܐ، ولو ܗܝܐ ܐܝܟ ܚܕ نازي، حكيم، ܘܡܘܣܒܒܢܘ ܓܠܒܐ ܒܝܬ ܨܘܒܐ ܐܘ ܓܠܒܐ ܝܘܕܥܬܢ̈ܐ ܘܡܒܚܢܢ̈ܐ ܟܬܒܢ ܪܘܚܝܗܝ ܪܚ ܘܩܝܡܝܢܐ. ܗܝܠܓܐ ܐܢܫܘܬܣ ܐܝܢܐ ܩܕ ܩܪܐ ܠܗ، ܒܬܪ ܡܕ ܩܪܐ ܠܗ ܐܘ تاريخ ܒܢܫܬܘ 50 ܡܐ ܬܡ ܠܗ ܕܘܟܬܘܪܝܕܐ، ܣܡ ܠܗ ܒܥܝܢܝ ܙܒܢܘ ܕܪܓܘ ܕܝ ܡܠܦܢܘܬܘ، ܘܗܘܝܘ ܗܘܝܘ ܡܠܦܢܝܬܘ ܒܡܕܪܫܘܬܘ، ܥܠ ܐܘ مكتب ܙܒܢܘ، ܘܒܬܪ ܗܘܝܘ ܡܠܦܢܝܬܘ ܕܘ ܠܫܢܘ ܐܠܡܢܘܝܘ ܒܒܝܬ ܣܦܪ̈ܐ ܕܓܘܬܗ، Goethe-Institut. ܡܠܦܢܐ ܫܒܘ، ܫܒܩܢܐ، ܡܠܦܢܐ ܫܒܘ. ܝܥܢܝ، ܐܘ ܒܒܐ ܕܗܝܠܓܐ ܐܢܫܘܬܣ ܒܘ ܘܟܬ ܕܘ ܣܝܦܘ ܫܓܘܠܐ ܗܘܐ ܒܐܣܛܢܒܘܠ، ܡܪܟܘ ܐܘ infrastructure ܕܗܢܐ ܕܘ ܦܣܝܟܘܠܘܓܝ، ܝܥܢܝ، ܗܢܘ ܒܘ ܘܟܬ ܕܘ ܣܝܦܘ ܗܘܐ ܗܝܐ ܬܡܘ. 15 ܡܠܟ̈ܐ ܡܪܟܝ ܐܘ ܫܘܠܛܢܘ ܡܫܕܪ ܠܗ. ܟܠܗ 18، ܘܟܠ ܒܬܪ ܡܐ 18 ܘܐܠܡܢܝܐ ܡܚܠܩ ܠܗ ܐܘ ܡܠܟܝܕܐ ܐܘ ܩܝܣܪ. ܐܝܕܝ ܠܐ ܦܐܫ ܠܗ ܕܘܟܬܘ. ܠܐ ܩܐܬ ܠܗ ܕܘܟܬܘ ܕܠܘܙܡ ܗܘܐ ܠܗ، ܐܘ ܚܫܘ ܠܐ ܗܘܐ حق ܕܝܕܗ ܕܠܘܙܡ ܗܘܐ ܠܗ. ܦܐܫ ܗܢܐ ܩܐ ܗܘ ܚܕ ܒܝܢ ܡܠܦܢܘ ܪܫܡܘܝܘ ܘܠܐ ܪܫܡܘܝܘ. ܗܘܠ ܐܘ ܙܒܢܘ ܕܐܬܢ ܐܢ نازية، ܐܬܝ جماعة ܗܬܠܪ ܠܫܘܠܛܢܘܬܘ. ܐܝ، ܝܥܢܝ ܗܢܘ ܗܘ ܚܝܘ. ܒܣ ܟܘܕ ܦܗܡܢܘ ܒܚܪܝܬܘ، ܐܘ ܦܠܚܘܢܝܕܐ ܕܐܥܠܢ ܠܝܬ ܠܗ علاقة ܒܘ مكتب ܙܒܢܘ ܕܘ ܒܒܐ، ܒܣ ܐܒܢ ܘܐܚܝܢܢ ܟܘ ܐܢܘ ܟܝܬܝ ܠܦܢܘ. ܠܐ، ܓܠܒܐ interessant ܝܘ ܗܢܘ، ܒܠܐ. ܝܐ، ܕܘܡܝܢܐ. ܝܥܢܝ ܗܢܘ ܡܕܐ ܐܘ institute، ܐܘ فرع ܕܘ psychology ܕܐܣܛܢܒܘܠ، ܗܝܐ ܫܬܣ ܠܗ، ܝܥܢܝ ܗܝܐ ܣܡ ܠܗ ܘܗܝܐ ܒܢܐ ܠܗ ܐܬܡܘ ܫܢ̈ܐ ܩܡܘܝܐ، ܘܕܝ ܒܬܪ ܩܐܡ ܗܢ ܬܪܟ ܩܡܝܕܗ ܘܝܠܝܦܝ ܘܐܝܕܝ ܗܝܐ ܐܬܝ ܠܐܠܡܢܝܐ. ܗܝܠܓܐ ܐܢܫܘܬܣ، ܐܝܢܐ ܩܕ ܗܘܝܘ ܡܠܦܢܝܬܘ ܒܓܘܬܗ ܕܡܝܢܐ 160 ܘܠܟܬ، ܢܩܠܐ ܡܢܗ ܟܘܕ ܟܘ ܡܚܟܐ ܐܘ ܓܘܪܝܕܐ ܣܬܝ ܒܘ ܟܬܒܝܕܗ ܗܢܘ ܐܫܡܗ Vom Zedernland zum Eichenwald، ܦܐܘܠ ܚܪܒ، ܒܘܠܘܣ ܚܪܒ، ܕܟܬܝܘ ܗܝܐ ܚܕ ܣܘܪܝܘܝܘ ܡܪܘܢܘܝܘ، ܕܟܬܝܘ ܐܘ ܟܬܒܢܘ ܕܝܕܗ ܢܦܩ ܒ2012 ܒܘ ܐܠܡܢܝܘ، ܟܘ ܡܚܟܐ ܐܚܐ ܐܝܕܐ ܘܐܚܐ ܐܝܕܐ ܙܕ ܐܥܡܐ، ܘܗܪ ܟܐ ܟܘ ܡܚܟܐ ܐܫܡܘ ܐܝ ܕܪܒܘ ܚܙܐ ܠܗ ܐ ܣܘܪܝܘܝܐ ܣܬܝ، ولو ܠܝܬ ܝܘ ܬܡ ܟܡܝܠܘ ܟܘܕ ܐܘ ܡܕܐ ܕܗܝܐ ܟܘ ܟܬܒܘ. ܗܝܐ ܙܐ ܟܘ ܟܬܒܘ ܐܘ ܚܕ ܒܚܘܝܪ، ܡܢܦܪܓܘܢ̈ܐ ܡܝܩܪ̈ܐ، ܒܘ ܚܘܕܪܘ ܕܡܪܝ ܓܒܪܝܐܝܠ ܦܪܝܢ ܒܗܡܒܘܪܓ، ܟܝܬܘ ܬܡܘ Informationsblatt ܟܡܝܢܐ ܠܗ ܫܟܠ ܕܡܓܠܬܘ ܙܥܘܪܬܘ ܕܘ ܗܢܘ، ܕܘ ܚܘܕܪܘ ܕܡܪܝ ܓܒܪܝܐܝܠ، ܘܬܡܘ ܐܘܢܘ ܢܩܠܐ ܛܠܒ ܠܝ ܡܝܢܐ ܐܘܢܘ ܡܘܦܩ ܘܝܢܘ ܐܝ ܡܓܠܬܬ̈ܐ ܒܬܠܬ ܐܪܒܥ ܫܢ̈ܐ ܚܪ̈ܘܝܐ، ܛܠܒ ܠܝ ܡܝܢܐ ܕܟܬܒܘ ܐܝ ܕܪܒܘ ܐܕܝܥܘ ܐ ܣܘܪܝܘܝܐ ܗܝܐ، ܘܟܬܒ ܠܗ ܗܝܐ ܐܫܡܘ ܫܟܠ ܚܢܘ ܟܘ ܟܬܒܘ. ܒܣ ܐܘ مهم ܗܝܐ ܣܬܝ ܟܡܘ ܒ61، ܗܝܐ ܡܠܦܢܝܬܘ ܒܓܘܬܗ ܗܪ ܟܐ ܒܘ Institut Goethe ܒܐܠܡܢܝܐ، ܟܡܢܘ Rothenburg ob der Tauber ܗܘܐ، ܐܘ ܚܕ ܟܬܝܘ ܒܐܠܡܢܝܐ ܟܘ ܝܕܥܝ ܟܘܝܘ. ܬܡܘ ܐܬܝܘ ܚܕܐ ܡܡܠܦܢܝܘܬܐ ܟܡܘ ܠܗ ܗܝܠܓܐ ܗܬ ܩܪܐ ܠܟ مكتب ܙܒܢܘ تاريخ. ܦܠܚܐ ܗܪ ܟܐ ܟܘܡܪ ܐܬܘܪܝܘܢ ܘܐܚܢܐ ܚܫܒܝܢܐ ܐܢ ܐܬܘܪ̈ܝܐ ܩܫܝܥ̈ܐ ܗܘ ܦܐܫ ܐܬܘܪܝܐ. ܗܢܘ ܒ61. ܒ61. ܗܢܘ ܒ61. ܗܝܠܓܐ، ܕܘܡܢܢ ܟܘ ܡܝܩܡ ܕܡܕܘܡܝܢܐ ܗܪ ܡܚܬ ܠܗ ܐܝ ܣܪ̈ܛܬܐ، ܡܝ ܢܩܠܝܘ ܒܕܐ ܠܗ ܚܫܒܘ ܪܘܚܐ ܦܠܩܘ ܡܘ ܥܡܝܕܢ ܐܘ ܣܘܪܝܘܝܘ، ܘܚܙܐ ܠܗ ܪܘܚܐ ܟܘܕ ܣܘܪܝܝܬܘ، حتى ܒܬܪ ܡܕ ܡܐܝܬܘ، ܛܠܒ ܠܗ ܕܡܝܬܚܬܘ ܒܘ ܒܝܬ ܩܒܘܪܘ، ܒܡܩܒܪܐ ܣܘܪܝܝܬܘ ܕܝ ܕܝܪܘ ܕܗܘܠܢܕܐ، ܕܡܪܝ ܐܦܪܝܡ. ܘܗܪ ܟܐ ܒ2008 ܐܙܢܘ سيدنا ܘܚܣܝܘ ܡܪܝ ܦܘܠܝܟܪܦܘܣ ܡܩܡ ܠܗ ܬܫܡܫܬܘ ܥܠ ܐܘ ܩܒܪܝܕܐ، ܘܩܫܘ ܒܕܪܘܣ ܐܥܡܐ، ܟܘܕ ܟܘ ܚܘܙܘܬܘ ܩܫܘ ܒܕܪܘܣ مهم ܝܘ ܓܠܒܐ ܒܚܝܐ ܕܗܝܠܓܐ ܐܢܫܘܬܣ ܥܠ ܐܘܟܐ ܗܪ ܟܐ ܡܚܬ ܠܗ ܐܝ ܣܪ̈ܛܬܐ ܕܝܕܗ. ܒ61 ܩܐܡܘ ܗܬܐ ܒܬܪ ܡܕ ܫܡܝܥܘ ܗܘܟܐ ܚܠܝ ܕܘܟܬܘ ܒܛܗܪܢ، ܒGoethe-Institut ܟܬܘܐ ܒܛܗܪܢ، ܕܡܠܦܝ ܠܫܢܘ ܐܠܡܢܘܝܘ ܠܐܢܝ ܐܝܘ ܠܘܦ̈ܐ ܐܝܪܢܘܝܐ ܕܐܒܥܝ ܐܬܢ ܠܐܠܡܢܝܐ ܬܡܘ. ܐܘ ܠܐܢܝ ܕܟܒܥܝ ܝܠܦܝ ܐܠܡܢܝ ܓܘܢܘܝܬ، ܐܗܐ علاقة ܕܐܠܡܢܝܐ ܘܕܘ ܐܝܪܢ ܠܬ ܛܘܝܘ ܝܢܐ، ܟܘܕ ܝܕܥܝܬܘ، ܐܫܝ ܡܦܪܓܘܢ̈ܐ ܟܘܕ ܝܕܥܝ. ܩܡ ܟܘ ܒܐܝܠܢ ܒ61، ܟܘ ܡܝܕܘ ܪܕܝܬܘ ܗܬܐ NSU ܦܪܝܢܣ ܬܠܘܬܘ، ܗܘܟܐ ܙܥܘܪܬܘ ܟܪܘܟܘ ܗܪ ܟܐ ܒܐܠܡܢܝܐ ܘܟܙܝܘ ܗܘܠ ܛܗܪܢ ܒܪܕܝܬܘ، ܕܪܒܘ ܕܪܒܘ. ܘܒܛܗܪܢ ܟܘ ܚܙܝܘ ܐܘ ܥܡܝܕܢ ܕܟܬܘܐ ܬܡܘ، ܬܡܘ ܬܦܝܩܘ ܒܡܪܝ ܕܢܚܐ ܗܫ ܚܣܝܘ ܕܛܗܪܢ ܗܘܐ. ܘܬܡܘ ܐܙܠ ܐܘܪܡܝ ܚܙܐ ܠܗ ܐܘ ܥܡܝܕܢ ܐܘ ܣܘܪܝܘ ܕܟܬܝܘ ܬܡܘ، ܘܗܘܝܘ ܚܒܪܘ ܐܠܗ. ܒ63 ܕܥܝܪܘ، ܝܥܢܝ ܡܘܠܦ ܠܗ ܬܪܝ ܫܢ̈ܐ ܬܡܘ، ܘܕܥܝܪܘ ܐܬܝܘ ܠܐܠܡܢܝܐ، ܐܢܩܠܐ ܠGoethe-Institut ܟܬܝܘ ܒܪܝܠܘܢ، ܐܫܡܘ ܩܪܝܘ ܠܗ ܦܕܪܒܘܪܢ ܕܡܝܢܐ ܕܐ ܣܘܪܝܘܝܕܢ ܟܘܕ ܝܕܥܝ ܠܗ، ܩܪܝܘ ܠܗ ܦܕܪܒܘܪܢ. ܘܬܡܘ ܗܝܐ ܟܘ ܡܠܦܘ، ܒ63، 64، ܟܢܘܦܩ ܠܗ ܝܘܠܘܦܘ ܣܘܪܝܘܝܘ ܐܢܩܐ ܡܘ ܛܘܪܘ، ܟܡܢܘ ܗܢܘ ܕܟܘܩܨܕ ܫܡܫܟ، ܒܘ ܟܬܒܐ ܕܘ ܓܒܪܐ ܟܐܡܪ ܠܘ ܩܡܘܝܐ ܫܡܫܟ، ܒܣ ܗܢܘ ܟܡܢܘ ܗܢܘ ܫܡܫܟ. ܛܠܒ ܠܗ ܡܝܘ ܠܘܦܝܕܐ ܟܠ ܚܕ ܟܘܬܒ ܟܬܒܬܘ، ܡܐܡܪܬܘ، ܐܚܢܐ ܟܡܢܐ ܠܗ ܒܘ ܐܠܡܢܝ Aufsatz. ܝܥܢܝ ܟܬܒܬܘ، ܡܐܡܪܬܘ ܒܘ ܐܠܡܢܝ ܕܡܚܘܐ ܡܘ ܠܫܢܐ ܠܐ ܟܘܡܛܝ. ܗܢܘ ܟܬܒ ܠܗ ܐܥ عدد ܕܥܕܘ ܪܒܘ ܓܒ 20 ܒܘ ܛܘܪܐ. ܐܝܢܐ ܩܕ ܗܬܝ ܟܩܪܝܘ ܟܡܫܘܫܘ ܝܥܢܝ. ܘܗܢܘ ܙܐ ܟܐܡܪ ܠܗ ܐܚܢܐ، ܟܡܢܘ ܗܢܘ ܒܝ ܫܡܫܟ، ܗܟܐ ܟܩܘܪܘ ܒܝ ܓܪܝܓܘ ܒܝ ܡܢ ܠܐ ܟܘܕܥܢܘ، ܟܐܡܪ ܐܚܢܐ ܐܬܘܪ̈ܝܐ ܝܢܐ، ܘܕܝܣܐ ܟܘ ܗܢܘ، ܝܥܢܝ ܐܬܘܪ̈ܝܐ، ܐܚܢܐ ܐܬܘܪ̈ܝܐ، ܒܒܠܘܝܐ، ܐܢܐ ܩܝܡܐ ܣܠܝ ܗܪ ܟܫܡܘ ܟܘܪܘܚܘ، ܩܝܡ ܟܡܝܕܘ ܠܗ ܕܝܣܢܐ ܐܙܢ ܒܬ ܫܦܝܥܘ ܫܬܐ ܒ65، ܟܡܝܕܘ ܪܕܝܬܘ ܐܢܩܠܐ ܩܚܦܘ ܓܘܠܘ ܐܚܢܐ ܟܡܢܐ ܠܗ ܒܘ ܛܘܪܘܝܘ، ܒܣܘܪܝܬ، ܩܚܦܘ ܓܘܠܘ ܘܒ65 ܟܙܝܘ ܠܛܘܪ ܥܒܕܝܢ. ܐܘܝܘ ܠܘܦܢܘ ܕܝܕܐ ܟܘܟܘܬܒ ܠܗ ܙܐ ܐܓܪܬܘ، ܙܝܘ ܚܕܘ ܠܚܣ ܝܘܚܢܐ ܕܘܠܒܢܝ، ܒܝ ܕܝܪܘ ܕܘ ܙܥܦܪܢ، ܘܚܕܘܣܬܐ ܐܓܪܬܘ ܠܩܫܘ ܥܒܕܘܠܠܗ ܓܘܠܟܐ، ܒܡܕܝܕ ܐܢܘ ܓܙܐ ܕܗܘܠܗ ܡܘܪܘ، ܝܥܢܝ ܥܠܝܡܬܘ، ܝܥܢܝ هي مولودة 28، ܝܥܢܝ ܒ30، ܥܠܘܟܐ ܐܢܘ ܕܗܘܠܗ ܡܘܪܘ. ܒܣ ܗܝܐ ܒܠܒܘ ܦܬܝܚܘ ܕܠܘܙܘܥܬܘ، ܡܘܦܬܟܪܘ ܗܬܘ ܠܐ 65 ܛܘܪ ܥܒܕܝܢ ܣܟܝܪܘ ܗܘܐ. ܝܥܢܝ ܟܡܝܠܗ ܒܘ ܬܘܪܟܝ olağanüstü bölge. ܠܝܬ ܗܘܐ، ܠܘܫܐ ܢܘܟܪܝܐ ܠܐ ܟܘܝܐ ܥܒܪ ܠܗ. ܝܥܢܝ ܚܬܘ ܓܢܘ ܦܬܝܚ ܗܝ ܕܪܒܘ ܠܝܬܘ. ܐܟܘܕ ܟܘܚܙܝܬܘ ܗܪܟܐ ܒܘ ܛܘܪܐ ܕܐܙܠܘ ܕܪܒܐ ܕܡܪ ܐܘܓܝܢ. ܘܐܝ ܗܠܓܐ ܓܙܝܘ، ܟܚܙܝܘ ܐܢܩܐ ܐܘ ܥܡܘ، ܘܐܢܩܐ ܟܠ ܫܬܘ ܟܙܐ ܦܝܫܘ ܥܡܗ. ܒܝܢܘ ܥܡܝܕܢ، ܟܙܐ ܡܐ ܩܪܝܬܘ ܠܩܪܝܬܘ، ܟܙܐ ܡܐ ܒܝܬܘ ܠܒܝܬܘ، ܟܠܗ ܡܘܪܘ. ܒܣ ܠܝܬ ܠܗ ܥܘܡܩܘ ܒܘ ܠܫܢܘ، ܠܝܬ ܠܗ ܠܫܢܝܬܘ، ܒܚܝܐ ܐܘ ܠܫܢܘ ܠܐ ܝܠܝܦܘ ܠܗ. ܐܘ ܡܕܐ ܕܟܡܥ ܠܘ ܠܫܢܘ، ܟܠܗ ܐܫܡܘ، ܝܥܢܝ ܥܣܩܘܝܘ. ܠܝܬ ܝܘ ܗܘܩܐ ܟܡܝܠܘ ܒܘ ܠܘ ܓܘܪܢ ܕܐܚܢܐ ܟܒܥܝܢܐ ܕܐܡܪܢܘ. ܐܠܘ ܐܘ ܡܕܐ ܕܚܙܐ ܠܗ ܬܡܘ، ܚܙܐ ܠܗ ܐܗ ܚܪܒܐ ܕܟܝܬܘ، ܐܗܢܐ ܕمكتب ܙܒܢܘܝܐ ܚܪܒܐ Ruinen، ܘܚܙܐ ܠܗ ܐܢܘܫܐ ܕܟܡܚܟܐ ܠܗ ܬܫܥܝܬܘ ܥܬܝܩܐ، ܚܙܐ ܠܗ ܐܢܘܫܐ ܕܟܘܟܘܪܟܝ ܥܠ ܚܙܢܘܬ، ܚܙܐ ܠܗ ܐܢܘܫܐ ܕܦܬܚܝ ܩܒܪ̈ܐ، ܚܙܐ ܠܗ ܐܢܘܫܐ ܕܟܡܒܝ ܣܝܡܝ ܣܚܪܬ، ܝܥܢܝ ܐܘ ܡܕܐ ܕܟܬܘܐ ܒܘ ܛܘܪܐ ܕܘ ܙܒܢܘ ܚܙܐ ܠܗ ܘܣܡ ܠܗ Dokumentation، ܝܥܢܝ ܟܬܒ ܠܗ ܓܒ ܪܘܚܐ ܚܕ. ܘܕܬܪܝ ܡܫܪܐ ܠܗ ܡܘܝܘ ܡܘ ܩܡܘܝܘ، ܕܓܘܪܫܘ ܣܪ̈ܛܘܬܐ ܠܝ ܕܘܟܬܘ ܕܓܙܝܘ، ܝܥܢܝ dokumentar ܒܝ ܣܪܛܘ ܣܝܡܘ، ܘܕܣܝܡܘ ܙܐ ܗܘܠ ܕܐܬܝ ܡܢ ܩܪܝܒܘ، ܚܝܦܘ، ܣܡ ܠܗ ܦܝܠܡܐ، ܦܝܠܡܐ ܙܐ dokumentar، ܣܝܡܘ ܗܝܐ Dokumentation. ܐܝ، ܐܘ ܥܡܢܘ، ܐܝ ܕܪܒܘ ܟܦܐܫ ܠܘܥܕܘ، مشكل ܟܘܥܘܝܫ، ܐܘ مكتب ܙܒܢܝܕܐ ܡܢܝܘ. ܓܢܘ ܟܘܚܝܪܘ ܟܡܫܘܫܘ ܗܢܘ ܥܡܘ ܥܬܝܩܘ ܝܘ، ܗܢܘ ܥܡܘ ܬܚܬܘ 300 ܝܘ. ܫܦܥ ܐ ܓܘܢܚܐ، ܐܘ ܡܕܐ ܕܟܘܟܬܘ طبعاً ܟܒܟܘ ܚܙܘܬ ܠܗ ܒܟܬܘܝܘ ܬܝܕܐ، ܠܘ ܒܣ ܒܘܟܬܘ ܕܫܓܝܠܘܬܘ ܐܥܠܗ ܒܘ تلفزيون، ܐܠܘ ܟܬܒ ܠܗ ܓܠܒܐ ܡܐܡܪܝܘܬܐ، ܒܡܓܠܐ ܪܫܘܝܐ ܕܐܠܡܢܝܐ، ܒ10 ܝܘܡܐ ܪܫܘܝܐ ܕܐܠܡܢܝܐ ܕܡܝܢܐ، ܘܒܡܓܠܐ ܘܒܟܬܘܝܐ ܐܚܪܢܐ، ܒܘ ܙܘܕܘ ܒܡܓܠܬܘ ܕܐܠܡܢܝܐ ܐܝ ܪܒܬܘ، ܕܟܬܝܘ Frankfurter Allgemeine Zeitung، ܕܟܬ ܠܗ ܗܝܫ ܕܪܓܘ ܩܡܘܝܘ ܒ10 ܝܘܡܐ ܐܠܡܢܘܝܐ، ܘܣܡ ܠܗ ܦܝܠܡܐ ܒܬܪ ܚܒܬ ܪܘܚ ܪܢܐ ܥܠܘ ܥܡܝܕܢ، ܠܘ ܒܣ ܥܠܘ ܥܡܝܕܢ، ܒܣ ܥܠܘ ܥܡܝܕܢ ܒܘ ܙܘܕܘ. ܕܦܪܝܣܝ ܒتلفزيون ܪܫܘܝܐ ܕܐܠܡܢܝܐ، ARD، ZDF، WDR، NDR، ܝܥܢܝ ܦܪܝܣ ܠܗ ܥܠܘ ܥܡܝܕܢ ܡܢ ܐܩܠܝܘ. ܐܘ ܡܕܐ ܕܡܚܘܐ ܠܗ ܡܐ ܬܡܘ، ܡܚܘܐ ܠܗ ܐܝ ܡܪܕܘܬܝܕܢ ܡܐ ܓܠܒܐ ܫܟܠܬ. ܝܥܢܝ ܡܚܘܐ ܠܗ ܡܪܕܘܬܝܕܢ ܕܣܪܝܛܘܬܘ. إنه ܗܢܘ ܥܡܘ ܟܬ ܠܗ ܟܬܒܬܘ، ܟܬ ܠܗ ܟܬܘܒ̈ܐ ܥܬܝܩ̈ܐ. حتى ܟܡܢܘ ܟܬܒ ܕܘܟܬܘ ܟܡܘ ܚܙܐ ܠܝ ܟܬܒܬܘ ܒܝ ܒܝܬ ܐܪܟܐ ܕܚܣܝܘ ܕܘܠܒܢܝ، ܡܘ ܕܘܪܘ ܕ50. ܝܥܢܝ ܡܘ ܕܘܪܘ ܕ50 ܟܬܘܒ̈ܐ ܗܪܟܐ ܗܘܟܐ ܚܝܠܐ، ܠܝܟ ܡܬܩܦܘܬܘ. ܡܘ ܕܘܪܘ ܕ50، ܝܥܢܝ 400 ܘܠ 500 ܒܬܪ ܡܫܝܚܐ. ܝܥܢܝ ܟܬܘܒ̈ܐ ܓܠܒܐ ܥܬܝܩ̈ܐ، ܘܟܬܒ ܠܗ ܥܠܝܗܝ ܡܩܐ ܥܬܝܩ̈ܐ ܝܢܐ ܡܢܗ، ܗܢܘ ܟܬܘܒܐ ܕܚܚ ܟܬܒ ܠܗ ܐܥܠܗ، ܟܬܒ ܠܗ ܕܡܝܢܐ ܗܢܘ ܕܐܙܚ، ܕܟܘ ܡܚܘܐ ܢܩܠܐ ܩܡܝܬܘ ܐܝ ܕܪܒܘ ܘܗܢܘ، ܘتلغراف. ܐܬܝ ܘܐܝ ܕܪܒܘ ܐܣܪܝܘ ܛܘܪ ܥܒܕܝܢ، ܐܙܚ ܟܘ ܐܝ ܡܥܢܐ ܕܬܝܠܬ ܡܢܗ ܟܬܒܝ ܗܢܘ ܡܢ ܚܒܪܘܝܘ، ܗܢܘ ܡܢ ܚܒܪܘܝܘ، ܟܘ ܡܚܫܘܝ ܗܝܫ ܒܘ ܙܒܢܘ ܕܟܬܝܘ ܐܣܛܢܒܘܠ ܗܪܟܐ ܒܘ ܓܒܘ ܐܣܛܢܒܘܠ ܝܘ، ܘܒܘ ܓܒܘ ܚܢܘ ܒܘܓܕܕ ܝܘ، ܐܣܛܢܒܘܠ ܟܘ ܚܙܘܬܘ ܐܝ ܥܝܬܘ ܪܒܬܘ ܕܐܣܘܦܝܐ ܒܗܘܢܐ ܕܘ ܪܫܘܡܘ، ܘܟܘ ܚܘܫܘ ܐܘ تلغراف ܟܙܝܘ ܡܝ ܐܪܫܟܝܬܘ ܩܘܢܣܛܢܛܝܢܘܦܘܠ ܡܝ ܥܝܬܘ، ܘܟܘ ܡܘܛܐ ܠܝ ܓܡܝܐ ܗܘܠ ܒܘܓܕܕ. ܗܘܟܐ ܡܐ ܕܘܢܐ ܡܪܕܘܬܘܢܐ ܕܟܬܠܢ، ܗܝܐ ܐܝ ܢܩܠܐ ܩܡܝܬܘ ܡܚܘܐ ܠܗ ܠܐܘܪܝܦܝ. ܕܬܪܝ ܡܚܘܐ ܠܗ ܐܒܘܬܝܕܢ، ܡܚܘܐ ܠܗ ܐܩܪܝܘܬܝܕܢ. ܟܘܕ ܡܕܝܕ، ܝܥܢܝ ܟܡܚܘܐ ܠܗ إنه ܗܢܘ ܟܬܠܗ ܥܡܘ، ܟܬܠܗ ܨܢܥܐ، ܟܬܠܗ ܐܡܢܘܪܘܬܘ، ܟܘܕܥ ܡܥܡܪ ܡܫܟܠ ܘܐܝ ܕܪܒܐ ܣܘܝܡ. ܒܣ ܟܡܚܘܐ ܐܝ ܦܩܝܪܘܬܘ ܘܥܣܩܘܬ ܕܟܬܠܢ، ܘܗܪܟܐ ܟܡܚܘܐ ܐܢ ܢܘܫ̈ܐ ܗܫ ܟܬܘܠܗ، ܢܘܫ̈ܐ ܡܕܬܐ ܐܬܢܐ ܠܐܘܪܝܦܝ، ܚܙܠܟܘ ܩܚܦܘ ܓܝܠܘ ܡܠܠܐ ܥܠ ܚܨܐ، ܟܘܠܐ ܬܪܝ ܬܠܬܘ ܟܘܠܐ ܕܒܪܓܠ ܘܕܢܕܟܐ ܕܒܘܙܪܥܐ ܘܐܟܪܐ ܐܚܢܐ ܡܢ ܟܡܝܢܢܐ، ܡܘܢܐ ܡܫܕܪܝ ܠܐܠܡܢܝܐ ܐܥܡܐ. ܚܙܝܠܗ ܠܐ ܩܪܝܘܬܐ ܕܝܕܢ ܡܚܘܠܗ ܐܡ ܓܠܝܘܢܐ ܕܝܕܐ، ܐܢ ܢܘܫ̈ܐ ܕܝܕܢ ܚܙܝܠܗ ܣܪ̈ܛܘܬܐ ܕܒܪܢܘܫܐ ܕܗܠ ܐܘܥܕܘ ܟܘܕܥܝܢܢܐ ܗܢܘ، ܘܢܥܝܡܐ ܘܟܪܝܘ ܩܫܘ ܒܕܪܘܣ ܝܘܢܐ ܩܠܝܐ ܡܠܦܢܘ ܦܛܪܘܣ، ܡܠܦܢܘ ܒܕܪܘܣ، ܡܕܝܕ ܗܝܐ ܡܟܪܟܘܐ ܝܠܗ، ܝܥܢܝ ܗܝܐ ܝܚܝܕܘܝܐ ܗܘܐ ܒܠܟܐ، ܐܘ غلبة ܢܘܩܘܣܐ غير ܡܢ ܕܟܘܕܥ ܗܘܐ ܐܫܡܘ ܕإنجليزي، ܝܘܠܦ ܗܘܐ ܙܥܡܐ ܐܫܡܘ ܕܥܒܕܥ ܗܘܐ، ܘܥܡ ܓܒܗ ܗܢܘ، ܩܫܘ ܚܘܪܝ ܝܘܚܢܢ ܕܡܚܣܐ ܠܘܡܐ ܙܘܢܘ، ܒܡܝܕܢ، ܐܘܥܕܘ ܕܙܘܟܘ ܠܡܝܕܢ ܚܝܪܘܬܘ ܐܝ ܕܪܒܘܝܐ ܐܝ ܥܕܬܬ̈ܐ ܘܐܝ ܕܪܬܬ̈ܐ ܕܟܘܚܘܙܘܬ ܠܗ، ܠܟܡܐ ܬܝܩܢܘܬܘ ܕܟܬܘܐ ܗܘܟܐ. ܥܠ ܗܘܟܐ، ܐܝܢܐ ܩܕ ܐܢ ܢܘܫ̈ܐ ܟܩܘܪܢ ܐܘ ܟܬܒܐ ܕܗܠ ܓܗܐ ܐܢ ܟܘܣ ܟܘܚܫܒܝ ܟܩܘܪܠܗ ܡܐ ܗܢܘ ܓܝܠܐ ܕܥܬܝܩܐ ܝܘ. ܒܣ ܐܚܢܐ ܐܘ ܣܒܘܬܐ ܕܝܕܢ ܗܬܐ ܗܘܐ. ܘܐܢ ܟܘܣ ܟܣܝܡܘ documentaire ܘܟܣܝܡܘ ܡܘܨܦܘ. ܟܘܚܙܝܘ، ܐܘ ܡܕܐ ܕܟܘܚܙܝܘ ܟܬܘܠܗ. طبيعي ܟܡܚܬܘ ܐܝ ܚܝܪܬܐ ܕܝܕܐ ܐܥܡܐ. ܒܣ ܒܘ ܙܘܕܘ ܟܡܚܬܘ documentation. لأن ܗܝܐ ܡܚܣ ܠܗ إنه ܗܢܘ ܥܡܘ ܫܪܫܘܢܘܝܘ ܥܬܝܩܘ، ܩܡܘ ܡܫܪܐ ܠܗ ܕܡܦܪܦܣ ܫܡܘ. ܩܡܘ ܦܪܦܘܣܘܝܘ. ܩܡܘ ܦܪܦܘܣܘܝܘ. ܐܢܐ ܩܐ ܟܝܬܘ ܗܢ ܡܦܪܦܣ ܟܘ ܥܪܩܝ ܘܟܝܬܘ ܗܢ ܩܒܠ ܕܘ ܦܪܦܘܣܘ ܟܘ ܩܝܡܝ ܠܫܢ ܕܡܩܘܝ ܪܘܚܝܐ ܙܬܪ. ܘܗܢܘ ܐܘ ܢܘܫܐ ܕܝܕܐ، ܕܟܒܥܘ ܡܚܘܠܢ ܝܘ. ܐܣ ܣܪ̈ܛܘܬܐ ܐܢ ܢܘܫ̈ܐ ܟܡܚܘܠܗ ܟܘܕ ܡܪܠܝ ܐ ܟܬܘܬ̈ܐ، ܐܘ ܠܚܡܐ ܕܡܕܝܕ ܟܡܚܘܠܗ، ܐܝܘ ܠܘܦܐ ܕܟܬܠܢ ܒܝܕܪܘ ܓܘܪܫܠܗ ܣܪ̈ܛܘܬܐ ܐܝ ܕܪܒܘ ܟܡܨܠܢ ܡܢ ܟܘܣܝܡܝ ܐܕܝܪܘܝܘܬܘ، ܡܕܪܫܝܘܬܘ ܡܫܟܠܢܐ. ܟܘܚܙܘܬܘ ܐ ܕܪܒܘܢܐ ܡܩܡ ܠܬܘܐ ܟܘܕ ܐܘܥܕܘ ܕܙܘܟܘ ܩܘܠܥܘܬܘ ܡܘ 50 ܡܩܪܝܬܘ ܕܪܒܘ ܕܟܪܒܘܪܢ ܕܙܘܟܘ ܠܝܕܪܘ ܕܡܪܝ ܝܥܩܘܒ ܨܠܚ، ܐܝܢܐ ܩܠܝܘ ܦܩܪܬܘ ܡܬܩܢܬܘ ܐܝ ܩܪܝܬܘ ܟܠܗ ܐܬܝܘ ܠܦܝܠܗ ܗܠ ܕܘ ܡܘ ܦܩܝܪܐ ܕܝܬܐ ܕܝܕܐ، ܡܘ ܗܢܘ ܕܫܦܥܘ. ܐܠܘ ܚܙܝܠܗ ܟܘܣܝܡܘ ܟܡܘܨܦܘ ܐܝ ܕܪܒܘ ܐܢ ܢܘܫ̈ܐ ܡܦܨܘܚܝ ܒܥܐܕܐ، ܒܥܐܕܘ ܪܒܐ ܕܡܝܢܐ ܗܪܟܐ ܡܕܝܕ ܒܬ 68 ܐܘ ܒܬ 67، ܐܢ ܢܘܫ̈ܐ ܡܕܝܘܝܐ ܟܦܐ ܚܝܪܝ ܚܘܙܢ، ܚܘܙܢ ܪܘܚܝܐ ܟܢܘܦܩܝ ܗܪܟܐ ܡܝ ܥܕܬܘ ܟܡܦܨܘܚܝ ܒܝܘܡܐ ܕܘ ܥܐܕܘ. ܡܚܘܠܗ ܐ ܪܝܫܘܢܐ ܐܢ ܐܒܗܘܬܐ ܕܝ ܥܕܬܘ ܕܟܬܘܝܢܐ ܐܘ ܙܒܢܘ ܚܣܝܘ ܝܥܩܘܒ ܥܝܘܪܕܢܘܝܘ ܒܓܒܘ ܘܚܣܝܘ ܐܦܪܝܡ ܒܝܠܓܝܫ ܒܓܒܘ ܐܚܪܢܘ ܘܥܡܝ ܥܝܣܐ ܓܪܣ ܪܫܝܢܐ ܩܠܝܘ ܥܠܝܡܘ. ܘܕܬܪܐ ܡܚܘܠܗ ܒܢܝܘܢܐ ܒܘܫܟܠ ܕܘ ܒܢܝܘܢܢܘ ܕܝ ܥܒܪܐ ܕܡܕܝܕ ܟܡܝܠܗ ܟܡܢܝ ܥܒܪܐ، ܟܡܢܘ ܡܪܠܘܟ ܐܝ ܣܪܝܐ ܝܘ ܗܬܘܢ ܠܟܘ ܕܥܢܝ ܣܪܝܐ ܐܘ ܠܘ، ܒܣ ܐܘ مهم ܟܡܚܘ ܡܫܓܘܠܐ ܥܠ ܐܢ ܢܩܒ̈ܐ ܕܟܝܬܘ ܐܝܒܗ ܗܫ ܕܘ ܡܚܘܝܘ ܕܘ ܣܝܦܘ. ܢܘ ܒܘ ܚܢܓܝ ܡܚܠܐ ܗܫ ܦܐܫܝ ܐܢ ܢܩܒ̈ܐ ܒܕܘܟܬܝܗܝ، ܘܐܘܥܕܘ ܓܒܝ ܣܪ̈ܛܬܐ ܕܝ ܥܒܪܐ، ܓܒܝ ܥܒܪܐ ܟܝܬܘ ܐܝ ܪܘܡܘ، ܐܝ ܪܘܡܘ ܕܡܕܝܕ ܟܘܕ ܟܘܕܥܝܬܘ ܐܘ غلبة ܢܘܫ̈ܐ ܟܡܢܘ ܐܘܢܘ ܙܒܘܢܘ ܚܙܢܩܬܝܢܘ ܬܡܘ، ܐܪܕܘܝܬܘ ܡܚܬܘܢܐ ܐܝܒܗ ܠܘ ܦܐܫ ܪܘܡܘ. ܗܢܘ ܐܘ ܡܕܐ ܕܐܢ ܟܘܣ ܚܙܝܠܗ ܓܒܢ، ܘܢܩܝܠܗ ܠܐܘܪܝܦܝ ܒܡܡܠܐ ܕܝܕܐ، ܒܦܝܠܡܐ ܕܝܕܐ، ܒܣܪ̈ܛܘܬܐ ܕܝܕܐ. ܘܥܠ ܐܘ ܥܡܐ ܕܝܕܢ ܣܡܠܗ، ܠܘ ܒܣ ܗܘܠܗ ܬܘܪܓܘܡܐ ܟܠ ܫܬܘ ܠܟܘ ܕܥܢܘ ܟܡܘ ܬܘܪܓܘܡܐ ܥܠ ܐܘ ܥܡܐ ܕܝܕܢ، ܟܡܢܘ ܒܐܘܪܝܦܝ ܒܐܠܡܢܝܐ ܒܘ ܢܘܩܙܘ ܐܝܕܐ ܐܡܝܢܐ، ܗܝܐ ܚܕܘ ܡܩܡܘܝܘ ܕܒܬܪ ܡܘ ܣܝܦܘ، ܕܦܬܚ ܠܗ ܐܘ ܛܘܪܘ ܛܘܪ ܥܒܕܝܢ ܢܩܠܐ ܚܪܝܬܘ ܠܘ ܡܥܪܒܘ ܕܟܝܬܘ ܗܫ ܬܡܘ ܚܝܐ، ܕܐܕܥܝ ܡܢ ܟܝܬܘ ܬܡܘ. ܘܐܝܢܐ ܩܕ ܩܘܪܘܬܘ ܟܠ ܢܩܐ ܟܡܚܘܘ ܒܥܝܩܘܬܐ ܕܟܘ ܥܝܫܝ ܐܢ ܢܘܫ̈ܐ. ܘܟܡܚܟܘ ܐܢ ܢܘܫ̈ܐ ܐܘ ܡܕܐ ܕܟܡܚܟܝ ܠܗ طبيعي. ܘܗܢܘ ܐܘ ܡܕܐ ܕܟܘ ܡܠܝܡܘܠܗ ܒܦܝܠܡܐ ܕܝܕܐ، ܐܝܢܐ ܩܕ ܚܝܪܘܬܘ ܥܠ ܦܝܠܡܐ ܕܝܕܐ ܟܠܗ، ܟܬܠܗ غلبة ܦܝܠܡܐ ܕܢܦܝܩܝ ܒܬܠܒܙܝܘܢ ܕܐܠܡܢܝܐ، ܟܝܬܘ ܗܢ ܒܝܘܡܢ̈ܐ ܥܠ ܝܘܬܝܘܒ ܟܦܩܘ ܚܙܘܬܢܐ ܘܠܘ ܐܝ qualität ܕܬܐ ܠܬܝܘ غلبة ܛܒܬܘ. ܟܡܢܘ ܟܝܒܢ ܕܡܝܢܐ، ܗܠ ܓܗܐ ܐܢ ܟܘܣ ܡܫܪܐ ܠܗ ܒܚܘܫܬܝ ܕܡܦܬܟܪܘ ܒܘ ܥܡܐ ܕܝܕܢ. ܓܘܢܘ ܐܝܬ ܡܫܝܠܘ ܗܢܝ ܐܘܬܘܪ̈ܝܐ، ܡܢ ܐܘܬܘܪ̈ܝܐ، ܒܘܒܝܠ ܟܡܫܓܘܠܝ، ܡܢ ܝܘ ܒܘܒܝܠ، ܐܘܪܘܡܘܝܐ، ܡܢ ܝܘ ܐܘܪܘܡܘܝܐ، ܝܥܢܝ ܗܝܐ ܒܕܝܠܗ ܕܡܫܝܠܘ، ܘܐܝܢܐ ܩܕ ܐܙܝܘ ܠܘ ܛܘܪܘ، ܠܛܘܪ ܥܒܕܝܢ، بالأخص ܛܘܪ ܥܒܕܝܢ، ܐܘ ܥܡܘ ܡܚܘܐ ܠܗ ܕܫܟܠܬ ܐܚܪܢܐ، ܠܬܝܘ ܒܣ ܚܪܢ ܝܘ، ܟܝܬܘ ܫܟܠܬ، ܟܝܬܘ ܢܘܫ̈ܐ ܕܟܙܝܢ ܚܕܘܪܐ، ܐܘ ܡܕܐ ܕܟܡܠܦܝ ܠܗ، ܡܚܘܐ ܠܗ ܐ ܟܬܘܬ̈ܐ، ܥܙܡܝ ܠܗ ܠܒܘܬܬ̈ܐ، ܘܟܬܘ ܠܗ ܐܘ ܡܕܐ ܕܚܙܐ ܠܗ ܒܠܒܘ ܒܣܝܡܘ ܘܒܠܒܘ ܕܚܘܒܘ ܐܠܗ، ܐܝ ܣܪܛܘ ܕܗܬܘ ܗܝܒܠܟܘ ܒܪܝ ܒܙܒܢܘ، ܠܬܝܘ ܐܝ ܣܪܛܘ ܕܐܢ ܟܘܣ ܕܟܘܕܥܝܢܐ ܠܗ، ܘܠܘ ܟܘܕ ܐܘܬܝܢܐ ܐܘܥܕܘ ܐܫܡܥ ܠܘ ܟܬܘ ܟܝܒܢ ܡܫܓܘܠܝܢܐ ܥܡ ܟܡܘ ܡܕܘܢܐ ܕܟܬܢܐ ܒܕܘܟܬܘ ܐܘ Kritik. ܐܠܘ ܐܝܢܐ ܩܕ ܚܝܪܝܢܐ ܕܡܝܢܐ، ܥܠܘ ܥܡܠܘ ܟܠܗ ܕܫܓܝܠܘܠܗ، ܕܣܡܠܗ ܥܠ ܣܘܪܝܘܝܐ، ܟܘܕ ܡܪܠܝ ܗܝܐ ܟܣܝܡܘ documentation. ܝܥܢܝ ܒܬܪ ܡܐ ܓܪܬܪܘܕܐ ܒܠ ܘܟܡܐ ܚܪ̈ܢܐ ܐܙܢ ܒܘ ܩܡܝܬܐ ܒܬܪ ܡܐ ܪܫܐ ܒܘ ܕܘܪܐ ܕ10، ܒبداية ܒܘ ܫܘܪܝܐ ܕܘܪܐ ܕ10. ܒܬܪ ܢܫ̈ܐ ܢܘܟܪ̈ܝܐ ܟܘܬ ܐܬܐ ܕܐܙܝ ܘܟܪܚ ܡܢ ܩܪܝܬܐ ܠܩܪܝܬܐ ܒܢ ܫܢ̈ܐ ܠܝܬܘ. ܝܥܢܝ ܐܝ ܨܘܪܬܐ ܕܗܝܐ ܢܩܝܠܐ ܥܠܘ ܥܡܝܕܢ ܠܘ ܪܝܦܝ، ܗܘܝܐ ܓܘܢܝܬܐ ܠܐ ܝܕܥܬܢܐ ܥܘܕ ܐܚܢܢ ܟܡܝܢܐ، ܒܣ ܗܝܐ ܐܒܘܐ ܒܓܠܒܐ ܕܘܟܬ̈ܐ ܐܘܟܐ ܬܘܪܓܡܐ، ܠܐ ܒܣ ܒܟܘܢܦܪܢܣܐ ܕܣܝܡܘܐ ܘܥܠܐ ܥܡܐ ܕܝܫܐ، ܠܐ ܥܠܐ ܣܘܪܝܝܬܢܐ، ܥܠܐ ܥܡܐ ܕܝܫܐ ܙܐ. ܝܥܢܝ ܗܢܘ ܐܝܠܢ ܡܕܐ ܓܠܒܐ ܐܘܠܨܘܝܐ. ܝܐ، ܓܡܚܘܬ ܐܫ ܨܘܪ̈ܬܬܐ، ܡܛܪܝܠ ܡܕܐ ܡܠܦܢܫܒܘ ܝܣܬܝ؟ ܓܡܚܘܝܢܐ ܒܣ ܒܬܪ ܫܡܐ ܐܚܪܢܐ، ܡܕ ܥܘܕ ܗܢܘ ܕܡܝܢܐ ܥܠܘܡܐ ܕܣܡܠܐ، ܐܝܕܐ ܕܗܘܝ ܠܘܟ ܫܘܠܐ، ܟܝܒܢ ܐܢܐ ܩܐ ܥܡܩܝܢܐ ܒܡܕܘܢܐ ܐܚܪܢܐ. ܝܐ، ܗܝܐ ܟܕܡܠܘܟ ܐܝ ܬܚܪܙܬܐ ܕܐܚܢܢ ܕܣܡܠܢ، ܥܠܘ ܟܬܒܝܕܐ ܣܡܠܢ، ܬܡܘ ܡܕܐ ܕܡܫܓܠܐ. ܘܡܬܡܘ ܟܕܡܬ ܘܐܢܘܩܙܐ ܕܟܬܘܝܢܐ ܟܪܝܬܝܟ ܐܠܐ ܡܘ ܟܬܘܝܐ. ܒܣ ܥܘܕ ܟܡܚܟܬ ܠܢ ܥܠ ܡܕܐ ܓܠܒܐ ܪܘܚܬܪ. طبعاً، ܥܘܕ ܕܐܬܝܢܐ ܠܘ ܟܬܘܒܐ ܙܐ. ܫܪܘܪܘ. ܐܒܥܢܐ ܒܣ ܟܪܝܘ ܐܝܬ ܕܐܡܪܢ ܩܐ ܚܪܬܐ ܐܘ ܕܘܪܐ ܕܐ ܥܠܘܟܐ ܐܡܪ ܠܝ ܐܘ ܕܘܪܐ ܕܟܬܠܐ ܒܘ ܬܘܕܝܥܐ ܕܣܘܪܝܝܐ ܒܐܠܡܢܝܐ. ܝܥܢܝ ܦܢܘ ܓܠܒܐ ܢܫ̈ܐ ܕܒܕܠܐ ܕܪܫܝ ܥܠܘ ܥܡܝܕܢ ܘܣܝܡܝ ܒܘܚܘܢܐ ܥܠܘ ܥܡܝܕܢ، ܗܘܝܘ ܗܝܐ ܐܠܐ ܓܫܪܐ ܠܘ ܥܡܝܕܢ. ܐܘܢܘ ܡܫܘܚܪܐ ܐܕܥܢܘ ܠܗ، ܝܥܢܝ ܐܘܢܘ ܠܐ ܟܘܕܥܢܘ ܗܠܓܐ ܐܢܫܘܬܣ، ܐܘܢܘ ܝܢܐ ܩܕ ܡܫܪܐ ܠܝ 89 ܒܘ ܩܪܝܐ ܒܗܝܕܠܒܪܓ، ܠܐ ܕܥܘܝܢܘ ܗܝܐ ܡܢܝܘ. ܘܐܘ ܟܬܒܝܕܐ ܠܐ ܬܘܐ ܠܝ. ܝܥܢܝ ܥܡܘ ܙܒܢܘ، ܒܠܘܡܕܐ، ܢܩܠܐ ܣܡܠܐ ܒܠܘܡܕܐ ܒܪܠܝܢ، ܒܕܘܟܬܐ ܓܠܒܐ ܪܒܬܐ، ܥܠܐ ܩܠܝܠܘܬܐ ܒܢܬܪܘܬܐ ܕܡܫܠܡܘܢܐ ܕܛܝ، ܬܡܘ ܝܢܐ ܩܠܐ ܩܡܝܬܐ ܐܘܢܘ ܚܙܝܘ ܠܝ. ܝܥܢܝ ܐܘ ܡܕܐ ܕܣܡܠܐ ܠܘ ܥܡܝܕܢ، ܫܒܩܘܢܐ ܐܘ ܕܘܪܐ ܕܟܬܠܐ ܒܣܝܘܡܐ ܕܥܠܘ ܥܡܝܕܢ، ܟܘܡܢܘ ܓܒ ܝܕܥܬܘܢܐ ܕܟܬܠܢ ܒܐܠܡܢܝܐ ܠܘ ܐܣܘܪܝܝܐ، ܐܢ ܢܘܟܪ̈ܝܐ ܟܠܗ، ܟܬܠܐ ܕܘܟܬܐ ܓܠܒܐ ܐܘܠܨܝܬܐ، ܘܠܘ ܟܠ ܚܕ ܟܬܠܐ ܐܘܪܢܝܐ ܕܪܘܚܗ. ܝܥܢܝ ܢܫ̈ܐ ܠܝܬܘ ܕܢܩܠ ܐܘܪܢܝܐ ܕܗܠܓܐ ܐܢܫܘܬܣ، ܗܝܐ ܟܘܒܘ ܨܘܪܬܐ ܥܠ ܓܒܘ، ܘܗܝܐ ܟܙܝܘ ܡܝ ܒܬܪܝܘܬܐ ܕܟܬܠܐ ܒܘ ܝܘܠܦܢܝܕܐ، ܟܘ ܚܝܪܘ ܟܡ ܫܪܚܘ ܡܕܐ. ܘܒܬܪ ܗܝܐ ܙܬܪ ܡܕ ܗܝܐ ܝܕܥܬܘܢܝܬܐ، ܗܝܐ ܕܘܟܘܡܢܬܪܐ ܟܣܝܡܘ. ܝܥܢܝ ܟܣܝܡܘ ܕܘܟܘܡܢܬܨܝܘܢ ܙܘܪܢܠܝܣܬܝܘ، ܓܠܝܘܢܪܬܘ، ܐܝܟ ܓܠܝܘܢܪܬܘ ܫܓܝܠܘ. ܘܐܟ ܟܬܒܝܬܐ ܓܠܒܐ ܟܘܪܐ ܟܦܝܫܝ ܐܫܡܘ ܠܪܘܠ، ܠܐ ܟܥܡܩܝ ܒܘ ܡܕܐ ܟܕܡܝܢܐ ܕܐܚܢܢ ܕܣܝܡܝ ܘܝܢܐ ܠܗ. ܘܐܚܢܢ ܙܐ ܠܐ ܝܒܢ ܟܬܒܝܢܐ ܡܕܐ ܕܝܐ ܟܬܘܒܐ ܝܠܗ. ܟܠ ܒܪܢܫܐ ܟܬܠܗ ܒܘ ܡܕܢܘ ܐܝܘܪܝܬܐ ܕܗ. ܝܥܢܝ ܐܡܪ ܠܝ، ܒܡܥܡܪܝܘܬܐ ܕܟܬܘܠܐ ܒܣܦܪ ܝܘܡܐ ܘܒܡܓܠܐ ܝܘܠܦܢܝܣܬܐ، ܒܣ ܒܣܦܪ ܝܘܡܐ ܕܐܠܡܢܝܐ ܐܪܒܐ، ܒܦܠܝܡܐ ܕܡܘܦܩܠܐ ܘܢܦܝܩܝ ܒܐܠܡܢܝܐ، ܘܚܬ ܒܚܪܝܬܐ ܚܬܐ ܣܡܠܐ ܚܘܕܪܐ ܠܘ ܥܘܕܪܢܐ ܕܣܘܪܝܝܐ، ܐܫܡܗ ܡܚܬܠܐ ܡܪ ܓܒܪܝܠ، ܐܘ ܡܪ ܓܒܪܝܠ ܦܪܝܢ. ܚܘܕܪܐ ܕܡܠܝܡܐ ܥܘܕܪܢܐ ܠܘ ܥܡܐ ܣܘܪܝܝܐ ܕܛܘܪ ܥܒܕܝܢ. ܒܘ ܙܒܢܘ، ܒܥܝܩܘܬܐ ܓܠܒܐ ܪܒܬܐ ܗܘܐ، ܒܠܐܚܨ ܒܒܕܐܝܐ ܕܬܫܥܝ̈ܐ، ܒܒܕܐܝܐ ܕܬܫܥܝ̈ܐ، ܒܢܐ ܠܗ ܣܡܠܐ ܚܘܕܪܢܐ، ܗܝܐ ܘܥܡ ܟܡܐ ܚܒܪ̈ܢܐ، ܒܠܟܐ ܟܕܥܘܬܘ، ܡܝܩܪܐ ܦܗܡܝ ܐܝܩܘܪܬ، ܟܬܘܐ ܐܫܢܐ ܝܪܝܟܐ، ܐܝܕܐ ܝܡܝܢܐ ܕܝܕܐ ܘܡܥܘܢܘ ܝܠܗ ܓܠܒܐ ܘܗܝܐ ܙܐ ܟܘܡܢܘ ܡܥܘܢ ܠܗ ܘܡܥܘܢܘ ܝܠܗ، ܫܓܝܠܝ ܥܠ ܠܘ ܥܘܕܪܢܐ ܕܘ ܥܡܝܕܢ ܣܘܪܝܝܐ ܕܛܘܪ ܥܒܕܝܢ، ܘܠܐ ܒܣ ܛܘܪ ܥܒܕܝܢ، ܒܣ ܛܘܪ ܥܒܕܝܢ ܓܘܢܐ ܐܝܬ ܓܠܒܐ. ܗܢܐ ܡܕܐ ܐܒܥܢܐ ܕܐܡܪܢܐ ܠܗ ܥܠܘ ܕܘܪܐ ܕܟܬܘܐ ܠܗ ܗܠܓܐ ܐܢܫܘܬܣ، ܡܝ ܩܡ ܕܐܬܘܢܐ ܠܘ ܟܬܘܒܐ. ܝܐ، ܡܠܦܢܫܒܘ ܟܒܥܬ ܐܝܕܐ ܕܠܐ ܡܚܘܬ ܐܘ ܥܕܘ ܡܕܘܢܐ، ܗܢܝ ܘܐܝ ܨܘܪܬܐ ܕܥܒܪܬ ܒܝ ܨܘܪܬܐ ܗܬ ܟܕ ܟܬܒܬ، ܝܥܢܝ ܕܩܘܕܪܝܢܐ ܡܝܕܝܢܐ ܠܘܟ ܚܕܝ ܥܕܐ. ܐܘܟܝ، ܐܝܢܐ ܩܝܘܡ ܕܘܡܝܢܐ ܗܪܟܐ ܐܝ ܐܝܢܬܪܣܝܕܐ ܡܠܦܢܫܒܘ ܡܝܟܘ ܟܬܝܘܐ ܠܘ ܥܡܝܕܢ، ܝܥܢܝ ܒܚܣ ܠܘܟ ܡܐ ܓܪܬܪܘܕ ܒܠ ܘܟܬܘܐ ܗܫܣܬܐ ܢܝܫܐ ܒܘ ܘܩܬ ܕܘ ܣܝܦܘ، ܡܝ ܩܡ ܡܘ ܣܝܦܘ، ܟܘܡܢܘ ܐܢܓܠܝܙܝ ܗܘܐ، ܟܘܕܥܬ ܐܢܘ ܟܝܬܘ ܚܕ ܐܢܓܠܝܙܝܣܬܐ، ܡܢܝܘ ܐܫܡܗ، ܗܢܘ ܕܡܝܘܐ ܠܗ. ܝܘܙܒܫܝ ܡܘܟܡܝܢܐ ܠܗ، ܐܘ Major. Prince of Arabian ܡܕܐ ܗܘܟܐ ܡܝܘܐ ܠܗ. ܠܐ، ܗܘ Lawrence von Arabia. ܠܐ، Lawrence von، ܠܐ ܐܬܝ ܓܒܢ ܗܘ. ܝܥܢܝ، ܒܣ ܝܥܢܝ ܚܬܢܝ ܢܫ̈ܐ ܕܒܬܪ ܕܘ adventure ܘܝܢܐ، ܕܝ ܡܓܪܐ ܗܘܐ، ܝܐ ܚܙܐ ܗܘܐ ܠܗ ܡܕܐ، ܬܦܝܩܘ ܥܠ ܡܕܐ ܕܢܫ̈ܐ ܠܐ ܬܘܐ ܠܗ ܗܫܡܝܢܐ، ܡܝܟܘ ܐܬܝܘ ܐܝܢܬܪܣܬܐ ܕܝܕܐ ܠܘ ܥܡܝܕܢ ܩܝܘܡ ܡܠܦܢܫܒܘ؟ ܟܡܢܘ ܐܝܢܐ ܩܕ ܫܡܝܥܘ ܐܢܘ ܟܝܬܘ ܢܫ̈ܐ ܕܟܘ ܚܫܒܝ ܕܟܬܐ ܐܣܝܪܘܬܐ ܒܥܡܐ ܥܬܝܩܐ، ܟܕ ܐܢܘ ܐܬܘܪ̈ܝܐ، ܐܒܒܠܘܝܐ، ܘܐܢܘ ܪ̈ܘܡܝܐ ܕܟܘ ܟܬܘܐ، ܐܢܘ ܩܝ ܟܝܬ ܡܕܐ ܗܘܟܐ، ܐܝ ܕܪܒܐ ܟܝܬ ܡܕܐ ܗܘܟܐ، ܡܕܐ ܠܝܬܘ. ܝܥܢܝ ܗܝܐ ܐܝܠܗ ܐܝܟ ܢܫܐ ܕܟܬܝܘ ܕܘ ܡܟܬܒ ܙܒܢܘ، ܕܩܪܐ ܠܗ ܒܐܠܡܢܝܐ، ܕܘ تاريخ، ܠܐ ܡܬܝܩܠܐ ܕܟܝܬܘ ܗܫ ܢܫ̈ܐ ܟܬܢܐ. ܘܐܝܕܐ ܟܝܬܘ ܡܫ ܟܠ ܥܓܒܐ ܟܘ ܥܝܫܝ ܝܥܢܝ. ܘܐܝܕܐ ܡܫܝܚܝ̈ܐ ܝܢܐ، ܐܝ ܕܪܒܐ ܟܦܐ ܥܝܫܝ ܒܢ ܐܬܪܐ ܘܬܢܝ ܒܡܫܝܚܝܘܬܘ، ܒܥܝܩܘܬܘ. ܟܘܕܥܝ ܗܘܐ ܐܢܘ ܬܘܪܟܝܐ ܡܢ ܗܘܝ، طبعا ܟܘܕܥܝ ܘܣܝܦܘ ܕܐܬܝ ܥܠܘ ܥܡܝܕܢ، ولو ܠܡܝ ܗܘܐ ܒܘܫ ܟܠܢܘ ܩܦܬܝܚܘ ܒܙܒܢܢܟ. ܒܣ ܟܘܡܢܘ ܗܢܘ ܐܘ ܣܒܒ ܕܡܚܘܐ ܠܗ علاقة ܐܠܗ. ܒܣ ܐܘ ܥܘܡܩܘ ܕܥܡܝܩܘ ܐܝܒܗ ܟܘܡܢܘ ܒܠܟܐ ܒܬܗܪܢ ܓܢܘܒ ܕܝܠܗ. ܐܝܢܐ ܩܕ ܡܠܐ ܟܝܬܘ ܐܬܘܪ̈ܝܐ ܗܘܐ ܙܝܠ ܬܗܪܢ ܘܚܙܐ ܠܗ ܡܪܝ ܕܢܚܐ ܬܡܘ، ܘܥܒܝܪܘ ܒܝܢ ܐܘ ܥܡܘ ܕܬܗܪܢ ܕܢܘ ܐܬܘܪ̈ܝܐ ܕܝ ܥܝܬܘ ܕܟܠ ܕܘܝܐ ܬܡܘ، ܚܙܐ ܠܗ ܡܢ ܟܘܡܚܟܠܗ، ܡܢ ܬܫܥܝܘܬܘ ܟܘܡܚܟܠܗ، لأنه ܒܬܪ ܐܙܝܘ ܠܗܟܪܝ ܘܓܪܝܫ ܠܗ ܣܪ̈ܛܘܬܐ ܠܝ ܕܝܪܘ، ܠܝ ܦܛܪܝܪܟܘܬܘ ܕܡܪܝ ܫܠܝܛܘ، ܠܝ ܥܝܬܘ ܕܘ ܦܛܪܝܪܟܘ ܕܡܪܝ ܫܠܝܛܘ، ܠܝ ܥܝܬܘ ܕܘ ܦܛܪܝܪܟܘ ܡܪܝ ܫܡܥܘܢ، ܐܙܝܘ ܡܢ ܢܘܫܐ ܡܝܢܢ ܡܝܩܡ ܒܠܟܐ ܠܐ ܙܝܘ ܠܢ ܐܬܪܘܬܢܟ. ܐܝ، ܦܐ ܗܢܘ ܬܪܝ ܠܗ ܐܝ ܬܪܝܣܐ ܥܘܡܩܘ، ܐܢܐ ܩܝܢܐ ܩܕ ܚܙܐ ܠܗ ܚܡܐ ܛܘܪ ܥܒܕܝܢ ܙܐ، إنه ܐܡܪ ܐܚܢܐ ܐܬܘܪ̈ܝܐ ܝܢܐ، ܡܪ ܠܗ معناتها ܟܝܬܘ interessant ܡܬܡܘ ܗܠܪܟܐ ܡܚܠܐ، ܝܥܢܝ ܐܝ ܕܪܒܐ ܩܕܪܝ ܦܝܫܝ. ܒܣ ܗܪܟܐ ܟܝܬܘ paradox ܡܠܦܘܢܘ ܫܒܘ، ܐܝܢܐ ܩܕ ܥܕܘ ܒ61 ܟܘܐ ܠܗ ܐܢܐ ܣܘܪ̈ܝܐ ܩܡܘܝܐ ܚܕܘ ܟܡܘܠܐ ܟܡܘ ܟܝܬ ܐܬܘܪ̈ܝܐ ܗܘܟܐ. ܒ63 ܚܐ ܡܘ ܛܘܪܘ ܡܝ ܛܘܪ ܥܒܕܝܢ ܟܘ ܟܘܬܒ ܠܗ ܒAufsatz ܕܡܠܘܟ مقالة ܟܘ ܟܘܬܒ ܟܘܡܪ ܐܚܢܐ ܥܡܘ ܐܬܘܪܝܐ ܘܦܠܢ ܟܘ ܥܝܫܝܢܐ ܒܐܘܬܘܪ، ܒܡܕܝܕ. ܘܟܬܠܗ ܐܝ ܣܘܪ̈ܝܐ ܥܡܐ ܐܬܘܪܝܐ ܥܡ ܡܪܝ ܕܢܚܐ ܒܛܗܪܢ. ܒܣ ܐܝܢܐ ܩܕ ܟܘ ܚܝܪܝܢܐ Helga Anschütz ܒܡܢ ܟܘ ܡܬܟܘܪܘ ܒܐܠܡܢܝܐ، ܐܝܐ ܡܘ ܕܘܪܢܝܘ ܐܘܪܘܡܘܝܘ ܝܘ. ܐܝ ܕܪܒܐ ܟܘܬܐ ܐܝܢܐ ܩܝܘ. ܡܢܘ ܗܢܘ paradox. ܗܬܘ ܗܘ ܟܠܗ ܣܪ̈ܛܬܐ ܒܚܝܐ Helga Anschütz، ܠܬܝܘ ܠܘ ܐܝܡܐ ܕܐܘܪܘܡܘܝܘ ܠܘ ܕܐܬܘܪܝܘ ܠܘ ܕܬܡܕܐ. ܝܥܢܝ ܒܐܝ ܕܪܒܐ ܟܡܚܬܝܢܐ ܥܠ ܢܘܫܐ ܐܚܪܢܐ ܗܘܟܐ، ܡܕܐ ܒܩܕܘܠܝܐ ܕܟܬܢܐ ܗܘܟܐ ܘܠܐ ܗܘܟܐ، Helga Anschütz، ܗܘܠ ܕܡܝܬܘ ܟܡܘ die syrischen Christen. ܒܣ ܒܘ ܟܬܘܝܕܐ ܡܠܦܘܢܘ ܫܒܘ ܟܘ ܚܟܡܘ ܐܝ حركة ܐܬܘܪܝܬܘ ܒܚܕܘܢܩܐ ܟܡܘ ܗܢܝ، ܝܥܢܝ ܣܟܬܢܐ. ܗܬܘ ܟܡܢܘ ܗܢܘ ܦܘܕܘ ܦܗܝܡܘܬ ܠܗ، ܠܐ ܟܡܘ ܣܟܬܢܐ، ܟܡܘ ܐܢܘ ܐܬܘܪ̈ܝܐ، ܝܥܢܝ مقابل ܕܝ ܥܝܬܘܢܐ. ܘܒܙܒܢܢܐ ܟܘܕܥܘܬܝ ܩܠܬ ܒܝܢ ܠܝ ܥܝܬܘ، ܩܪܘܝܕܢ، ܕܡܝܢܐ intellectual ܗܘܢܘ ܐܬܘܪ̈ܝܐ ܒܕܠܐ ܕܡܝ ܐܝ ܥܝܬܘ ܠܬܝܘ ܡܕܐ ܒܘܫ ܟܠܢܘ، ܐܣܝܡܘܠܘܝܐ ܒܘ ܙܘܕܘ ܗܘܟܐ ܘܝܢܐ. ܟܘܡܢܘ ܐܝ ܣܪܛܝܘ ܟܘܡܚܟܘܠܐ ܠܬܝܘ ܗܬܘ ܡܕܐ ܕܟܡܦܬܟܪܘܬܘ إنه ܒܕܝܠܐ. ܐܘܟܝ، تمام، ܕܡܝܢܐ ܗܬܣ ܕܬܪܘܝܘܟܐ ܡܠܦܘܢܘ ܫܒܘ، ܒܣ ܡܢ problem ܟܝܬܘ، ܢܘܦܩ ܙܘܥܘ ܐܡܬܢܘܝܘ ܕܐܡܪ ܐܚܢܐ ܠܐ ܟܒܥܝܢܐ ܬܘ ܐܝ ܥܝܬܘ ܡܬܠܘܢܝܬܘ ܕܝܕܢ. ܘܕܝܢܘ ܠܐ ܟܠܘܙܡ ܬܘܐ، ܝܥܢܝ، ܗܝܐ ܩܝ ܟܘ ܚܟܡܘ ܐܢܕܝܣܐ ܡܝ ܚܝܪܬܘ ܕܝ ܥܝܬܘ، ܐܝ حركة ܐܬܘܪܝܬܘ ܒܘ ܫܟܠܘ. ܠܟ ܚܟܡܠܗ. ܟܡܘ ܗܘܟܢܐ، ܗܢܘ شكل document ܟܘܣܝܡܘ، ܝܥܢܝ ܟܘܣܝܡܘ ܐܘ ܛܘܪܘ ܐܝ ܕܪܒܘ ܝܘ. ܗܢܘ ܐܘ ܩܛܪܘ ܐܝܢܐ ܩܕ ܡܕܐ ܕܐܘ ܟܬܘܒܘ، ܟܘ ܫܪܚܘ ܐܚܝ ܐܝ ܕܪܒܘܢܐ ܕܣܪܝܘ ܛܘܪ ܥܒܕܝܢ. ܘܟܡܘ ܡܢ ܟܡܝ ܪܘܚܝ، ܡܢ ܟܘ ܟܬܒܝ، ܝܥܢܝ ܐܝܢܐ ܩܕ ܗܝܘ ܗܦܩܐ ܠܐ ܟܡܘ ܟܝܟܟ ܡܠܘܢܘ ܐܬܘܪܝܢ. ܡܠܦܘܢܘ ܫܒܘ ܡܡܛܐ ܠܘܟ ܠܒܘܠܝ ܡܕܐ ܐܚܪܢܐ ܥܕܘ، ܒܘ ܛܘܪܘ، ܐܘܢܘ ܠܐ ܚܙܐ ܠܝ، ܠܘ ܒܘ ܛܘܪܘ، ܠܘ ܒܬܘܪܟܝܐ، ܠܘ ܒܐܣܛܢܒܘܠ، ܚܒܪܘ، ܕܘܡܢܘ ܠܘ ܒܣ ܐܘܪܘܡܘܝܘ، ܐܬܘܪܝܘ ܣܬܝ ܠܬܘܐ، ܝܥܢܝ ܒܘ ܡܡܠܘ. ܐܘܪܘܡܘܝܘ ܒܚܕܘܢܩܐ ܠܬܘܐ، ܒܩܪܝܘܬܐ ܕܙܠܐ ܠܟ ܡܬܝܩܢܘ ܕܡܝ ܣܘܪܝܘܝܘ ܣܬܝ ܕܡܝ ܣܘܪܘܝܘ. ܝܥܢܝ ܒܘ ܟܬܘܝܕܐ ܘܒܗܢܐ ܟܘ ܚܘܙܝܢܐ. ܚܘܪ، ܚܘܪ، ܒܟܬܘܝܬܐ ܟܠܗ، ܗܝܐ ܟܬܘ syrische Christen، ܣܘܪܝܘܝܐ، ܠܘ ܬܡܕܐ ܐܚܪܢܐ. لأنه ܗܢܘ ܐܘ ܚܒܪܘ ܕܒܐܠܡܢܝܐ ܟܡܣܬܥܡܠ. ܗܝܐ Syrer ܝܘ، ܒܣ ܐܘ ܐܠܡܢܝ Syrer ܐܝܢܐ ܩܕ ܐܝ ܕܘܠܐ ܚܠܝܩܘ، ܗܘ ܟܦܐ ܕܡܝ Syrer ܟܡܝ syrische Christen. ܒܣ ܟܠ ܚܕ ܟܘ ܩܘܪܐ ܥܘܠ ܕܟܘܕܥ ܕܟܬܘ ܝܕܥܬܘܢ ܐܝܢܐ ܩܕ ܩܘܪܐ ܚܒܪܘ ܕsyrische Christen ܟܘܕܥ ܡܢ ܟܘ ܩܨܕܘ. ܝܥܢܝ ܐܣܪܝܘ، ܓܘܢܘܝܬ. ܐܢܘ ܫܬ ܟܬܘ ܝܢܐ ܐܥܡܐ، intellectual، ܕܡܝܢܐ ܚܘܕ ܗܢܘ ܐܬܝ ܩܪܘܝܘ ܠܐܠܡܢܝܐ، ܒ63، 94 ܫܡ ܫܟܠ ܟܘܕܥܢܐ ܡܢܝܘ، ܟܡܘ ܡܠܐ ܐܬܘܪܝܢܘ. ܝܥܢܝ ܟܬܘܠܐ ܐܣܝܪܪ، ܡܠܐ ܐܣܝܪܪ. ܐܕܝܥܬ، ܝܥܢܝ ܠܐ، ܗܝܐ ܠܘ ܟܡܘ ܐܢܘ ܟܡܘܢܘ ܐܬܘܪܝܘ. ܠܘ ܟܡܘ ܐܢܘ ܟܡܘܢܘ ܐܘܪܘܡܘܝܘ، ܠܐ ܬܝܢܘ ܫܘܓܠܝܕܐ. ܝܥܢܝ ܗܝܐ ܐܘ ܝܘܩܪܘ ܡܠܦܘܢܘ ܫܒܘ، ܒܥܡܠܐ ܕܛܪܐ ܠܗ ܒܬܪܝ ܪܘܚܐ. ܠܬܝܘ ܐܝ ܣܪ̈ܛܬܐ ܕܟܘܡܝܬܐ ܗܘܝܘ ܐܥܠܐ ܕܟܬܝܘ ܗܝܐ ܐܝ ܚܠܩܬܘ ܕܘܪܢܝܘ ܐܘܪܘܡܘܝܘ ܒܐܠܡܢܝܐ ܛܪܐ ܠܗ ܬܘܐ ܪܘܟܘ ܗܘܟܐ. ܗܬܘ ܟܝܪܘܟܐ ܡܦܩܠܟܘ ܡܝ ܓܒ ܪܘܚܝܟܘ. ܝܥܢܝ ܐܘܢܘ ܠܐ ܚܙܐ ܠܝ ܗܘܠ ܐܘܥܕܘ ܕܢܘܫܐ ܡܡܛܐ ܠܗ بحث ܕܐܘܪܘܡܘܝܘ ܥܠ Anschütz، أول نقلة ܫܡܥܢܘ ܠܗ ܡܝܢܘܟܘ ܡܝ ܣܡܝܪܐ. ܠܐ ܟܘܕܥܢܐ ܡܝ ܟܘ ܡܡܛܠܟܘ، لأنه ܐܝܢܐ ܩܕ ܩܘܪܬ ܐܟܬܘܝܬܐ ܕܐܠܡܢܝܐ ܟܬܝܒܝ، ܡܝܘܡܐ ܕܝܘܡܐ ܒܐܠܡܢܝܐ ܐܟܬܘܝ ܟܡܝ ܐܣܝܪܝܘ ܟܡܫܓܘܠܝ ܐܘܪܘܡܘܝܘ، ܘܐܘܪܘܡܘܝܘ ܠܬܝܘ ܡܥܕܘ، ܥܬܝܩܘ ܝܘ، ܘܐܢܘ ܫܬ ܬܪܟܝ ܘܚܒܐ ܡܢ ܟܘ ܡܫܓܠ، ܟܡܝ ܠܘ ܓܘܪܢ ܕܘ ܫܡܝ ܕܘ ܠܫܢܐ ܕܐ ܟܡܝ ܠܗ ܗܘܟܐ. ܕܡܢܐ ܐܣܠܒ، ܟܡܢܐ ܣܠܒ، ܩܝ ܟܡܢܐ ܣܠܒ، ܥܠܘ ܠܫܢܐ ܕܬܐ ܟܬܝܘ ܣܠܒܝ. ܐܕܝܐ، ܝܥܢܝ ܗܬܘ ܓܒܝܟܘ ܡܥܩܘ ܐܝܣܒܘܬܘ ܥܠ ܐܫܡܘ ܗܠܓܐ ܐܢܫܘܣ ܥܠܘ ܐܫܡܘ ܝܘܡܐ ܠܐ ܡܩܬܐ ܠܗ. ܝܥܢܝ ܠܐ ܚܙܐ ܠܝ ܒܘܢܘ ܩܨܘ ܐܢܐ ܚܒܪܘܢܐ ܟܬܠܢ ܣܘܪ̈ܝܝܐ ܓܠܒܐ ܕܟܪܥܝ ܗܠܓܐ ܐܢܫܘܣ ܬܡܐ ܝܢܝ، ܠܐ ܚܙܐ ܠܝ ܐܢܐ ܕܡܩܬܐ ܠܗ ܥܠ ܐܫܡܘ ܒܣ ܡܐ syrische Christen. ܠܫܢ ܢܦܩܘ ܡܝ ܩܠܐ ܕܒܝܢ ܫܠܝܡܘܢ، ܟܪܥܝ ܫܠܝܡܘܢ ܝܘܢܢ ܐܬܘܪܝܐ ܘܚܪ̈ܢܐ ܐܪܡܝܐ، ܚܒܪܘܢܐ ܕܢ ܝܢܐ ܩܠܝܐ ܕܟܬܘܢܐ aktiv، ܠܫܢ ܪܚܩܘ ܡܐ ܩܠܐ ܕܟܝܬܘ، ܡܐ syrische Christen. ܠܐ ܚܙܐ ܠܝ ܐܢܐ ܕܗܘܝ اشتغالي ܐܢܐ شخصي، ܝܥܢܝ ܟܡܢܘܠܘܟܘ ܒܟܬܒܐ ܕܙܐ ܠܐ ܦܗܡܢܘ ܡܢܕܢ. ܝܥܢܝ ܐܘ ܡܕܐ ܕܟܘܟܬܘ ܕܝ ܐܓܡܝ ܫܫ ܦܩܚܐ ܡܕܘܢܢܝ ܠܐ ܬܝܘ ܗܝܐ ܟܘܡܝܕܠܐ ܡܐ ܟܬܘ ܚܪ̈ܢܐ. ܘܟܠܗ ܟܬܘ ܝܘܚܐ ܟܘܟܬܘܝ. ܐܝܢܐ ܩܕ ܐܒܥܬ ܟܘܪܚܬ ܥܠ ܕܡܠܐ ܕܝ ܐܓܡܝ ܫܫ ܦܩܚܐ ܐܪܡܝܐ ܘܐܬܘܪܝܐ، ܐܝܢܐ ܩܕ ܝܘ ܗܘܚܐ مقابل ܕܘ ܥܡܐ ܕܢ ܚܘܬ ܩܫܐ ܒܕܪܘܣ ܕܟܬܘܐ ܗܝ ܚܕ ܡܐ ܐܟܬܝܒܝܣܬ ܡܢܐ، ܐܘ ܚܒܪܘܢܐ ܚܪ̈ܢܐ ܠܐ ܟܘܢ ܗܘܚܐ ܥܡܐ ܗܠܘ ܡܘܬܘ. ܐܕܝܐ ܠܐ ܬܘܐ ܠܗ، ܝܥܢܝ ܐܢܐ ܒܘܢܘ ܩܨܘ ܠܐ ܡܚܣ ܠܝ ܕܟܬܘܐ ܠܗ ܐܝܡܐ ܣܠܬܐ، ܐܝܢܐ ܩܕ حتى مشغولي ܘܝܢܐ ܓܪܝ ܒSolidaritätsgruppe ܬܘܪ ܐܒܬܝܢ، ܠܐ ܚܙܐ ܠܝ ܕܙܒܛ ܠܗ ܓܒܘ ܗܘܚܐ ܘܗܘܚܐ، ܝܥܢܝ. ܠܟܘܕ ܥܢܘܩ ܠܘܙܡ ܡܫܐ ܠܗ ܗܘ ܡܐ ܚܒܪܘܢܐ ܚܪ̈ܢܐ، ܒܣ ܐܢܐ ܡܝ ܟܬܒܬܐ ܕܐ ܠܐ ܗܘܚܐ ܟܘܡܕܢ. ܐܝܢܐ ܩܕ ܡܢ ܩܨܬ ܟܬܒܘ، ܕܟܬܠܗ ܡܕܘܢܐ ܓܠܒܐ ܐܘܠܨܘܝܐ ܒܣ ܥܠ ܕܡܪ ܠܗ ܐܪܡܝܫ ܫܦܪܚܐ die sprechen Aramäisch، ܟܡܫܓܘܠܝ ܐܪܡܝܐ ܘܐܪܡܝܪܢܐ، ܐܝܢܐ ܩܠܝܐ ܠܐ ܦܗܡܬ، ܟܬܒܘ ܝܘܠܦܢܘܝܐ ܠܐ ܦܗܡܬ ܠܗ، ܕܘܟܘܡܢܬܪܝܘ، ܐܢܘܫܐ ܟܠ ܚܕ ܟܕܡܪ ܠܗ ܡܕܐ ܟܬܒܘ ܡܕܐܘ ܝܥܢܝ، ܐܝܢܐ ܩܠܝܐ ܩܛܪܘ ܟܝܬܘ ܒܘ ܦܗܡܘ ܕܘ ܟܬܒܘ. ܝܥܢܝ ܐܝܢܐ ܩܠܝܐ ܐܘ ܡܕܐ ܕܟܡܬ ܗܬ ܡܠܦܢܘܫܒܐ ܐܢܐ ܟܘܡܢܘ ܘܡܕܢܘ ܟܘܡܘܦܩܢܘ، إذا ܠܬܢܘ ܛܪܝܨܘ ܡܛܪܨ ܠܝ، ܝܥܢܝ ܐܝܢܐ ܩܠܝܐ ܠܘܟ ܠܘܙܡ ܡܛܥܢܝܢܐ ܓܠܒܐ ܡܥܢܐ ܝܩܘܪܬܘ ܕܟܬܠܗ ܐܘ ܟܬܒܘ ܕܡܫܓܠܐ ܢܚܢܐ ܐܥܠܗ، ܕܟܘ ܟܘܠܐ ܒܫܘܝܘܬܘ ܐܟܕܝܡܝܟܝܬܘ، ܗܢܘ ܝܥܢܝ ܥܠܝܘ، ܐܝܢܐ ܩܠܝܐ ܟܝܬܘ ܥܝܢܘ ܐܘܬܘ ܕܫܝܘܠܘ ܐܥܠܗ ܝܥܢܝ. ܠܐ، ܗܢܘ ܗܬܘ ܐܘ ܩܛܪܘ ܕܬܟܘܝܘ ܠܐ ܬܝܘ. ܠܐ، ܡܘ ܡܕܐ ܕܗܬ ܟܡܬ ܥܕܘ ܡܠܦܢܘܫܒܘ. ܥܕܘ ܐܢܐ ܟܡܢܘܠܘܟ ܐܘ ܫܘܠܘ، ܐܝܢܐ ܩܕ ܐܫܡܐ ܕܘ ܟܬܒܘ، ܐܫܡܐ، ܝܥܢܝ ܟܘܣܝܡܘ ܚܝܪܘ ܐܘ ܥܡܢܘ ܕܟܬܝܘ ܬܡܘ ܕܐܘܠ ܢܩܠܐ ܢܘܫܐ ܟܘܟܘܬܘ ܥܠ ܐܘ ܥܡܢܘ ܡܢܝܘ. ܒܬܪ ܡܘ ܕܘܪܘ ܕ19، إنه ܥܡܘ ܩܡܘ ܦܪܦܘܣܘܝܘ. ܥܡܘ ܕܒܕܠܗ ܗܢ ܟܘܒܥ مدافع ܕܦܘܝܫ. ܘܚܪܢܘ ܩܡܘ ܣܟܘܪ ܕܙܝܘ. ܝܥܢܝ ܠܐ ܬܝܘ ܟܘ ܡܚܘܐ ܐܝ ܕܪܒܐ ܘܩܪܝܘܬܐ ܒܕܠܗ ܐܫܡܘ ܐܟ ܩܫܐ ܕܥܪܩܝ ܐܙܝܢ ܡܪܦܝ ܘܬܪܘ. ܡܚܘܐ ܠܗ إنه ܐܝ ܗܝܡܢܘܬܐ ܕܐܢܘܫܐ ܐܝ ܕܪܒܘܝܘ. ܡܚܘܐ ܠܗ حتى ܐܦ ܦܠܢܬ ܐܝܢܐ ܩܠܐ ܩܡܝܬܘ ܒܠܟܐ ܟܢܘܦ خريطة ܠܘ ܬܘܪ ܥܒܕܝܢ، ܒܙܒܢܐ ܟܠܗ ܒܘ تاريخ. ܝܥܢܝ ܐܟ خريطة ܕܐ ܟܠ ܚܕܘ ܡܢܗ ܟܘܛܝܘ ܟܬܒܘ. ܐܝܢܐ ܩܕ ܚܝܪܝܢܐ ܐܝܒܐ، ܝܥܢܝ ܓܠܒܐ ܡܕܐ مهمة. ܝܥܢܝ ܠܐ ܬܝܘ ܐܝ ܫܘܝܘܬܐ ܕܘ ܟܬܒܘ ܕܡܢܚܬܘܬ ܠܗ ܥܠ ܐܬܘܪܝܐ ܐܪܡܝܐ. ܗܘ ܟܠܘܙܡ ܗܝܟ ܒܚܙܝ ܕܐ ܠܘ ܡܝܬܘܡ ܬܪ ܒܘ ܟܬܒܘ. ܒܣ ܚܕ ܡܕܐ ܚܪܢܘ، ܟܝܬܘ ܒܟܬܒܘ، ܝܥܢܝ ܐܝܢܐ ܩܕ ܗܐ ܩܘܪܐ ܟܬܒܘ ܕܡܬ ܡܕܢܚܘܢܐ ܕܡܝܢܐ ܕܐܢܝ expert ܕܘ ܡܕܢܚܘ ܟܠܗ، ܒܥܬܝܩܐ، ܟܝܬܘ ܡܕܐ ܐܫܡܘ ܚܝܪܬܘ ܐܘܪܝܦܝܬܘ. ܝܥܢܝ ܡܥܝܢܐ ܐܘܪܝܦܝܐ ܟܡܝܚܪ. وطبعا ܐܝܢܐ ܩܕ ܚܕܘ ܥܠܝܡܬܘ 35 ܫܢ̈ܐ ܒܡܩܘܐ ܥܡܪܐ ܐܙܝܘ ܒܪܕܝܬܘ ܡܪܟܠ ܬܘܪ ܥܒܕܝܢ، ܐܚܢܐ ܒܢܘܬܐ ܕܢ ܐܝ ܟܘܝܢܐ، ܐܝܢܐ ܩܕ ܣܝܡܐ ܠܗ ܡܘ ܡܫܟܠܢܐ، ܐܝܢܐ ܩܠܝܘ ܟܬܘܬܐ ܠܢ ܥܣܩܘ ܥܕܘ. ܚܘܬ ܡܪ ܠܝ ܠܘܟ ܐܝܢܐ ܩܕ ܚܝܪܬ ܡܝܩܡ 60 ܫܢ̈ܐ ܘܙܕ، ܐܝܢܐ ܩܠܝܘ ܠܐ ܬܝܘ ܚܘܬ ܥܕܘ، ܐܚܢܐ ܠܐ ܬܘܝܢܐ ܚܘܬ ܥܕܘ. ܝܥܢܝ ܗܬܘ ܩܪܠܟܘ ܐܘ ܟܬܒܘ، ܐܘ ܟܪܝܬܝܟ ܙܐ ܒܚܝܪܬܘ ܕܐܕܝܘܡܐ. طب ܟܝܬܘ ܚܝܪܬܬܐ ܚܘܬ ܡܪ ܠܝ ܚܝܪܬܘ ܝܘܪܝܦܝܬܘ، ܒܬܪ ܡܐ 78 ܘܠܐܟܐ ܒܕܠܗ ܒܝܢ ܡܬ ܡܕܢܚܘܢܐ ܓܘܢܘܐܝܬ ܥܠ ܐܘ ܫܘܠܢܘ ܕorientalism ܟܡܝܬܘܡܪ ܠܗ، ܗܘܝ اشتغاليات ܓܠܒܐ، ܒܣ ܐܚܢܐ ܟܝܒܢ ܕܡܝܢܐ ܡܢܘܫܐ ܕܟܘܕܥܝܢܢ ܒܠܟܐ ܥܠ ܕܠܬܢܐ ܐܬܘܪܝܐ ܓܡܚܘܬܘ ܐܦܐ ܐܘ ܥܠ ܕܟܬܢܐ ܐܬܘܪܝܐ ܓܪܚܡܘܬܢܐ، ܟܠ ܚܕ ܡܢܗ ܟܘܟܘܬܘ ܝܐ ܗܘܚܐ ܘܝܐ ܗܘܚܐ. ܒܟܠ ܟܬܒܘ ܓܕܡܬ ܐܘ ܡܝܕܢܘ ܠܬܢܐ ܪܕܝܐ ܥܠܗ. ܒܣ ܠܝܬ ܚܕ ܡܢܗ ܕܟܘܕܥܢܘ ܕܟܬܝܘ مقابل ܕܝܕܝ، ܒܥܠ ܕܒܒܘܬܘ مقابل ܕܘ ܥܡܐ ܕܢ ܟܬܘ ܠܗ ܐܘ ܣܡ ܠܗ. ܗܢܘ ܝܘ ܫܘܠܐ، ܐܕܝܐ. ܐܘܢܘ ܣܡܢܘ concrete ܐܝܢܐ ܩܐ ܐܘ ܫܝܘܠܘ ܙܬܪ ܡܠܦܢܘܫܒܘ ܡܘ ܡܕܐ ܕܡܠܢ ܡܘ ܟܬܒܘ ܕܟܘܕܥܝܢܐ. ܝܥܢܝ ܒܕܘܟܘܬܐ ܟܝܬܘ ܚܕܝ ܥܕܐ، ܐܝܢܐ ܩܕ ܟܘܣܡܢܘ ܦܘܚܘܡܘ ܐܘ ܡܕܐ ܕܢܦܩ ܗܘܐ ܡܘ ܟܬܒܘ ܐܝܕܐ، ܝܥܢܝ ܟܘܪܘܟܘ ܬܡ ܒܘ ܪܣܒܝܘܠܘܓܝ، ܝܥܢܝ ܩܪܥܝܘ ܒܟܝܦܘܝܘ ܘܦܠܢ ܐܘܚܐ ܡܟܪܘܚܢܐ، ܐܢܝ ܫܬܐ ܗܘܚܢܐ، ܝܥܢܝ ܢܚܝܪܐ ܪܒܘ ܠܟܘܕܥܢܘ ܡܘܢܐ، ܝܥܢܝ ܗܢܝ details ܒܣ ܪܣܒܝܘܠܘܓܝ ܝܥܢܝ. ܗܢܘ ܐܝ ܕܪܒܘ. ܟܡܢܘ، ܝܥܢܝ، ܐܘܢܘ ܒܚܘܐ ܩܪܐ ܠܝ ܐܘܟܬܘ، ܓܠܒܐ ܟܘܪܐ ܠܐ ܚܙܐ ܠܝ ܐܡܐ ܕܘܢܢ̈ܐ ܕܣܡܝܪܐ ܩܪܐ ܠܗ، ܬܘ ܛܘ ܕܩܘܪܘܬ ܐܘܟܬܘ ܐܢܐ ܩܚܪܬܘ ܘܡܬܪܓܡܘܬ ܠܗ ܐܘ ܡܫܓܘܠܘܬܘ ܒܘ ܐܠܡܢܝܐ ܥܠܗ. لأن ܐܘ ܦܪܘܒܠܡ ܝܢܐ ܩܕ ܢܩܠܬ ܐܘ ܚܒܪܘ ܠܘ ܣܘܪܝܝܘ، ܦܠܓܐ ܕܘ ܕܐ ܚܒܪ̈ܐ ܠܐ ܢܩܝܠܢܟܘ، ܘܓܠܒܐ ܡܢܝܗܝ ܬܪܓܘܡܬܟܘ ܦܘܕܐ ܗܘܐ. ܠܐ ܐܢܘ ܠܐ ܬܘܐ ܛܒܬܘ، ܦܘܕܐ ܗܘܐ. ܝܥܢܝ عكس ܕܘ ܡܕܐ ܕܟܬܘܐ ܟܬܝܒܐ ܡܪܟܘ. ܥܠ ܐܘܟܐ، ܟܡܢܘ ܠܬܝܘ، طبعا ܩܘܠܝܘ ܒܬܪ ܥܕܬ ܚܕ ܡܘܚܐ ܟܚܘܙܢܘ ܐܟ ܟܬܘܒ̈ܐ، ܟܠ ܥܕܬ ܝܢܐ ܩܕ ܗܘܝܠܢ ܐܟ ܟܬܘܒ̈ܐ، ܬܪܘ ܟܬܒܝ ܟܬܘܒ̈ܐ، ܠܫܢ ܕܩܘܪܝܢܐ ܐܟ ܟܬܘܒ̈ܬܐ ܕܡܝܢܐ ܐܫܪ ܗܢܘ brillant ܚܘܬ ܟܡܝ ܒܘ ܐܠܡܢܝ. ܟܠ ܟܬܘܒܐ ܟܬܐ ܐܘ ܐܣܠܘܒ ܐܝܕܗ، ܐ ضعف ܐܝܕܗ، ܐ ܒܨܝܪܘܬܐ ܐܝܕܗ، ܘܟܬܘܒܐ ܕܗܠܓܐ ܐܢܫܘܣ ܟܬܠܗ ܒܨܝܪܘܬܘ، حتى ܗܢܘ ܕܟܬܘܠܗ ܕܡܢܐ ܐܘ recension ܟܡܢܐ ܠܗ ܩܡܝܬܘ، ܕܟܬܘܠܗ ܥܠ ܐܘ ܟܬܘܒܐ ܕܗܠܓܐ ܐܢܫܘܣ ܒܗܢܘ ܒܡܓܠܬܘ ܕܬܐܘܠܘܓܘܝܐ ܕܐܠܡܢܝܐ. ܗܢܘ ܙܐ ܡܪܠܗ ܠܐ ܟܠܪܢܝܘ ܚܕ ܟܣܘܝܡ ܠܗ ܕܪܘܚܗ. ܝܐ، ܠܐ ܟܠܪܢܝܘ ܕܟܬܘܠܗ ܗܠܓܐ ܐܢܫܘܣ ܬܡܘ ܚܕ ܟܣܘܝܡ ܠܗ ܕܪܘܚܗ، ܝܥܢܝ ܠܬܢܘ ܪܕܝܘ ܥܠ ܟܠ ܡܕܐ ܕܟܬܘܠܗ. ܒܣ ܐܘ ܟܬܘܒܐ ܓܠܒܐ ܡܕܐ ܡܘܬܪܢܘ ܝܘ، ܡܕܐ مهم ܝܘ، ܠܝܕܥܬܘ ܕܐܕܥܝܢܐ ܐܘ ܥܡܢܘ. ܗܝ، ܘܡܕܐ ܕܐܘܢܘ، ܝܥܢܝ، ܡܩܪܐ ܠܝ ܒܢܘܫܗ ܐܘ recension ܐܘܢܣܬܐ، ܟܐܡܪ ܓܠܒܐ ܡܕܘܢ̈ܐ ܛܒܐ ܣܡܠܗ ܡܥܠܡ ܠܗ ܐܪܫܝܒ، ܟܝܬܘ ܫܝܘܠܣܬܐ ܗܪܟܐ ܟܘܬܐ ܓܡ ܡܚܘܢܘܟ ܓܡ ܡܫܢܘܟ ܝܘ ܡܠܦܢܘ ܫܒܘ. ܝܥܢܝ ܠܟܘܟܠ ܚܩ ܕܝܕܐ ܟܐܡܪ ܡܥܠܡ ܠܗ ܓܠܒܐ material ܛܒܐ ܕܐܕܝܘܡ ܚܟܝ ܒܣܘܝܡ ܒܘܚܘܢܘ ܥܠ ܐܘ ܡܕܢܘ، ܝܥܢܝ ܗܢܘ ܠܟܘܟܠ ܗܝܣܬܐ ܚܩ ܕܝܕܐ ܒܣ بشكل ܐܘ ܡܕܐ ܕܦܗܡܢܘ ܟܘ ܚܘܟܡ ܠܗ، ܝܥܢܝ ܟܐܡܪ ܡܓܪܒ ܠܗ ܕܣܝܡ ܐܘ ܡܕܐ ܒܣ ܠܐ ܬܝܡܝܢܐ، ܠܐ ܗܘܝܘ objective، ܦܐܫܘ subjective ܝܥܢܝ. ܠܬܝܘ ܚܘܬ ܟܡܬ ܐܝ ܬܪܓܘܡܐ ܠܬܝܘ ܡܥܕܠܬܘ. ܟܐܡܪ ܟܬܘܐ ܠܗ ܢܝܫܘ ܡܓܒܐ ܟܠܗ. ܐܘ ܐܒܝܥܘ ܕܣܝܡܘ، ܝܥܢܝ méthode، ܟܬܘܐ ܒܥܠ ܚܕ discipline ܚܝܪܘ ܒܣ. ܝܥܢܝ ܚܝܪܘ ܒܣ ܥܠ ܐܘ تاريخ. ܟܐܡܪ ܐܒܝܥܘ، ܝܥܢܝ ܐܝܢܐ ܩܠܩ ܩܡܝܬܘ ܕܟܡܟܬܘ ܥܠ ܐܘ ܥܡܢܘ ܡܕܐ ܗܘܟܐ ܒܘ ܙܒܢܘ. ܐܒܝܥܘ ܡܓܒܐ ܟܠܗ، ܡܐ discipline ܕܟܠܗ ܟܡܝܢܐ ܢܚܢܐ، ܡܐ فرع ܟܠܗ، ܟܬܘܐ ܡܕܐ ܥܠ ܐܘ ܥܡܢܘ. ܘܗܝܐ ܙܐ ܟܘ ܟܬܘܐ ܟܡܘ ܡܕܐ ܥܣܩܘ ܝܘ، لأن ܠܝܬܘ ܫܘܓܠܘ interdisciplinaire. ܗܝܐ ܒܚܘܐ ܟܘ ܟܬܘܐ ܟܡܘ ܥܣܩܘ ܝܘ. ܗܢܘ ܟܐܡܪ ܟܘ ܛܘܪܐ، ܟܘ ܡܙܥ ܐܝܢܐ ܩܕ ܐܒܥܬ ܣܝܡܬ ܡܕܐ ܓܘܢܘܐܝܬ ܟܬܘܬ ܥܠܗ، ܝܥܢܝ ܡܢ ܟܠ ܓܒܘ ܚܝܪܬ ܥܠܗ، ܐܝܢܐ ܩܠܝܘ ܟܝܬܘ ܩܛܪܘ ܕܠܘ ܛܘܪܐ ܕܡܕܘܢ̈ܐ ܦܘܕܐ ܐܘ ܠܘ ܥܡܩܬ ܐܦ̈ܐ. ܒܣ ܠܟܣܘܡ، ܠܟܐܡܪ ܠܘ ܡܬܘܠܘ ܢܝܫܐ ܕܐ. ܣܡܠܗ ܐܘ ܡܕܐ ܕܣܡܠܗ، ܒܣ ܟܐܡܪ ܗܝ أهم ܡܕܐ، ܟܐܡܪ ܐܘ ܟܬܘܒܐ ܐܝܕܐ، ܠܘ ܒܣ ܠܐ ܝܕܥܬܘܢܐ ܝܘ، ܠܘ ܒܣ ܠܐ ܡܒܚܢܘܢܐ ܝܘ، ܐܠܘ ܠܟܠܗ، ܠܥܡܘ ܙܬܪܝܘ ܕܩܘܕܪ ܩܘܪܐ ܘܐܕܥ ܐܘ ܥܡܢܘ ܡܢܗ. ܥܠ ܐܘܟܐ حتى ܐܢܘܫܐ ܕܟܒܥܝ ܐܙܠ ܠܡܢܛܩܝܘ، ܡܣܬܥܡܠܝ ܐܘ ܟܬܘܒܢܘ، ܐܘ ܐܟ ܟܬܝܒܘܬܐ ܕܐ ܘܩܘܪܢܗ. ܐܠܘ ܐܘ مهم ܡܕܐ ܕܟܐܡܪ ܒܚܪܝܬܘ، ܕܗܢܘ ܙܐ ܓܠܒܐ ܦܘܕܘ ܐܝܕܐ ܕܡܢܘ ܐܘ ܚܒܪܢܘ ܡܬܪܓܡܟܘ، ܐܘ ܠܘ ܦܗܡ، ܠܘ ܟܘܕܥܢܢ، ܐܘ مهم ܬܪܓܡܟܘ ܓܠܛܘ. ܚܘܕ ܡܪܠܝ ܟܐܡܪ ܠܘ ܟܠܪܢܝܘ ܕܟܬܠܗ ܚܕ ܟܣܘܝܡ ܠܗ ܕܪܘܚܗ. ܝܥܢܝ إنه ܠܐ ܝܠܝ موافقنو ܒܟܠܪܢܝܘ ܐܥܡܐ. ܗܢܘ ܗܢܘܝܘ، ܝܥܢܝ ܗܢܘ ܡܕܐ ܐܘܠܨܘܝܘ، ܐܠܘ ܐܘ ܡܕܐ ܕܟܘ ܡܚܘܘ، ܟܘ ܡܝܬܚܬ بشكل ܩܡ ܥܝܢܬܗ ܕܚܟܝ ܒܗ ܡܩܝܙܢ ܡܢܗ، ܝܥܢܝ ܚܟܝ ܒܗ مستفيد ܡܘ ܡܕܐ ܕܡܚܘܐ ܠܢ. ܥܠ ܐܘܟܐ ܒܚܪܝܬܘ، ܟܐܡܪ ܐܝ ܬܘܕܝܬܘ ܠܝ ܟܬܒܬܘ، ܥܠ ܕܩܕܝܪܘ ܡܛܝܘ ܠܘ ܢܝܫܘ ܕܘ ܫܘܓܠܘ ܥܣܩܢܘ، ܩܕܝܪܘ ܥܠܗ، ܘܕܬܪܝ ܙܐ ܟܐܡܪ، ܠܘ ܒܬ ܦܪܘܣܘ ܕܦܪܣ ܠܗ ܐܘ ܟܬܘܒܢܘ، ܟܡܫܟܪܝܢܐ ܠܗ. ܝܥܢܝ ܟܡܫܟܪ، ܗܝ ܗܬܘ ܡܬܪܓܡܟܘ ܣܢ ܟܝ ܬܢܘܫܐ ܠܐ ܒܥܘ ܟܬܘܒܐ ܗܡܐ ܛܘ ܕܗܢܘ ܙܐ ܦܪܣ ܠܗ. ܝܥܢܝ ܟܝܬܘ أسلوب ܕܝܫܬܐ ܓܠܝܐ، ܗܝ ܗܢܘ ܠܘ ܗܘܟܐ ܟܐܡܪ. ܐܝ ܟܬܒܬܘ ܟܠ ܟܝ ܒܗ ܩܘܪܐ ܠܗ. ܝܥܢܝ ܥܠ ܐܘܟܐ ܟܬܘܝܐ ܛܘ، ܐܝܢܐ ܩܕ ܚܕ ܡܫܓܠ ܕܡܕܐ ܗܘܟܐ، عمق ܐܝܒܗ، فهم ܘܚܒܪܘ ܚܘܕ ܟܬܝܘ، لأنه ܒܘ ܝܠܦܢܘ، ܐܝܢܐ ܩܕ ܣܝܡܬ recension ܟܡܝܢܐ ܠܗ، ܠܘ ܒܘܫ ܟܠܢܘ ܟܡܫܓܘܠܬ ܥܠ ܚܕ ܟܬܘܒܐ. ܝܥܢܝ ܗܬ ܟܘܕܥܬ ܐܝ معنى ܕܘ ܟܬܘܒܐ ܡܩܐ ܥܣܩܘ ܝܘ، بالأخص ܐܝܢܐ ܩܕ ܐܝ ܟܬܒܬܐ ܕܘܟ ܠܝܘ ܡܟܬܘܒܐ، ܐܝܢܐ ܩܕ ܠܘ ܝܬܘܬ كتبخانة، ܐܠܘ ܐܙܘܟ ܟܘܪܚܐ ܕܡܩܪܝܬܘ ܠܩܪܝܬܘ ܡܐ ܬܥܒܬ ܪܘܚܘܟ. ܐܝܢܐ ܩܕ ܩܘܪܘܬܘ ܚܝܪܘܬܘ ܟܬܠܢ ܟܬܘܒܐ ܚܪܢܘ ܒܘܫ ܟܠܢܘ ܚܕ ܣܘܪܝܝܐ ܡܘܦܩ ܠܗ، ܐܒܪܗܡ ܢܘܪܘ ܒ97 ܡܘܦܩ ܠܗ ܐܘ ܟܬܘܒܐ ܕܐ ܟܪܘܟܝܘ ܕܝܠ. ܐܝܢܐ ܩܕ ܒܘܕܘܬܘ ܩܘܪܘܬܘ، ܬܡܐ ܙܐ ܒܘܕܘܬܘ ܡܫܓܘܠܘܬܘ اشتغلت. ܗܢܘ field research ܟܡܝܢܐ ܠܗ، ܥܠ ܐܘ ܚܩܠܘ ܐܝܢܐ ܩܕ ܚܕ ܢܘܚܬ ܘܡܠܐ material ܘܡܫܓܠ ܟܘܐ، ܒܣ ܐܚܝܪܘܬܐ ܕܐ طبعا ܠܟܣܝܡܝܢܐ ܟܠ ܡܕܐ ܕܝܕܢ، ܟܝܬܘ ܡܕܘܢ̈ܐ ܠܬܢܐ ܪܕܝܐ، ܟܝܬܘ ܡܕܘܢ̈ܐ ܦܘܕܢ̈ܐ، ܗܢܘ ܙܐ ܫܪܘܠܘ ܝܘ، ܒܣ ܐܘ ܩܛܪܘ ܠܬܢܘ ܗܢܘ، ܐܘ ܩܛܪܘ ܟܝܬܘ ܐܫܡܘ ܕܚܝܪܬܘ، ܚܟܡܐ ܚܣܐܒܐ ܡܘ ܕܘܪܐ ܕܟܚ ܒܨܪ ثابت ܗܘܝܐ. طبعا ܐܢܐ ܩܐ ܗܝ ܫܟܝܬܘ ܗܢ ܡܝܢܐ ܟܦܘܫ، ܗܢܘ ܕܟܝܬܘ ܐܫܡܘ ܚܝܪܬܘ ܝܘܪܝܦܘܝܬܘ، ܒܣ ܐܘܢܐ ܠܐ ܟܚܘܙܢܐ ܐܘ ܡܕܐ ܕܗܬܘ ܟܚܘܙܘܬܘ ܠܗ. ܘܗܠ ܐܘ ܥܕܢܐ ܠܐ ܚܙܐ ܠܝ ܢܘܫܐ ܕܫܓܝܠ ܒܘܫ ܟܠ ܕܫܓܝܠܘܬܘ ܥܠ ܐܘ ܟܬܘܒܐ ܕܗܠܓܐ ܐܢܫܘܬܣ. ܐܘܢ ܡܫܢܘ ܚܘܚܐ ܡܠܦܢܘ ܫܒܘ، ܐܝܢܐ ܩܐ ܝܘ ܡܥܠܝܡܬ ܠܗ ܐܘ ܟܬܘܒܢܘ، ܝܥܢܝ ܠܘ ܡܩܡ 100 ܫܢ̈ܐ ܟܬܝܒ، ܝܥܢܝ ܐܛܝܡܘܝܬ̈ܐ ܕܡܩܡ ܕܬܡܢܝܬ̈ܐ ܘܕܐܕܝܘܡܐ تقريبا عيني ܝܢܐ غلبة، ܡܕܐ ܠܐ ܡܫܚܠܦ. ܠܐ، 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 ܡܫܚܠܦ غلبة، غلبة ܥܕܘ. ܒܐܝ ܚܝܪܬܘ ܕܥܠ ܩܠܝܠܘܬܘ، ܥܠ ܐܘ ܡܕܢܚܐ ܡܨܥܘܝܘ، ܐܝ ܚܝܪܬܐ ܝܕܢ ܡܫܚܠܦܘ غلبة، غلبة. بالأخص ܒܒܘܚܘܢܐ، ܒܒܝܬ ܨܘܒܐ، ܐܘ ܥܕܘ ܗܘܚܐ ܒܘܫ ܟܠ ܐܘ ܠܐ ܟܘ ܟܬܒܬ. حتى ܠܝܒܘܟ ܟܬܒܬ لأن ܐܘ ܡܕܐ ܝܕܝܥܘ ܝܘ، ܠܝܒܘܟ ܟܬܒܬ ܡܕܐ ܗܘܚܐ ܓܘܢܘ ܝܘ، ܓܒܪܝ ܟܥܡܩܬ ܒܨܒܘܬܘ، ܒܚܫܒܘ ܠܗ. ܐܕܝܐ ܗܢܘ ܟܬܒܬܘ ܓܘܢܝܬܘ، ܐܝܢܐ ܩܠܐ ܩܡܝܬܘ ܟܦܪܣܬ ܥܡܘ ܐܘ ܟܢܫܘ ܟܡܝܠܘ ܡܚܘܬ ܠܗ ܠܘ ܝܠܦܢܐ ܕܘܪܝܦܝ، ܚܘܙܬ ܡܢ ܦܐܫ ܡܣܪܝܘ ܥܬܝܩܐ ܡܢ ܟܝܬܘ ܗܠ ܐܕܝܘܡܐ. ܝܥܢܝ ܐܘܢܘ ܐܒܥܢܘ ܡܟܡܢ ܢܘܫܐ ܝܠܗ ܗܘܚܐ ܡܠܦܢܘ ܫܒܘ. ܗܬ ܐܘ ܟܬܘܒܢܘ ܕܘ ܐܬܐ ܠܘܟ ܗܘܐ ܐܘ ܥܕܘ، ܝܥܢܝ ܟܡܐ ܕܡܫܚܠܦ ܐܝܢܐ ܩܐ ܝܘ ܐܫܡܘ ܟܬܘܒܐ ܦܘܕܘ، ܒܣ ܐܝܟܘ ܟܡܚܬܬ ܐܘ ܟܬܘܒܢܘ ܗܬܐ، ܗܬ ܕܘ ܐܬܐ ܠܘܟ ܝܘ ܐܘ ܦܘܠܚܢܢܘ، ܕܪܓܘ ܐܟܕܝܡܝܟܘܝܘ، ܐܘ ܫܘܓܠܘ ܕܣܡܠܗ ܐܘ ܟܬܘܒܢܘ، ܒܐܝܢܐ ܫܘܝܘܬܘ ܟܡܚܬܬ ܗܘܐ ܠܗ ܝܥܢܝ؟ ܐܝ ܫܘܝܘܬܐ ܝܠܗ ܥܠܝܬܘ ܝܘ غلبة، لأن ܗܢܟ ܕܠܐ ܟܬܘܒܐ ܟܦܐ ܕܡܝ ܩܘܠܝ ܐܢ ܫܘܝܘܬܘ ܡܢܝܘ. ܐܝ ܫܘܝܘܬܘ ܕܗܠܓܐ ܐܢܫܘܬܣ ܝܕܝܥܘ ܝܘ، ܐܘ ܡܕܐ ܕܣܡܠܗ غلبة ܝܕܝܥܘ ܝܘ. ܐܦ ܦܘܕܐ ܕܟܬܠܗ ܝܕܝܥܐ ܝܢܐ، ܝܥܢܝ ܩܘܠܝܘ ܗܢܝ ܕܩܘܪܢ ܕܩܪܐ ܠܗ ܐܘ ܟܬܘܒܘ، ܒܣ ܠܐ ܟܡܬܝܩܢܘ ܗܠ ܐܘ ܥܕܘ ܚܣܪܝܘ ܝܘ ܩܪܐ ܠܗ ܐܘ ܟܬܘܒܘ، ܠܘ ܐܬܘܪܝܘ ܘܠܘ ܐܪܡܝܘ. ܚܙܐ ܠܗ ܐܩ ܩܛܪ̈ܢܐ ܕܗܬܘ ܚܙܢܟܘ، ܒܘ ܢܘܩܙܘ ܗܢܝ ܕܟܩܘܪܢ ܒܐܠܡܢܝܐ، ܕܟܬܢܐ ܒܐܠܡܢܝܐ. ܚܒܪ̈ܘܢܐ ܐܬܘܪ̈ܝܐ، ܐܪܡܝܐ، ܡܢ ܬܘܢ ܬܪܘܢ، ܐܣܪܝܘ ܟܠܗ ܕܩܪܐ ܠܗ ܐܘ ܟܬܘܒܢܘ، ܐܚܢܐ ܡܫܟܪ̈ܘܢܐ ܝܢܐ، ܠܗܝܩܘܝܐ ܝܢܐ ܕܚܟܘܬ ܘܟܬܒܬܘ ܡܕܐ ܥܠܢ. ܐܕܝܐ ܕܟܬܠܢ ܟܬܘܒ̈ܐ ܒܘ ܙܒܢܐ ܐܚܪ̈ܢܐ، ܟܝܒܐ ܚܕ ܕܘܡܪ ܫܡܝ، ܒܣ ܠܐ ܬܝܘ ܚܘܕ ܗܬܘ ܟܡܦܬܟܪܘܬܘ، ܠܐ ܬܝܘ ܕܘܡܢܘ ܐܘܬܐ ܚܕ ܥܕܘ ܚܕ 100,000 ܐܝܕܝ ܡܡܛܐ ܠܝ ܟܬܒܬܘ ܢܥܡܬܘ، ܕܘܡܢܘ ܗܢܘ ܦܘܕܘ، ܗܢܘ ܦܘܕܘ ܡܥܕܠܐ. ܐܕܝܐ ܠܐ ܟܘܝܐ ܘܚܡܫܝܪܐ ܕܥܠ ܐܝ ܫܘܝܘܬܘ. ܘܡܙܠܘܠ ܛܘܪ ܥܒܕܝܢ، ܒܬ ܚܡܫ ܘܐܫܬܝ ܒܝܪܕܝܬܘ ܡܪܟܠ ܬܡܘ ܕܡܥܠܝܡܬ ܡܬܪܝܠ، ܘܡܬܪܝܠܢܘ ܐܘܠܦ ܘܒܝܬ ܗܘܐ ܐܝܒܗ، ܟܘ ܡܟܦܐ ܠܢ ܝܘ ܕܟܬܠܢ ܐܘܠܦ ܘܒܝܬ. ܝܥܢܝ ܐܘ ܕܪܓܘ ܟܠܘܙܡ دايم ܚܕ ܒܘ ܙܒܢܐ ܕܐ ܚܘܙܐ ܠܗ. ܐܘ documentation ܕܣܡܠܗ، ܗܘ ܟܝܒܘܟ ܣܝܡܬ ܠܗ. ܐܝ ܕܚܬܘ ܕܡܚܬ ܠܗ ܬܡܘ، ܟܬܠܗ ܡܕܘܢܐ ܚܘܕ ܡܪܠܘܟ ܕܢܚܝܪܘ ܦܠܢ، غلبة ܡܢܗ ܠܘ ܗܝܐ ܟܡܝ ܗܘܚ ܥܠܝܗ. ܡܘ ܡܟܬܒ ܙܒܢܘ. ܒܣ ܗܝܐ ܡܐ ܠܫܢܐ ܒܘ ܟܬܘܒܘ ܟܘ ܟܬܒܘ، ܗܟܐ ܠܬܢܘ ܐܘܢܘ ܛܪܝܨܘ ܡܥܕܠܐ ܡܠܦܢܘ ܫܒܘ. ܟܡܘ ܒܕܘܟܬܘܣܬܐ ܟܡܘ، ܝܥܢܝ ܟܠ ܡܕܐ ܕܡܚܟܢܟܘ ܗܢܝ ܥܠ ܓܝܪܢܬܐ ܐܬܝܐ، غلبة ܠܐ ܡܝܕܝܬܢ ܓܬܝ، ܠܐ ܡܬܝܩܢܝܬܘ ܝܥܢܝ ܥܠ ܡܕܘܢܐ ܕܡܚܟܢ ܐܣܪܝܘ ܐܠܟܘ. ܠܐ، ܠܐ، ܠܐ ܬܝܘ، ܠܐ ܗܘܚܐ ܟܠܘܙܡ ܦܗܡܬ ܠܗ ܝܥܢܝ. ܐܘܟܝ. ܟܘܕܥܬ ܝܥܢܝ ܐܝܢܐ ܩܕ ܐܚܢܐ ܒܘ ܒܢܫܬܝܐ، ܐܘܬܝܘ ܝܢܐ ܡܝܩܠܐ ܘܡܗܢܐ، طبعا ܐܝ ܚܝܪܬܘ ܕܘ ܥܡܝܕܢ ܘܕܝܕܢ ܗܠ ܐܘ ܥܕܘ ܐܝܢܐ ܩܕ ܗܘܝܐ ܥܠ ܛܝܐ، ܐܝ ܚܝܪܬܐ ܕܢ غلبة ܟܘܪܐ ܚܠܝܒܐ ܡܘܝܬ ܟܠ ܡܕܐ ܚܘܕ ܟܡܝ، ܚܘܕ ܟܬܝܘ ܒܡܘܡܘ. ܐܚܢܐ ܥܠ ܕܟܬܢܐ ܐܢ ܢܘܫܐ ܕܝܫܐ، ܐܝ ܚܝܪܬܐ ܕܢ ܥܩܬܘ ܒܐܝ ܚܝܪܬܐ ܕܢ ܘܒܣ ܝܘ. ܐܕܝܐ ܥܠ ܗܘܚܐ ܝܘ ܐܘ ܫܘܠܐ ܕܟܡܘ ܠܘ ܟܠ ܡܕܐ ܕܟܘ ܡܝܬܘܡܪ ܚܟܝܒܐ ܡܬܝܩܢ ܠܗ ܝܥܢܝ. ܒܣ ܐܘܢܘ ܠܐ ܟܚܘܙܢܘ ܠܗ ܗܘܚܐ critique، ܐܘܢܘ شخصي ܝܢܐ ܩܕ ܟܙܝܢܘ ܟܠ ܚܕ ܟܘ ܡܚܟܐ ܠܝ ܟܠ ܡܕܐ ܠܐ ܡܬܝܩܢܘ. ܝܥܢܝ ܐܘܢܘ ܢܘܩܘܨܐ ܟܬܠܢ ܣܪܝܘܝܐ ܕܘܟܬܘܬܝ ܕܣܡܗ field research ܟܡܝܢܐ ܠܗ ܒܚܩܠܘ، ܐܙܝ ܣܡܠܝ ܒܝܢܐ ܥܪܒܘܝܐ ܗܘܚܐ، ܐܙܝ ܣܡܠܝ ܒܝܢܐ ܣܪܝܘܝܐ ܡܕܢܚܘܝܐ ܒܝܢܐ ܐܫܘܪܝܐ ܕܘ ܚܒܘܪ ܗܘܚܐ، ܘܣܡܠܝ ܒܓܠܒܐ ܕܟܘܬܐ ܗܘܚܐ، ܟܘܕܥܢܘ ܐܢ ܢܘܫܐ ܐܝܢܐ ܩܕ ܟܣܝܡܬ ܒܘܚܘܢܘ ܥܠܝܗ ܡܢ ܟܘ ܡܦܬܟܪܝ ܘܗܬ ܡܢ ܟܘ ܡܦܬܟܪ. ܝܥܢܝ ܟܝܬܘ ܡܕܘܢܐ، ܠܘ ܟܠ ܡܕܐ ܟܡܝܕܬ ܠܗ ܚܘܕ ܟܬܝܘ ܒܡܘܡܘ. ܗܢܘ ܚܕ ܟܡܚܘܐ ܚܝܪܬܐ ܕܗ. ܘܒܬܪ ܟܣܝܡܬ ܗܬ ܐܘ ܒܘܚܘܢ، طبعا ܐܘܢܘ ܥܠ ܕܟܬܘ ܕܝܕܝ ܕܘ ܠܫܢܘ ܠܐ ܟܦܪܩܐ ܥܡ ܓܠܒܐ. ܝܥܢܝ ܠܐ ܟܘ ܡܢܘ ܠܬܠܝ استراتيجيات ܐܘܢܘ ܥܠ ܐܘ ܠܫܢܘ ܟܡܫܐܠܢܘ ܡܢ ܕܒܥܝ ܬܪܡܝ ܝܥܢܝ. ܟܘܒܥܢܘ ܐܘ ܠܫܢܘ ܗܘܝ ܨܦܝܘ. ܥܠ ܗܘܚܐ ܠܘ ܟܠ ܬܫܥܝܬܘ طبعا ܡܬܝܩܢܬ ܠܗ. حتى ܕܐܘܢܘ ܡܝܕܠܝ ܒܣ ܥܠ ܟܣܝܬܐ، ܠܘ ܟܠ ܬܫܥܝܬܘ ܒܡܘ ܡܫܪܘܠܘ ܐܝܢܐ ܩܕ ܣܡܢܐ control. ܐܘܟܝ، ܡܠܦܢܘ ܫܒܘ، ܡܘܢܘ ܫܝܘܠܘ ܡܢ ܦܪܓܘܢܐ، ܚܘܙܝܢܐ ܡܢ ܟܝܬܘ ܟܝܬܘ ܐܟܕ ܒܪܨܘܡ ܟܡܫܐܠ ܗܪܟܐ، ܟܘܡܪ ܫܠܘܡܘ ܡܠܦܢܘ ܫܒܘ، ܟܘܕܥܢܘ ܟܬܘܐ ܠܘܟ أرشيف ܕܣܪ̈ܛܘܬܐ ܕفيديوهات ܓܠܒܐ ܥܠ ܐܘ ܥܡܝܕܢ ܕܟܬܘܪ ܗܠܓܐ ܐܢܫܘܬܣ، ܘܫܝܘܠܝܕܝ، ܐܝܡܐ ܘܐܝ ܕܪܒܘ ܐܝܟܘ ܟܬܘܢ ܗܢܝ مفتوحي ܠܘ ܥܡܘ ܚܩܘܕܪ ܚܘܙܠܗ ܡܝ ܣܡܝܕܐ ܡܢܗ ܝܥܢܝ. ܝܐ، ܐܘ ܫܘܠܘ ܬܪܝ ܠܝܢ ܓܕܘܬܐ ܒܬܪ ܟܡܚܘܝܢܘ ܡܢ ܟܝܬܘ ܒܝܕܢ. ܐܘܟܝ. ܐܘܟܝ. ܒܣ ܝܐ، ܟܝܒܝ ܡܕܘ ܡܠܦܢܐ ܫܒܐ. ܝܥܢܝ ܐܘܢܘ، ܐܘ ܡܕܐ ܕܐܒܥܢܘ ܕܐܡܪܢܘ، ܐܚܢܐ ܐܝܢܐ ܩܕ ܡܫܓܘܠܝܢܐ ܥܠ ܟܬܘܒ̈ܐ ܕܟܐ ܟܬܒܝ ܐܥܠܢ ܘܕܟܐ ܡܚܬܝ ܐܚܕܬ̈ܐ ܐܥܠܢ، ܠܝܒܢ ܡܝܕܝܢܐ ܚܕܐ ܟܬܒܬܐ ܘܚܫܒܝܢܐ ܐܚܝܐ ܟܠܗ ܗܢܟ ܢܐ. ܚܐ، ܕܬܪܝ، ܟܠܙܡ ܚܝܪܬܐ ܓܘܢܝܬܐ ܗܘܝܐ ܠܢ، لأن ܗܬܘ ܐܝܢܐ ܩܕ ܣܡܟܘ ܐܝ ܬܚܪܙܬܐ ܥܠ ܗܠܓܐ ܐܢܫܘܬ ܥܠ ܐܘ ܟܬܒܐ، ܠܐ ܥܠ ܐܘ ܟܬܒܐ ܐܘ ܢܝܫܐ. ܐܘ ܩܛܪܐ ܕܟܘ ܚܒܪܐ ܐܪܡܝܐ ܗܘܐ، ܐܘ ܩܛܪܐ ܕܬܪܝ، ܐܘ ܫܘܟܢܐ ܕܗܠܓܐ ܐܢܫܘܬ، ܟܡܝܬܐ ܒܐܫܡܐ، ܐܝ ܕܪܒܐ ܟܝܬܘ ܢܫܐ ܗܘܟܐ نازي، ܠܟܐ racist، ܟܘܕ ܡܣܬܥܡܠܟܘ ܚܒܪ̈ܐ، ܝܥܢܝ ܟܡܢܘ عيبܐ ܝܘ، ܘܕܚܐ ܒتلفزيون، بالأخص ܡܦܗܡܐ ܕܝܕܥܬܢ̈ܐ ܕܟܐ ܫܘܓܠܝ ܒܝܬ ܨܘܒܐ، ܕܚܐ ܡܣܬܥܡܠ ܚܒܪܐ ܡܩܒܠ ܕܢܫܐ racist، imperialist، ܘܠܟܐ ܥܢܘܟܐ ܫܓܠܝܬ. ܐܚܢܐ ܟܠܢ ܥܡܐ ܙܥܘܪܐ، ܢܫܐ ܟܬܒܠܗ ܐܥܠܢ ܡܫܟܪܢܐ ܕܝܕܗ ܝܢܐ. ܠܬܢܐ ܢܦܝܠܐ ܟܘܕ ܡܩܡ ܕܠܘ ܟܕܥܝܢܐ ܡܕܐ، ܥܘܕܐ ܟܬܠܢ ܚܝܠܐ ܐܚܢܐ ܝܘܠܦܢܝܐ. ܒܣ ܕܝ ܣܢܐ ܟܡܐ ܡܒܚܢܢ̈ܐ ܟܬܠܢ ܕܙܝܢ ܡܡܛܝ ܝܕܥܬܐ ܡܗܐ ܟܪܝ ܥܠ ܐܘ ܥܡܐ ܕܐ. ܠܬܠܢ، ܒܠܟܐ ܚܐ ܟܬܠܢ. ܥܠ ܐܘܟܐ ܐܝ ܫܬܓܠܝܐ ܠܐ ܒܘܫ ܟܠܢܐ ܒܘ أسلوبܢܐ ܟܠܙܡ ܬܫܓܠܐ. ܝܥܢܝ ܐܝܢܐ ܩܕ ܐܡܪܢܐ ܗܢܘ نازي ܝܘ، ܗܢܘ ܛܘܗܡܢܝܐ ܝܘ، ܗܢܘ racist ܝܘ، ܗܢܘ ܠܟܐ، ܝܥܢܝ ܣܢ ܟܐ ܫܦܥܢܐ ܐܘ حدود، ܠܟܐ ܕܥܢܐ ܡܢ ܚܒܪ̈ܢܐ. ܒܣ ܡܠܦܢܐ ܫܒܐ، ܓܠܒܐ ܒܠܫܢܝ. ܟܝܬܘ ܡܕܢ̈ܐ ܒܘ ܟܬܒ̈ܐ ܕܐ ܬܡܐ ܟܬܝܒ̈ܐ ܝܢܐ، ܝܥܢܝ ܗܢܝ ܚܕ حافر بكيفه، ܐܡ ܡܕܢ̈ܐ ܐܢܝ ܟܬܝܒ̈ܐ ܝܢܐ. ܚܒܪ̈ܐ ܕܟܐ ܡܬܩܘ ܐܣܝܪܘܝܕ، ܐܪܡܝܢܘܝܕ ܘܐܘܪܝܢܬܠܘܝܕ، مسائل، ܘܒܬܪ ܥܠ ܐܘ شكل ܕܐ إنسانات ܘܠܐ ܡܬܝܩܢܝܬܢܐ، ܝܥܢܝ ܟܐ ܚܙܬ ܐܘܟܐ ܡܚܙܝܬܘ. ܟܡܘ ܐܢܘ ܫܢܝ، ܐܘ ܫܟܠܬܐ، ܐܣܝܪܘܝܕ، ܐܪܡܝܢܘܝܕ، ܐܢܬܘܠܘܝܕ ܝܘ ܟܡܢܘ ܟܡܘ. ܐܘܪܝܢܬܠܘܝܕ ܟܐ ܟܬܒ، ܐܝ. ܐܝ، ܝܥܢܝ ܐܘ ܫܟܠܬܐ، ܐܝ ܩܘܡܬܬܐ، ܐܝ ܩܡܬܐ، ܐܘ ܫܟܠܬܐ، ܠܟ ܚܙܝܢܘ ܐܢܐ ܐܝܒܐ ܡܕܐ ܕܘ ܙܒܢܐ، ܗܘܟܐ ܗܘܐ، ܗܘܟܐ ܟܬܝܒܐ، ܗܘܟܐ ܡܝܘܐ. ܒܣ ܡܠܦܢܐ ܫܒܐ، ܐܝܟܘ، ܩܝ ܠܟ ܚܙܝܢܐ problem ܐܪܟܐ؟ ܐܣܝܪܘܝܕ ܡܢܝܘ ܝܥܢܝ موافق ܠܗ ܝܥܢܝ ܒܘ شكل ܕܢ ܐܬܘܪ̈ܝܐ ܝܢܐ. ܗܬܘ ܠܐ ܦܗܝܡܬܘ. ܟܪܟܐ، ثانية ܡܠܦܢܐ ܫܒܐ. ܐܣܝܪܘܝܕ ܡܢܝܘ ܗܢܘ ܪܐܣ ܡܐܝܟܘ موافق ܠܗ ܝܥܢܝ؟ ܠܐ، ܠܐ، ܟܝܬܘ ܐ ܚܒܪ̈ܢܝ ܟܐ ܡܚܘܐ ܒܘ anthropology ܢܐ، ܒܘ ethnology ܠܟܐ ܕܥܢܘ، ܟܝܬܘ، ܟܡܝ ܐܘ ܫܟܠܢܘ ܐܣܝܪܘܝܕ ܝܘ، ܝܥܢܝ ܒܘ شكل ܕܢ ܐܬܘܪ̈ܝܐ. مكتب ܙܒܢܘܝܐ. ܐܘܟܝ. ܥܠ ܐܘܟܐ ܚܣܝܘܬ ܟܡܘ ܠܐ ܬܬܘ ܐܬܘܪ̈ܝܐ. ܝܥܢܝ ܟܡܘ ܫܪܥܠܝ. ܗܘܟܐ. ܐܕܝܥܬ. ܗܬ، ܝܥܢܝ، ܟܡܢܘ، ܐܘ ܦܗܘܡܘ problem ܝܘ normal، ܟܠܙܡ ܦܨܘܚܘܬܘ ܐܡܠܐ ܗܘܟܐ. ܒܣ ܠܐ ܦܝܫܘ ܬܡܐ، ܥܘܕܐ ܚܣܝܘܬ ܟܟܟ ܡܙܘܪ ܠܗ ܟܬܒ̈ܐ ܓܠܒܐ ܡܢܗ، ܡܘ ܐܣܝܪ̈ܝܐ، ܡܘ ܐܬܘܪ̈ܝܐ، ܣܝܡܝܠܗ ܗܘܐ ܪ̈ܘܡܝܐ ܝܥܢܝ. ܫܪܘܠܘ ܒܣ ܬܘܕܝ ܠܚܣܝܘܬ ܟܟܟ ܕܠܐ ܝܗܘܐ ܡܝܢܐ، ܦܠܓܐ ܕܘ ܡܕܥܘ ܕܟܬܠܢ ܠܟ ܕܥܝܢܐ ܠܗ، ܗܝ ܗܬܘ موافق ܠܗ ܐ ܟܬܒ̈ܐ، ܝܥܢܝ ܚܐ ܟܠܙܡ ܐܘ ܒܐ ܐܘ ܐܝܩܪܐ ܠܘ إنسان ܕܟܐ ܫܘܐ ܐܝܩܪܐ. ܗܢܘ ܡܠܦܢܐ ܫܒܐ، ܐܢܐ ܫܡܥܢܘ ܠܗ ܡܐ ܐܬܘܪ̈ܝܐ ܩܚܣܬܐ ܕܟܬܢܐ ܟܡܝ ܬܘܕܝ. ܒܣ ܐܝܗܢܐ de facto ܟܠܐ ܬܡܐ ܕܡܙܘܪ ܠܗ ܐ ܟܬܒ̈ܐ ܐܢܝ ܣܬܐ ܡܠܦܢܐ ܫܒܐ. ܟܕܥܢܘ، ܝܥܢܝ ܡܙܘܪ ܠܗ ܒܥܒܪܬܐ ܡܕܝܕܐ ܝܥܢܝ، ܟܕܥܝܢܐ ܐ ܟܬܒ̈ܐ، ܕܝܬ ܠܝܬܘ ܩܛܪܘܬܐ. ܐܘܟܝ، ܡܝܢܐ ܩܝܘ ܓܡ ܕܘܡܝܢܐ ܚܙܝܢܐ ܗܪܟܐ ܟܝܬܘ ܚܐ ܝܘܠܦܐ ܝܘ ܟܡܢܘ، ܟܐܡܪ ܟܐ ܩܪܝܢܐ ܒܪܠܝܢ ܣܐ ܡܠܦܢܐ ܫܒܐ ܘܫܘܓܠܐ ܕܟܡܝܣܡ ܓܠܒܐ ܐܘܠܨܝܐ ܝܘ ܥܠ ܗܠܓܐ ܐܢܫܘܬ ܟܐܡܪ، ܠܟܐ ܕܥܢܘ ܡܘ YouTube، ܬܪܓܡ ܠܝ ܒܘ ܐܠܡܢܝ ܗܘܟܐ ܟܐ ܟܬܒ. ܕܘܡܝܢܐ ܐܝܢܐ ܩܝܘ ܡܠܦܢܐ ܫܒܐ، ܠܟܐ ܕܥܢܘ ܗܫ ܟܒܥܬ ܡܚܟܬ ܥܠ ܦܠܚܘܢܐ غير ܕܗܠܓܐ ܐܢܫܘܬ ܡܕ ܟܬܘܐ ܗܫ ܣܪ̈ܛܘܬܐ ܡܕܢ̈ܐ، ܒܬܪ ܐܢܐ ܓܡ ܫܢܘܟ. ܐܝܟ ܡܚܘܢܐ ܐܢܐ ܥܠ ܣܪ̈ܛܘܬܐ، ܕܝ ܣܢܐ ܟܡܢܘ ܟܦܠܓܢܘ ܒܣ ܬܪܝ ܚܒܪ̈ܐ. ܐܘܟܝ، ܐܘܟܝ، ܠܐ ܚܛܪܘ، ܝܐ. ܐܝ ܫܫܐ ܕܝ ܟܦܠܓܢܘ ܠܗ ܐܥܡܘܟ ܕܝ ܣܢܐ ܬܪܝ ܚܒܪ̈ܐ. ܘܐܕܝ ܓܡ ܕܘܡܝܢܐ، Bildschirm 1. ܐܘܟܝ. ܐܟ ܚܙܝܬ ܠܗ ܠܐ ܝܘܟܐ ܕܝ ܣܢܐ؟ ܐܟ ܚܒܪ̈ܢܝ ܕܟܐ ܟܬܒ ܒܘ ܟܬܒ̈ܐ ܕܐ ܐܚܢܐ ܐܝܠܢ ܗܢܘ ܐܘ مهم ܝܘ ܓܠܒܐ ܝܥܢܝ. إنه ܟܡ ܡܣܬܥܡܠܐ ܐܘ ܚܒܪܐ جماعة، ܟܘܕ ܐܚܢܐ ܟܡ ܐܚܢܐ ܐܝ جماعة ܕܢ، جماعة، Bevölkerungsgruppe، group ܕܥܡܐ. جماعات ܒܠܟܐ ܡܘ ܬܘܪܟܝ ܠܟܐ ܕܥܢܘ. ܗܢܘ Beharrung، ܝܥܢܝ إنه ܟܐ ܡܚܬܝ ܝܘܩܪܐ ܕܦܝܫܝ، ܐܘ ܕܦܝܫܝ ܒܚܝܐ، Stagnation، إنه ܗܘ ܡܝ ܕܓܫ ܡܕܐ ܐܦܐ، ܘAuflösung، ܘܦܪܦܘܣܘ. ܗܝ ܥܠ group ܕܥܡܐ ܗܘܟܐ ܟܐ ܟܬܒ ܟܬܒ̈ܐ ܕܐ. ܐܕܝܬ، ܐܢܐ، ܝܥܢܝ documentation ܟܣܝܡܘ ܥܠ ܐܘ ܥܡܐ، ܘܟܡܢܘ ܡܩܕ ܡܚܘܠܟܘ ܗܬܘ negative ܙܐ، ܟܐ ܛܘܐ ܕܐܢܫ̈ܐ ܩܪܢ ܐܘ ܟܬܒܢ̈ܐ، ܘܐܢܐ ܐܝܢܐ ܩܕ ܒܕܝܠܝ ܒܬܪ ܕܚܙܐ ܠܝ ܐܘ ܟܬܒܐ ܩܪܐ ܠܝ ܒܠܗܝܩܘܬܐ، ܝܕܥܬܐ ܟܝܬܘ ܓܠܒܐ ܓܠܒܐ information ܕܐܝܒܗ، ولو ܠܟ ܡܥܡܩܠܗ، ܢܩܘܣܐ ܟܬܒ̈ܐ ܟܝܬܘ ܕܩܪܠܗ ܐ ܟܬܒ̈ܐ ܥܬܝܩ̈ܐ ܟܡܢܐ ܗܘܝ ܠܗ ܥܘܕܪܢܐ ܓܠܒܐ ܡܘ ܓܒܪܐ ܥܠ ܩܘ ܕܪܘܐ ܩܒܪ̈ܐ ܐ ܟܬܒ̈ܐ ܕܘ ܥܪܒܝ ܕܩܪܐ ܠܗ، ܝܥܢܝ ܐ ܟܬܒ̈ܐ ܕܠܝܬ ܗܘܐ ܠܢ ܐܚܢܐ ܕܠܝܬ ܥܝܢܢ ܓܠܒܐ ܡܠܡ ܠܗ ܟܬܒ̈ܐ، ܘبالأخص ܐ ܟܬܒ̈ܐ ܕܘ ܕܘܪܐ ܕ19 ܘܕܡܝܩܡ ܡܚܬܠܗ ܘܫܓܝܠܗ ܥܠܝܗ. ܐܢܩܠܐ، ܐܝܕܐ ܗܢܘ ܟܕܘܬܢܐ ܥܠܘ ܫܘܟܢܐ ܕܗܠܓܐ ܐܢܫܘܬܣ. ܐܘ ܫܘܟܢܐ ܕܗܠܓܐ ܐܢܫܘܬܣ، ܐܢܐ ܡܬܒܬ، ܐܢܐ ܡܚܬܠܝ، ܐܢܐ ܡܫܬܣܠܝ ܐܝܩܪܐ ܐܠܗ، لأن ܡܚܬܠܗ ܠܝ ܝܪܘܬܐ ܕܝܕܐ، ܠܐ ܟܒܥܢܐ ܥܘܡܩܢܐ ܒܣܒܘܬܬ̈ܐ، ܒܣ ܡܕܠܝ ܥܠܘܩܐ، ܡܕܠܝ ܐܦܠܝܡܐ ܡܕܘܢܐ ܣܝܕܝܢܐ. ܡܠܝ ܐܝ ܫܚܨܬܐ ܗܠ ܕܡܝܬܐ، ܡܘ ܗܢܐ ܕܘ ܡܘܬܐ، ܡܘ ܥܪܣܐ ܕܘ ܡܘܬܐ ܙܐ، ܟܬܒܘܐ ܐܓܪ̈ܬܐ ܠܘ ܥܝܒܢܐ ܕܘ ܥܡܝܕܢ. ܢܫܐ ܢܦܠ، ܢܫܐ ܬܒܝܪ، ܐܣܝܪܝܐ ܐܝܢܐ ܩܕ ܐܬܢ ܠܪܟܐ ܟܬܒܠܗ ܠܗ ܓܠܒܐ ܕܡܝ ܥܕܪܝ، ܡܝ ܥܘܢܝ، ܓܠܒܐ ܓܠܒܐ ܣܡܠܗ ܟܬܠܗ ܢܫ̈ܐ ܐܚܪ̈ܢܐ ܕܗܘ ܣܡܐ ܠܢ، ܩܘܕ ܟܘܢܝܟ، ܘܣܢܝܓܪܘ ܕܠܦ ܓܘܬܪܣܠܘ ܒܬ ܟܬܘܢܢܟ، ܟܬܠܢ ܡܠܦܢܐ ܐܘܬܘ ܝܣܬܪܘ، ܟܬܠܢ ܢܫ̈ܐ ܗܘ ܚܕ ܡܥܘܢܐ ܘܥܡܝܕܢ ܓܠܒܐ، ܒܬܪ ܗܢܐ، ܝܥܢܝ ܠܐ ܒܣ ܒܦܬܐ. ܐܘ ܫܘܟܢܢܐ ܣܝܡܠ ܢܫ̈ܐ ܣܘܪ̈ܝܝܐ ܘܒܣ. ܫܓܝܠܝ ܒܣܡܐ ܒܘ ܫܘܓܠܬܐ ܒܘܚܢܐ ܕܡܡܛܠܗ ܡܛܪܝܠ ܥܠܘ ܥܡܝܕܢ. ܥܠܘܟܐ، ܗܝܘ ܐܝܢܐ ܩܠܐ ܩܡܝܬܐ ܒ2008 ܒܣܘܕܪܬܠܝܐ ܗܘܠܢ، ܘܐܘ ܢܝܫܐ ܕܣܝܡܝܢܐ ܠܗ ܥܡ ܚܒܪ̈ܢܐ، ܥܡܝ ܗܢܐ ܥܡ ܡܫܬܣܬܐ ܕܢܨܝܒܝܢ ܐܝܢܐ ܩܠܝܐ، Fundación Nisibensis، ܐܒܝܥܝܢܐ ܡܫܬܣܝܢܐ ܗܘ ܚܕ ܡܕܐ ܕܗܘܝܐ ܪܘܫܡܝܐ، ܘܕܒܝܢܐ ܠܗ ܟܠ ܬܪܝ ܫܢ̈ܐ ܒܠܘ ܡܘܕܐ ܕܟܬܘܐ ܠܢ ܐܝܢܐ ܩܠܝܐ ܣܘܪܝܝܐ ܠܣܘܪܝܝܐ. ܟܡܢܐ ܒܠܟܐ ܫܡܝܥܘܬܘ ܫܡܗ، ܒܠܟܐ ܐܝܢܐ ܩܠܐ ܩܡܝܬܐ ܒܘ ܡܟܬܒ ܙܒܢܐ ܕܘ ܥܡܝܕܢ، ܟܘܝ ܗܘ ܚܕ ܠܘܡܕܐ ܪܒܐ ܝܘܠܦܢܝܐ، ܡܦܪܥܐ ܟܠܗ ܕܘ ܥܡܝܕܢ، ܟܠ ܬܪܝ ܫܢ̈ܐ، ܚܩ ܠܘܙܡ ܡܫܟܪ ܠܥܠܝܡ̈ܐ ܕܡܚܬܐ ܐܘ ܙܒܢܬܐ ܘܐܝ ܬܥܒܬܐ ܘܡܚܕܪܝ ܗܘܐ ܐܠܘ ܡܘܕܢܝ. ܐܢܐ ܩܐ ܒܠܘ ܡܘܕܢܝ ܒܥܝܢܐ ܟܠ ܬܪܝ ܫܢ̈ܐ ܐܘܒܝܢܐ ܐܘ ܫܘܟܢܢܐ ܕܗܠܓܐ ܐܢܫܘܬܣ، ܒܕܝܠܢ ܒܓܢ ܒܝܬ ܨܘܥܐ ܥܠܘ ܦܠܚܘܢܐ ܕܣܡܠܗ ܒܘ ܙܘܕܐ، ܕܡܢܐ ܥܠܐ ܡܩܒܠܢܘܬܐ ܕܣܡܠܗ ܥܠܘ ܣܝܦܐ، ܥܠܘ ܟܬܒܐ ܕܦܪܣܠܗ ܕܘ ܣܝܦܐ، ܘܥܠ ܕܦܐܫ ܟܘܟܘܬܐ ܒܣܘܪܝܬ. ܒܘ ܛܘܪܐ ܒܘ ܠܫܢܝܕܐ. ܗܢܘ ܐܝܠܢ ܫܚܨ ܕܟܐ ܡܘܬܩ ܡܕܐ ܚܕܬܐ، ܡܩܕ ܗܘܝܬ ܐܥܡܐ ܘܡܩܒܠ ܕܝܕܗ ܗܘܐ. ܒܣ ܐܘ ܡܕܐ ܕܟܐ ܣܘܝܡܠܗ، ܢܫ̈ܐ غير ܡܢܗ ܠܐ ܣܡܠܗ. ܥܠܘܟܐ ܟܐ ܫܘܐ ܙܬܪܙܐ، ܝܥܢܝ ܫܘܐ ܙܬܪܙܐ ܡܝ ܫܘܟܢܐ ܗܘܟܐ. ܓܢ ܒܝܬ ܨܘܥܐ، ܥܝܢܝ ܙܒܢܐ، ܐܝܢܐ ܩܠܝܐ ܒܥܝܢܐ ܒܝܢܐ ܠܗ ܠܬܪܝ ܫܚܨ̈ܐ ܕܟܠ ܢܩܠܐ، ܠܡܠܦܢܐ ܥܝܣܐ ܓܘܠܬܢ، ܥܝܣܐ ܓܪܣ، ܥܠ ܕܟܬܘܐ ܗܝ ܚܕ ܡܢ ܢܫ̈ܐ ܕܡܥܕܪ ܗܘܐ ܐܘ ܕܩܘܝܬ ܗܘܐ ܠܗ ܥܘܕܪܢܐ ܝܘܠܦܢܝܐ ܐܘ ܠܟܡܢܐ ܥܠ ܡܕܐ ܡܘܡܘܢܝܐ، ܡܝ ܗܠܓܐ ܐܢܫܘܬܣ ܘܗܝ ܡܥܕܪ ܗܘܐ ܠܗ ܓܠܒܐ ܘܟܬܘܐ ܠܗ ܚܒܪܘܬܐ ܥܬܝܩܬܐ ܘܕܟܬܘܐ ܡܠܦܢܐ ܕܡܠܦܢ̈ܐ ܘܩܫ̈ܐ ܘܟܘܗܢ̈ܐ ܓܠܒܐ. ܘܠܘ ܐܢܐ ܟܬܒܬܐ ܡܕ ܡܠܦܢܐ ܥܝܣܐ ܠܐ ܚܙܐ ܠܝ، ܒܣ ܚܙܐ ܠܝ ܐܢܐ ܥܡ ܟܡܐ ܚܒܪ̈ܢܐ ܕܟܐ ܫܘܐ ܗܝ ܙܐ ܠܘ ܗܢܢܐ، ܦܐ ܐܝܢܐ ܩܠܐ ܩܡܝܬܐ ܗܘܠܢ ܠܬܪܝ ܡܝܩܪܢܝ ܕܝܕܢ، ܡܒܚܢܢܐ ܓܢ ܒܝܬ ܨܘܥܐ ܘܡܠܦܢܐ ܥܝܣܐ ܓܘܠܬܢ، ܥܝܣܐ ܓܪܣ. 2010 ܒܘ ܠܘܡܕܐ ܕܒܬܪܬܪ ܗܝ ܗܘܐ ܒܒܪܠܝܢ، ܗܝܘ ܐܘ ܫܘܟܢܐ ܠܡܠܦܢܐ ܦܪܘܦܣܘܪ ܡܝܟܐܝܠ ܥܒܕܠܐ، ܐܘ ܚܕ ܟܡܢܐ ܟܠܟܘ ܟܕܥܘܬܘ ܦܪܘܦܣܘܪ ܡܝܟܐܝܠ ܥܒܕܠܐ، ܐܘ ܦܠܚܢܐ ܕܣܡܠܗ ܐܝ ܡܪܕܘܬܝܕܢ، ܗܝ ܠܚܘܕܐ ܐܘ ܡܕܐ ܕܣܡܠܗ ܒܦܘܠܘܢܝܐ، ܡܘܕܥ ܠܗ ܐܘ ܥܡܝܕܢ ܠܦܘܠܘܢܝܐ، ܚܘܕ 50 ܣܘܪܝܝܐ ܡܕܝܕܢ ܕܐܠܡܢܝܐ ܘܕܘ ܣܘܝܕ. ܝܥܢܝ ܓܠܒܐ ܓܠܒܐ ܫܓܠ ܥܠܘܟܐ ܘܟܬܘܠܗ ܙܐ ܓܠܒܐ، ܟܐ ܫܘܐ ܙܬܪ ܡܝ ܫܘܟܢܐ ܗܘܟܐ. ܒܬܪ ܗܘܠܢ ܠܡܠܦܢܝܬܐ ܕܟܬܘܪ ܢܘܪܣ ܥܬܘ، ܗܝ ܙܐ ܒ2010، ܗܝ ܙܐ ܣܡܠܗ ܦܘܚܘܡܐ ܘܫܦܩܢܐ ܒܘܚܢܐ ܥܠܘ ܥܡܝܕܢ ܒܘ ܙܘܕܐ ܒܓܠܘܬܐ، ܥܠܝ ܗܝܘܬܝܕܐ، ܡܢ ܟܘܡܪ ܥܠܝ ܗܝܘܬܝܕܐ، ܥܠܘ ܡܟܬܒ ܙܒܢܝܕܐ، ܡܚܝܪܬܐ ܐܢܬܪܘܦܘܠܘܓܝܬܐ، ܘܥܡܝܕܢ ܐܝ ܕܪܒܐ ܟܦܫܪ ܗܪܟܐ، ܐܚܝܕܐ ܗܪܟܐ، ܐܝ ܡܪܕܘܬܝܕܐ ܕܪܒܐ ܟܡܫܚܠܦܐ. ܘܣܡܠܗ ܠܘܡܕܐ ܘܣܡܠܗ ܓܠܒܐ ܠܫܢܐ ܥܡܝܕܢ، ܢܘܪܣ ܒܘ ܦܠܚܢܐ ܕܣܡܠܗ. ܦܐ ܗܝ ܙܐ ܟܐ ܫܘܝܐ ܘܫܘܝܐ ܕܡܝܬܗܘܐ ܠܗ ܐܘ ܫܘܟܢܢܐ 2010، ܘܟܐ ܫܘܝܐ ܙܬܪ ܡܘܟܐ. ܒܬܪ ܐܢܐ ܚܘܕ ܟܕܥܘܬܘ ܩܝܬ ܠܝ ܟܘܪܣܝܐ ܒܘ ܒܝܬ ܨܘܒܐ ܕܒܪܓܢ، ܐܙܝܢܐ ܠܢܘܪܘܝܓ، ܘܐܘ ܦܠܚܢܐ ܕܣܝܡܝܢܐ ܠܗ ܣܘܪܝܝܐ ܠܣܘܪܝܝܐ ܥܡ Fundación Nisibensis، ܡܦܫܓܠ ܫܡܗ. ܒܘ ܢܩܘܨܐ ܐܢܐ ܦܠܓܢܐ، ܐܘ ܠܐ ܦܠܓܢܐ، ܟܠ ܚܕ ܣܡܠܗ ܫܘܓܠܝܕܐ ܝܥܢܝ. ܗܕܝ ܐܘ ܫܘܟܢܐ ܟܠܝ، ܠܝܬܘ ܛܪܐ ܕܡܝܬܗܘܐ ܐܝܒܗ. ܟܠ ܕܥܪܢܐ ܒ2013 ܠܐܠܡܢܝܐ، ܫܡܘ ܫܡܘ ܚܕܪ ܠܝ ܕܢܩܚܪܬܐ ܡܕܥܪܝܢܐ ܠܗ، ܥܠ ܒܚܪܝܬܐ ܠܐ ܚܙܐ ܠܝ ܛܪܘ ܕܣܝܡܝܢܐ ܚܕܬܘ ܒܠܘܡܕܐ ܘܡܕܢܐ، ܗܕܝ ܗܘܠܝ ܒܓܘܗ ܕܘ ܒܝܬ ܨܘܒܐ ܕܒܪܠܝܢ ܒܘ ܟܘܪܣܝܐ ܕܝ ܬܪܟܐ ܕܠܫܢܐ ܫܡܝܐ، ܘܚܙܐ ܠܢ ܕܟܫܘܐ ܠܘ ܫܘܟܢܐ ܕ2016 ܡܠܦܢܐ ܡܝܩܪܐ ܘܟܬܘܒܐ ܘܡܬܪܓܡܢܐ ܐܡܝܠ ܓܝܘܪܓܝܣ، ܠܘ ܦܘܠܚܢܐ ܕܣܡ ܠܗ، بالأخص ܠܘ ܦܘܠܚܢܐ ܕܡܬܪܓܡ ܠܗ ܘܟܬܘܒܐ ܕܒܪܘ ܠܗ ܒܕܝܪܐ ܠܘ ܐܠܡܢܝ ܘܓܠܒܐ ܐܚܪܢܐ ܒܘ ܫܟܠܢܐ. ܕܘ ܣܝܦܐ ܟܡܐ ܟܬܒ ܠܗ، ܟܫܘܐ ܡܠܦܢܐ ܐܡܝܠ ܓܝܘܪܓܝܣ، ܗܘܣܬܐ ܟܠܝܐ ܒܪܠܝܢ. ܕ2018 ܚܪ ܠܢ ܕܝ ܣܢܐ ܠܪܘܠ ܡܐ ܐܠܡܢܝܐ ܘܡܐ ܐܘܪܝܦܝ، ܘܐܬܝ ܠܒܠܢ ܘܠܒܠܝ ܐܢܘܣܬܐ ܡܠܦܢܐ ܒܢܝܡܝܢ ܚܕܕ. ܝܥܢܝ ܐܘ ܟܬܘܒܐ ܕܟܬܒ ܠܗ ܡܠܦܢܐ ܒܢܝܡܝܢ ܚܕܕ ܫܦܥ 80 ܫܢ̈ܐ ܥܕܘ، 85 ܟܡܢܐ ܫܦܥ. ܟܡܢܐ حتى ܕܘܠܒܢܝ ܠܘ ܟܬܒ ܠܗ ܟܘܕ ܡܠܦܢܐ ܒܢܝܡܝܢ ܚܕܕ. ܥܠܘܟܐ ܫܘܝ ܕܩܘܝܬ ܠܗ ܐܘ ܫܘܟܢܢܐ ܕ2018، ܕܐܬܢܐ ܠܘ ܚܪܘܝܐ، ܘܒܬܪ ܡܢܗ ܚܙܐ ܠܢ ܚܕ ܡܠܦܢܐ ܡܐ ܐܠܡܢܝܐ ܚܒܪܐ، ܠܐ ܬܝܘ ܡܠܦܢܐ ܫܦܩܢܐ، ܒܣ ܡܒܚܢܢܐ ܫܪܝܐ، ܥܒܘܕ ܙܝܬܘܢܐ ܕܡܕ ܠܗ ܡܚܬ ܠܗ ܙܒܢܐ ܕܗ ܟܠܗ privat ܠܪܘܠ ܡܘܫܓܠܐ، ܘܡܠܡ ܠܗ ܐܝ ܡܘܣܝܩܝ ܣܘܪܝܝܬܐ ܟܠܗ. ܘܡܚܬ ܠܗ ܒܬܪܝ ܟܬܘܒ̈ܐ، ܘܡܚܬ ܠܗ ܒܘ internet، ܘܣܡ ܠܗ، ܘܣܡ ܠܗ، ܘܗܢܘ ܙܐ ܥܠ ܕܚܠܩ ܠܗ ܡܕܐ ܚܕܬܘ ܠܘ ܥܡܐ ܕܢ، ܗܢܘ ܙܐ ܟܫܘܐ ܕܡܝܬܗܘܐ ܠܗ ܐܘ ܫܘܟܢܐ ܕܗܠܓܐ ܐܢܫܘܬܣ، ܘܟܫܘܐ ܙܐ ܙܬܪ ܡܘܚܐ. ܐܢܐ ܟܡܫܟܪܢܐ ܠܚܒܪ̈ܢܢܝ ܟܠܗ ܠܘ ܦܘܠܚܢܐ ܕܟܣܝܡܝ ܥܠܘ ܥܡܐ ܕܢ، ܥܠܘ ܥܡܐ ܣܘܪܝܝܐ، ܡܢ ܕܒܥܝ ܬܪܡܝ، ܐܝ ܒܬܪܝܘܬܬܐ ܦܘܠܝܛܝܩܝܬܐ، ܐܝ ܚܝܪܬܬܐ ܠܐ ܟܡܗܝܡܐ ܠܝ. ܘمهم ܕܟܬܢܐ ܣܘܪܝܝܐ ܘܕܟܟܬܒܝ ܡܕܐ ܚܕܬܘ ܕܟܡܦܩܝ ܥܠܘ ܥܡܐ ܕܝ. ܗܢܘ ܝܘ ܐܘ ܢܝܫܐ، ܥܠܘܟܐ ܩܝܬܐ ܐܘ ܫܘܟܢܐ ܕܗܠܓܐ ܐܢܫܘܬܣ. ܡܠܦܢܐ ܫܒܘ. ܥܠܘ ܫܘܟܢܐ. ܝܐ، ܗܢܝ ܟܠܗ ܟܘܕܥܢܢܐ ܒܣ ܒܢܝܡܝܢ ܚܕܕ ܐܝܟܘ ܟܘܐ ܡܠܦܢܐ ܫܒܘ؟ ܗܢܘ ܟܘܐ، ܐܘ ܥܕܐ ܟܘܐ ܒܕܗܘܟ. ܐܘܟܝ، ܐܘܟܝ. ܝܐ. ܒܢܘܗܕܪܐ. تمام. ܡܕܢܚܘܝܐ ܡܐ ܐܠܩܘܫ ܝܘ، ܒܣ ܐܟ ܟܬܘܒܐ ܕܟܬܒ ܠܗ، ܒܣ ܐܝ ܐܢܣܝܟܠܘܦܕܝܐ ܕܕܝܪܐ ܕܘ ܡܕܢܚܐ ܡܨܥܝܐ، ܬܡܢܝܐ ܕܘܒܩ̈ܐ. ܝܐ، ܝܥܢܝ ܬܡܢܝܐ volumes ܝܘ. ܘغير ܡܐ ܣܦܪܡܐ ܠܗ، ܘغير ܡܐ ܟܬܘܒܐ ܝܘܠܦܢܝܐ، ܝܥܢܝ، ܘܟܬܒ ܠܗ ܓܠܒܐ ܓܠܒܐ. ܡܠܦܢܐ ܡܪܐ، ܡܠܦܢܐ ܪܒܐ ܟܬܘܒܐ ܫܦܩܢܐ، ܗܝ ܡܠܦܢܐ ܙܐ ܕܟܬܒܐ ܒܐܟܕܝܡܝܐ ܣܘܪܝܝܬܐ ܕܒܓܕܕ. ܒ72، ܡܘܦܩ ܗܘܐ ܐܝ ܡܓܠܬܝܕܐ، ܟܝܬ ܓܠܒܐ ܥܠܗ، ܠܐ ܬܝܘ ܥܕܐ ܐܘ ܙܒܢܐ ܕܡܫܓܠܝܢܐ ܥܠܗ. ܝܐ. ܐܘܟܝ، ܡܠܦܢܐ ܫܒܘ. ܐܝܢܐ ܩܝܘ ܟܒܥܬ ܕܥܪ ܠܗܢܐ، ܠܣܪܛܐ. ܐܝܢܐ ܩܝܘ ܡܘܢܐ ܐܡ ܦܪܓܢܐ ܬܪܟܬܘܝ ܫܝܘܠܐ، ܓܡ ܡܚܢܐ ܐ ܫܝܘܠܐ، ܓܡ ܡܚܘܢܢܐ، ܒܫܝܠܝܢܢܐ. ܟܘܡܢܐ ܒܘܕܝܢܐ ܡܝܕܝܢܐ ܫܝܘܠܐ ܡܠܦܢܐ ܫܒܘ ܡܢ ܟܡܬ. ܐܝ، ܫܐܠ ܒܬܪ ܡܫܓܠܝܢܐ ܥܠ ܐܘ ܡܕܐ ܕܦܟܝܬܘ ܒܝܕܢ ܥܕܐ، ܡܐ ܦܠܝܡܐ، ܡܐ ܡܕܢܐ ܕܟܬܒ. ܝܐ، ܕܘܬܝܢܐ ܗܘܟܐ، ܚܝܪܝܢܐ ܗܪܟܐ. ܟܬܘܐ ܚܕ ܐܟܕ ܒܪܨܡ ܐܘ ܫܝܘܠܢܐ ܕܘ ܐܪܫܝܦ، ܗܢܐ ܟܒܥܬ ܕܘܬܝܢܐ ܥܕܐ ܒܣ ܬܘܝܡ، ܐܘܟܝ. ܡܚܘܢܐ ܦܠܝܡܐ ܡܕܢܐ ܕܟܬܒ. ܐܘܟܝ، ܐܝܢܐ ܩܝܘ. ܡܠܦܢܐ ܫܒܘ ܐܝܢܐ ܩܕ ܣܡ ܠܝ annonce ܕܝ ܬܚܪܙܬܘ، ܐܘ ܥܕܐ ܟܝܬܘ ܗܪܟܐ comment، ܟܡܫܒܗ ܐܠܗ، ܣܡ ܠܝ annonce ܕܝ ܬܚܪܙܬܘ ܐܬܝ ܫܝܘܠܐ، ܐܡܝ، ܝܥܢܝ ܡܠܦܢܐ ܫܒܘ ܛܠܝ ܟܘܒܐ ܐܘ ܫܘܟܢܐ ܕܗܠܓܐ ܐܢܫܘܬܣ. ܐܝܢܐ ܩܕ ܩܪܝܬܘ ܐܠܗ، ܝܥܢܝ ܡܢ ܟܢܛܪܝܬܘ ܕܗܝܐ ܕܘ ܕܩܕܪ ܬܘܐ objective، ܝܥܢܝ ܠܝܒܐ ܬܘܐ objective. ܗܘܟܐ ܐܬܝ ܠܝ ܫܝܘܠܐ، ܗܬ ܐܘ ܫܝܘܠܢܐ ܕܘ ܡܦܪܓܢܐ ܐܢܐ ܡܫܐܠܢܐ ܠܘܟ ܝܘ ܡܠܦܢܐ ܫܒܘ. ܒܬܪ ܡܕ ܟܘܒܬ ܐܘ ܫܘܟܢܝܕܐ، ܟܝܒܢ ܢܛܪܝܢܐ ܡܢܘܟ Objektivität. ܗܘܟܐ. ܠܐ ܟܘܕܥܢܐ ܐܘ ܫܘܠܐ ܕܘ Objektivität ܡܢ ܝܘ، ܝܥܢܝ ܡܢ ܟܠܙܡ ܠܗ Objektivität، ܐܝܢܐ ܩܕ ܡܫܓܘܠܬ ܥܠ ܚܝ̈ܐ ܕܒܪܢܫܐ، ܥܡ ܟܠܗ ܐ ضعفܝܝܕܗ، ܐ ܦܘܕܝܕܗ، ܘܚܝܠܝܕܗ، ܘܬܥܒܝܕܗ، ܐܢܐ ܟܒܥܢܐ ܒܣ ܐܝ ܚܝܪܬܐ، ܗܝܘ ܥܠ ܦܝܕܐ ܘܥܠ خسارة. ܝܥܢܝ ܐܝ ܦܝܕܐ ܕܗܠܓܐ ܐܢܫܘܬܣ ܣܡ ܠܗ ܠܘ ܥܡܐ ܕܢ ܒܟܬܘܒܬܝܕܐ ܘܒܟܬܘܒܢܘܣܬܐ، ܠܝܒܘܟ ܡܩܝܣܬ ܠܗ ܒܚܒܪܐ ܕܟܝܒܘܟ ܕܡܬܐ ܗܪܟܐ. ܐܢܐ ܠܐ ܟܘܡܢܘܟ ܟܬܒܐ ܝܠܗ ܩܪܥܘ ܢܫܝܦܘ ܘܚܢܟ ܕܡܝܢܐ، ܐܝܢܐ ܩܕ ܒܥܘܐ ܡܕܐ ܐܠܐ ܟܣܝܡܘ ܠܗ ܕܠܝܘܚܕܐ ܗܘܟܐ أصلاً ܠܐ ܟܡܓܪܘܐ ܐܙܝܐ ܗܘܠ ܬܗܪܢ ܒܪܕܝܬܘ ܙܥܘܪܬܘ ܗܘܟܐ ܚܘܬ ܩܪܬܘܢ ܐܙܝܐ ܡܪܟܐ ܗܘܠ ܬܗܪܢ ܒܪܕܝܬܘ ܗܝ ܬܢܐ. ܘܠܐ ܟܩܕܪܘܐ ܐܙܝܐ ܠܛܘܪ ܥܒܕܝܢ ܒܝܢܘ ܥܡܐ ܕܢ ܐܚܢܢ ܠܐ ܡܓܪܝܘܝܢܐ ܐܙܢܘ ܡܩܪܝܬܘ ܠܩܪܝܬܘ ܒܢܫܬܝ. ܐܕܝܐ. ܐܢܐ ܒ2008 ܟܘܡܢܐ، ܐܘܡܢܐ ܟܙܝܠ ܗܟܪܝ، ܘܐܡ ܕܗܘܝ ܒܡܝܕܢ ܡܝ ܠܐ ܟܡܩܒܠܝܢܐ ܕܙܘ. ܝܥܢܝ ܬܗܠܝܟܐ ܝܘ ܟܬܘ ܙܘܚܬܘ. ܘܗܝ ܪܘܚܐ ܐܙܝܐ ܗܫ ܐܝܢܐ ܩܠܝܘ. ܥܠܘܟܐ دايم ܡܦܬܟܪܘ ܐܫܡܘ ܒܬܪܐ. ܐܝ ܕܪܒܐ ܡܛܝܐ، ܠܘܡܕܐ ܕܡܛܝܐ ܠܗ، ܐܝ ܕܪܒܐ ܟܬܘܐ ܠܗ ܬܥܒܐ، ܘܗܬܐ ܕܠܐ ܗܘܐ ܩܪܥܐ ܢܫܝܒܐ ܠܐ ܒܣܝܡܐ ܡܕܢ. ܝܥܢܝ ܟܬܠܗ إجباري، ܟܘܬ ܟܡܝ ܐܢ ܐܝܟܢ ܟܬܠܗ ܩܘܪܢܐܘܬܐ ܕܟܡܚܝܐ ܦܢܐ ܘܦܢܐ، ܘܟܬ ܢܫ̈ܐ ܡܘ ܚܩܐ ܕܠܟ ܪܚܡܝ ܠܗ. ܐܢܐ شخصي ܟܬܠܢ ܚܒܪ̈ܢܐ ܓܠܒܐ ܫܓܝܠܝ ܐܥܡܐ، ܐܢܐ ܪܚܘܩܐ ܡܢܗ. ܝܥܢܝ ܐܢܐ ܟܘܬ ܟܡܝ تصادفاً ܗܘܝ ܕܗܘܝ ܫܘܓܠܝ ܕܝ ܐܥܡܐ ܥܡܘܩܐ. ܡܦܪܓܢܐ ܕܟܐ ܟܬܒܝ ܥܒܘܕ ܙܝܬܘܢ ܘܟܘܒܠܘܟ ܬܘܕܝܬ̈ܐ ܥܠ ܣܡܠܘܟ ܡܩܪܚܢܘܬܐ ܐܥܠܗ، ܟܡܢܐ ܡܘܣܐ، ܡܠܦܢܐ ܡܘܣܐ ܐܪܕܫܝܘ، ܐܚܢܐ ܟܠܙܡ ܙܘܕ ܡܘܚܐ ܕܡܫܓܘܠܝܢܐ ܥܠ ܢܘܟܪ̈ܝܐ ܕܡܥܘܢܐ ܠܢ، ܕܟܬܘܒܐ ܥܠܝܢܐ، ܟܠܙܡ ܙܘܕ ܡܘܚܐ. ܟܬܘܐ ܟܡܢܐ ܒܘ ܐܠܡܢܝ ܘܒܘ ܣܘܪܝܝܐ ܣܬܐ ܐܘܟܐ ܡܕܢܚܝܐ ܡܥܪܒܝܐ ܟܡܢܐ ܕܘܝܕ ܕܢܚܐ، ܟܐ ܟܬܒܐ ܡܫܐܠܘܐ ܥܠ، ܟܐ ܡܪܘܐ ܗܠ ܗܠܓܐ ܐܢܫܘܬܣ ܡܥܘܢ ܠܗ ܠܘܟ بشكل ܡܕܐ ܥܠ ܕܪܒܐ ܐܝܩܘܢܘܡܝܩܝܐ، ܝܥܢܝ ܒܙܘܙ̈ܐ ܡܕܢ̈ܐ، ܟܐ ܟܬܒ ܗܪܟܐ. ܗܢܐ ܟܬܠܘܟ ܗܠܐ ܦܘܢܝܐ ܡܠܦܢܐ ܫܒܐ؟ ܗܢܐ ܫܘܐܠܐ ܚܠܝܐ، ܝܥܢܝ، لأن ܐܢܐ ܗܘܠ ܕܠܐ ܡܕܠܝ habilitation، علاقة ܥܡܘܩܬܐ ܥܠ ܗܠܓܐ ܐܢܫܘܬܣ ܠܐ ܗܘܝ ܠܝ، ܝܥܢܝ ܠܝܬܢܐ ܣܢܝܩܘܝܐ ܕܗܠܓܐ ܐܢܫܘܬܣ ܐܝܬ ܡܥܘܢܐ ܠܝ، ܒܣ ܟܝܬ ܡܕܐ ܐܝ ܒܫܪܠܝܐ، ܡܚܬ ܠܗ ܠܝ ܗܘܝܐ ܪܘܬܝܕܐ، ܒܣ ܗܢܐ اتفاقية ܣܡܠܝ ܥܡ ܐܘ ܓܒܪܐ ܕܐ ܘܗܘܠܝ ܐܘ ܡܕܐ ܕܟܠܙܡ، ܒܣ ܡܕܠܝ ܐܘ ܡܕܐ ܕܗܘܠܝ ܠܐ ܕܝܪܐ، ܐܢܐ ܫܝ ܟܘܕܥܝ ܠܗ ܠܟܘ ܒܥܢܐ ܡܥܡܩܝܢܐ ܗܪܟܐ، ܐܘ ܡܕܐ ܕܟܠܙܡ ܝܥܢܝ، ܘܟܘܒܝܢܐ ܐܘ ܫܘܟܢܐ ܙܐ ܒܐܫܡܡܐ ܓܒܝ، ܡܝܚܝ ܪܘܬܝܕܝ طبعاً، ܒܣ ܒܩܡܝܬܐ ܘܟܠܢܐ ܟܘܕ ܡܪܠܝ ܡܝܢܐ ܐܬܝ. ܝܥܢܝ ܐܘ ܗܢܐ ܐܘ ܫܘܟܢܐ ܕܟܐ ܡܝܬܗܘܐ ܒܘܫ ܗܘܐ ܡܘ ܡܕܐ ܕܦܐܫ ܡܝܢܐ ܝܥܢܝ. ܡܘ ܡܕܐ ܕܦܐܫ ܡܝܢܐ ܓܒܝ. طبعاً ܗܝܐ ܗܘܠܗ ܐܠܝ ܠܐ ܬܝܘܠ ܡܕܐ. ܐܢܐ ܡܠܝܟ ܣܝܡܠܐ ܠܗ ܫܘܟܢܐ ܒܫܡܠܐ ܫܢ ܠܝܬܢܐ ܣܢܝܩܘܝܐ ܕܝܕܐ، ܘܠܐ ܬܝܘܝ مسألة ܕܙܘܙ̈ܐ، صحيح ܗܢܐ ܙܐ ܡܕܐ ܟܘ ܒܥܢܐ ܕܐܡܪܢ ܠܟܘ. ܐܘ تلفزيون ܙܐ ܡܪܘܐ ܠܟܘ ܗܬܘ، ܗܠܓܐ ܐܢܫܘܬܣ ܫܩܝܠܐ ܟܠܘܬ ܕDFG ܒܟܠܘܢܟ ܝܥܢܝ. إنه ܣܢܟܝ ܢܫ̈ܐ ܟܘܒܝܠܗ ܟܠܘܬ ܟܡܙܒܢܐ ܐܘ ܗܢܕܐ. ܐܝܢܐ ܩܕ ܐܘ ܥܡܐ ܟܠܙܡ فهم. ܐܝܢܐ ܡܢ ܟܘܕ ܗܘܐ ܠܗ ܬܪܡܝܬܐ ܛܒܬܐ، ܕܡܩܢܥܘܬܐ ܐܢ ܢܫ̈ܐ ܕܟܘܒܢ ܐܙܘܙ̈ܐ. ܡܝ ܟܐ ܬܘܐ ܬܪܘܐ. ܒܣ ܒܘ ܙܘܕܐ ܕܡܝܢ ܐܚܢܐ ܟܬܠܢ Deutsche Forschungsgemeinschaft ܟܡܝܢܐ ܠܗ، ܗܬܐ ܟܘܬܠܗ ܗܘܠ 2 ܡܠܝܪ̈ܐ ܙܘܕ ܒܠܟܐ ܐܪܒܥܢ̈ܐ، ܠܘ ܝܘܠܦܢܐ، ܠܐ ܒܘܚܢ̈ܐ ܝܘܠܦܢܝ̈ܐ ܒܐܠܡܢܝܐ، ܠܐ ܒܝܬ ܨܘܒܐ. ܗܠܓܐ ܐܢܫܘܬܣ ܡܩܕܡ ܠܗ ܬܪܡܝܬܐ ܕܚܙܝܐ ܒܥܝܢܝܗ ܬܪܡܝܬܐ ܪܫܝܬܐ. ܝܥܢܝ ܚܕܐ ܡܩܡܐ ܛܒܐ ܥܠ ܐܘܟܐ ܩܐܬ ܠܗ. ܠܐ ܠܟ ܩܐܬ ܠܗ ܟܙܘܕ ܢܫ̈ܐ، ܠܟ ܟܘܒܝ ܙܘܙ̈ܐ ܠܢܫ̈ܐ ܚܝܠܐ. ܝܥܢܝ ܠܝܬ ܢܫ̈ܐ ܕܘܒܐ ܟܠܘܬ ܠܢܫ̈ܐ ܙܘܚ ܣܡ ܕܠܐ ܗܝܐ ܡܩܝܙܢ ܣܘܡ ܬܪܡܝܬܐ. ܐܘ ܚܕ ܣܡ ܠܗ ܬܪܡܝܬܐ ܟܘܕܥ. طب ܗܢܝ ܐܢܐ ܫܝܕܢ ܒܘ ܙܘܕܐ، ܟܡܢܐ ܠܐ ܣܡ ܠܗ ܬܪܡܝܬܐ ܘܩܐܬ ܠܗ ܙܘܙ̈ܐ ܥܠ ܬܪܡܝܬܐ. ܒܣ ܕܠܐ ܬܪܡܝܬܐ ܟܬܠܢ ܓܠܒܐ ܢܫ̈ܐ ܫܓܘܠܐ ܒܒܝܬ ܨܘܒܐ، ܕܠܐ ܬܪܡܝܬܐ ܝܘܠܦܢܝܐ ܗܘܟܐ، ܐܢܐ ܟܬܠܝ ܟܡܐ ܬܪܡܝܬܐ ܗܘܟܐ، ܐܫܓܘܠܐ ܕܝ ܠܐ ܦܝܫܘܓܠܝ. ܝܥܢܝ ܐܢ ܢܫ̈ܐ ܠܐ ܐܫܓܘܠܐ ܕܝ، ܐܫܓܘܠܐ ܕܒܘ ܒܝܬ ܨܘܒܐ ܫܘܓܠܝ ܓܒܝ، ܠܝܬܢܐ ܕܝܕܝ ܝܥܢܝ، ܠܝܬܢܐ فعلي ܕܝ ܐܒܥܢܐ ܕܐܡܪܢ. ܡܠܦܢܐ ܫܒܐ، ܐܡܠ ܫܒܐ ܟܡܐ ܒܬܪ 63 ܓܠܝܘܢܪܬܐ ܣܘܝܕܝܐ ܐܬܝܐ ܠܕܐܠܝܢ، ܒܠܟܐ ܟܐ ܩܨܕܐ ܙܠܝܢ ܟܡܢܐ. ܐܝ، ܠܩܡܫܠܘ ܝܥܢܝ. ܚܙܐ ܠܗ ܐܘ ܓܕܝܕܐ ܓܠܐ ܫܒܐ ܒܩܡܫܠܘ. ܗܝܐ ܐܙܠܐ ܠܩܡܫܠܘ ܒܘܩܬܐ ܬܢܟ ܝܥܢܝ. ܗܝܐ ܒܬܪ ܟܡܢܐ ܫܢܘ ܐܙܠܐ ܠܩܡܫܠܘ، ܐܝܢܐ ܩܠܝܐ ܠܐ ܙܝܐ. ܒܣ ܗܝܐ ܟܡܐ ܣܘܝܕܝܐ ܒܠܟܐ ܟܐ ܚܠܛܐ ܠܗ. ܠܟܘ ܕܥܢܐ، ܝܥܢܝ ܠܐ ܒܝܥܕܘ، ܠܐ ܚܙܐ ܠܝ ܡܠܐ ܐܝܢܐ ܩܠܝܐ ܐܙܠܐ، ܗܝܐ ܐܙܠܐ ܠܘ ܛܘܪܐ ܐܝܢܐ ܩܠܝܐ. ܐܘܟܝ. ܐܝܢܐ ܩܝܐ ܡܝ ܩܡ ܕܐܬܝܢܐ ܠܘ ܐܪܫܝܦ، ܟܘܬܝ ܓܠܒܐ ܫܝܠܐ ܥܠ ܐܘ ܐܪܫܝܦ، ܐܢܐ ܡܫܢܐ ܠܘܟ ܐܬܝ ܠܒܠܝ ܡܕܐ ܥܕܘ ܡܠܦܢܐ ܫܒܐ. ܡܚܟܘܐ ܠܘܟ ܐܘ ܒܒܐ ܗܫ ܒܢ 1915، 16 ܘ18 ܡܪܟܒܐ، ܐܘ ܗܢܐ ܕܘ ܦܣܝܟܘܠܘܓܝ، ܕܘ ܗܢܐ، ܝܥܢܝ ܒܬܘܪܟܝܐ، ܒܐܣܛܢܒܘܠ. ܘܒܬܪ ܗܝܐ، ܝܥܢܝ ܟܬܘܐ ܠܗ ܡܣܝܪܘܬܐ ܒܙܒܢܢܟ، ܐܘ ܡܕܐ ܕܟܡܚܘܐ، ܘܒܘ ܟܬܘܢܐ ܕܝܕܐ ܡܠܦܢܐ ܫܒܐ، ܐܘ ܡܕܐ ܕܐܢܐ ܟܘܕܥܢܐ، ܥܠ ܣܝܦܐ ܠܟܡ ܒܚܬܐ. ܐܝܢܐ ܩܕ ܚܕܐ ܕܙܠܐ ܒܝܢ ܕܘ ܥܡܝܕܢ، ܡܚܟܝܐ ܐܝ ܬܫܥܝܬܐ ܕܘ ܥܡܝܕܢ، ܐܢܐ ܟܘܬܐ ܠܒܠܘܟ ܒܬܪ 2015، ܐܝܢܐ ܩܕ ܣܡܟ ܐܘ ܟܘܢܦܪܢܣܐ ܐܘ ܪܒܐ ܕܘ ܣܝܦܐ. ܝܥܢܝ، تمام، ܐܘ ܦܪܥܐ ܕܘܟ ܠܐ ܬܝܘ ܐܘ ܣܝܦܐ، ܒܣ ܝܥܢܝ، ܚܕ ܡܢܝ ܕܓܠܒܐ ܟܬܠܘܟ ܡܝܕܢ̈ܐ ܕܡܐ ܕܒܘ ܣܝܦܐ ܝܘ. ܝܥܢܝ، ܐܘ ܡܕܐ ܕܟܐ ܒܥܢܐ ܕܐܡܪܢܐ، ܐܝܢܐ ܩܕ ܡܚܟܬ، ܚܕ ܡܚܟܐ ܐܝ ܬܫܥܝܬܐ ܕܘ ܥܡܝܕܢ، ܕܠܐ ܡܚܟܐ ܐܘ ܣܝܦܐ ܐܝܒܐ، ܐܝ ܬܫܥܝܬܐ ܠܐ ܬܝܘ ܫܪܠܘ. ܢܘܩܨܬܐ ܝܘ ܓܠܒܐ ܝܥܢܝ. ܩܝܐ ܒܘ ܟܬܒܐ ܕܗܠܓܐ ܐܢܫܘܬܣ ܣܝܦܐ ܠܐ ܟܐ ܫܦܥ. ܐܝ ܕܪܒܐ ܝܥܢܝ 50 ܫܢ̈ܐ ܫܦܥ ܗܘܐ ܡܝܢܐ ܩܕ ܐܙܠܐ ܗܘܐ ܒܬܪ ܡܘ ܣܝܦܐ. ܐܝ ܬܪܘܡܐ ܥܝܫܐ ܗܘܐ. ܒܠܟܐ ܠܐ ܫܬܟܬ ܗܘܐ ܗܪܟܐ ܬܡܐ ܒܫܟܦܬܐ ܦܝܫܝ. ܗܫܘ ܠܥܘܕܘ ܟܝܬܒ ܒܩܪܝܘܬܐ ܟܘܕ ܥܝܢܐ ܠܟܘ ܒܥܢܐ ܕܘ ܡܢܫܡܐ، ܝܥܢܝ ܥܘܕܘܣܬܐ ܟܝܒܗ ܚܕ ܚܘܙܐ ܕܘܣܐ ܕܘ ܣܝܦܘ. ܐܝ ܕܪܒܘ ܠܘܐ ܠܡ ܒܚܬܘ ܡܘ ܣܝܦܘ. أبداً، ܒܘ ܟܬܘܢܘ ܡܠܦܢܘ ܫܒܘ. ܐܝ ܕܪܒܘ ܦܗܡܝܢܐ ܠܗ؟ ܠܟܘ ܕܥܢܘ ܐܝ ܕܪܒܘ ܩܘܪܬ ܠܗ ܗܬ، ܐܘ ܗܬ ܩܪܠܟܘ، ܡܠܝܘܝܘ ܡܘܕܥܢܘܬܐ ܥܠܘ ܣܝܦܘ، ܐܘ ܟܬܘܒܐ ܕܗܠܓܐ ܐܢܫܘܬܣ. ܥܠܘ ܩܛܠܐ ܕܘ ܥܡܐ ܐܝ ܕܪܒܘ ܟܝܬܘ ܓܠܒܐ ܓܠܒܐ ܒܗ. ܒܣ ܐܘ ܩܛܪܘ ܐܘ ܬܪܡܝܢܘܠܘܓܝܘ، ܐܝܢܐ ܩܠܝܘ ܠܬܘܐ ܐܘ ܚܒܪܐ ܕܣܝܦܘ ܒܚܘܠܘ. ܐܚܢܢ ܢܘܫ̈ܐ ܠܘ ܡܠܐ ܠܗ ܗܘܝ ܣܝܦܘ ܥܠܢ. ܒܣ ܡܠܐ ܩܛܝܠܝܢܐ، ܐܘ ܟܬܘܠܗ ܐܢܘ ܩܛܝܠܝ، ܐܟ ܟܘܪܡܢܓ ܗܘܟܐ ܣܡܗ، ܐܝ ܕܘܠܐ ܗܘܟܐ ܣܡܠܗ، ܝܥܢܝ ܟܚܘܙܬ ܓܠܒܐ ܟܘܪ̈ܐ ܒܓܘܗ ܕܘ ܟܬܘܒܘ، ܒܘ ܦܪܡܢ ܟܕܡܘ ܗܘܟܐ ܗܘܝ، ܟܡܘ ܒܘ ܩܛܠܘ ܗܘܝ ܕܡܝܢܐ ܥܠ ܥܒܪ ܗܘܟܐ، ܟܬܘ، ܝܥܢܝ ܢܩܕ ܚܝܪܬ، ܟܝܬܘ ܓܠܒܐ ܟܬܘܬܘ، ܒܣ ܚܒܪܟܘ ܝܘ، ܠܬܠܗ ܦܪܥܘ ܓܘ ܟܡܝܠܘ ܥܠܘ ܣܝܦܘ، ܠܐܢ ܐܝܢܐ ܩܠܝܘ، ܐܚܢܢ ܓܒܢ ܗܘܠ 2000 ܕܡܝܢܐ، ܐܚܢܢ ܢܘܫ̈ܐ ܚܕܝ ܥܕܐ ܥܠ ܣܝܦܘ ܠܘ ܓܓܝܠ. ܥܠܘܟܐ ܠܬܝܘܣܘ ܓܕܝܕܐ. ܠܬܝܘܣܘ ܓܕܝܕܐ ܟܘܡܢܘ. ܡܠܦܢܘ ܫܒܘ ܥܕܘ، ܚܟܝ ܒܗ ܝܥܢܝ ܓܓܝܠܘ ܫܦܩܘܢܘ. ܫܦܩܘܢܘ ܕܟܪܢ. ܗܝܐ ܓܓܝܠܘ ܥܠܘ ܩܛܘܠܘ ܕܘ ܥܡܐ. ܡܣܬܥܡܠܘ ܚܒܪܐ ܕVernichtung. ܝܥܢܝ massacre. ܕVernichtung ܝܥܢܝ ܩܫܘܥܘ. ܐܒܕܘܢܘ، ܐܕܝܐ. ܒܣ ܠܟ ܡܣܬܥܡܠܘ ܐܘ ܚܒܪܐ، ܐܘ massacre ܙܐ ܟ ܡܣܬܥܡܠܘ، ܒܣ ܠܟ ܡܣܬܥܡܠܘ ܐܘ ܚܒܪܐ ܕܣܝܦܘ ܢܘܫ̈ܐ ܠܟܘ ܡܪܠܝܘ أصلاً. ܘأصلاً ܐܘܢܘ ܒܚܘܐ ܐܬܝܢܘ ܒܐܠܡܢܝܐ ܓܘ ܫܡܥܢܘ ܚܒܪܐ ܕܣܝܦܘ، ܐܚܢܢ ܙܐ ܒܚܒܪܬܟ ܢܘ ܦܪܡܢ. ܐܕܝܐ، ܗܢܘ ܚܕ ܕܬܪܝ ܗܝܐ ܕܘܟܘܡܢܬܪ ܟܘ ܣܝܡܘ ܐܢ ܢܘܫ̈ܐ ܡܢ ܟܡܫܓܘܠܝ ܟܡܝܠܐ ܟܬܘܠܐ ܗܘܟܐ، ܐܘ ܡܕܐ ܕܡܪܐ ܠܗ. ܟܘܡܢܘ ܕܚܕ ܕܘܡܪܘܐ ܗܘܝ ܩܛܘܠ ܥܡܘ ܐܥܠܢ. ܐܝܢܐ ܩܠܝܘ ܟܕܡܘܐ ܗܝܐ ܙܐ ܩܛܘܠ ܥܡܘ. ܠܘ ܕܘܠܒܢܝ ܡܪܠܗ ܠܗ. ܘܠܘ ܚܣܝܘ ܐܦܪܝܡ ܒܝܠܓܝܫ ܡܪܠܗ ܠܗ، ܠܘ ܝܥܩܘܒ، ܠܘ ܥܝܣܐ ܓܪܣ، ܠܘ ܐܡ ܡܠܦܘܢ̈ܐ، ܠܘ ܩܫܘ ܒܕܪܘܣ ܒܘ ܙܒܢܘܐ ܕܟܘܪܟܘܐ ܥܡܐ، ܘܠܘ ܐܢ ܢܘܫ̈ܐ ܕܚܙܠܗ. ܒܣ ܡܪܗ ܩܛܠܐ ܠܢ، ܐܛܝܐ ܩܛܠܐ ܠܢ. ܘܗܘ ܗܢܘ ܟܘ ܟܬܘ ܒܓܠܒܐ ܟܘܪ̈ܐ. ܒܣ ܐܘܢܘ ܗܪܟܐ ܥܕܘ ܐܘܢܘ ܟܘܣܡܢܘ 600 ܓܙܢ ܡܝܢܐ ܐܝܢܐ ܩܝܘ ܡܠܦܢܘ ܫܒܘ ܩܝ ܥܕܘ ܬܘܐ إنسان ܚܝܠܐ، ܟܕܘܡܢܘ ܠܝܒܗ ܕܘܕܥ، ܒܣ ܟܘܚܘܙܝܢܐ ܐܘ ܒܒܘ، ܒܘ ܘܟܬܘ ܟܬܐ connection، ܟܬܐ ܡܨܝܪܘܬܘ ܥܡ ܬܘܪܟܝܐ. ܠܝܒܐ ܕܠܕܥܘ، ܒܘ ܗܢܘ ܒܘ ܘܟܬ ܕܘ ܣܝܦܘ، ܟܘܟܬܘܠܗ ܒܕܟܘܬܐ ܐܘ ܩܪܘܒܘ ܓܘܢܘܝܘ ܩܡܘܝܘ فلان. ܬܡܣܬܐ ܠܟܘ ܟܬܘ ܒܘ شكل، ܝܥܢܝ، ܗܢܘ، ܟܡܚܬܘܠܗ ܚܕ terminology ܟܡܣܬܥܡܠܘ ܐܡ ܕܘܢܐ ܕܐܬܪܟ ܟܡܣܬܥܡܠܗ، ܗܘܝ ܩܛܠܘ. ܗܘܝ ܩܪܘܒܘ ܓܘܢܘܝܘ. ܒܣ ܐܢܘ ܐܬܪܟܣܬܐ ܟܘܟܬܘܝ ܠܗ. ܠܘ، ܠܘ، ܐܝܢܐ ܚܕܘ ܝܕܥ، ܡܠܦܢܘ ܫܒܘ، ܚܕܘ ܝܕܥ ܚܬܘܢܝܬܘ، ܐܘ ܒܒܘ ܟܬܠܗ ܗܘܟܐ ܐܣܘܪܐ ܥܡ ܬܘܪܟܝܐ، ܘܐܟܬܝܒ ܒܘ ܦܪܬܝ ܕܢܐܨܝܣܬ، ܐܘ مكتب ܙܒܢܘ ܕܘ ܦܪܬܝ ܕܢܐܨܝܣܬ، ܐܝ ܕܪܒܘ ܐܘ ܣܝܦܘ ܡܘܕܝܠ ܗܘܐ ܠܓܢ ܕܘ ܦܪܬܝ ܕܢܐܨܝܣܬ، ܕܘ ܡܕܐ ܕܟܘܡܪ ܗܝܬܠܪ. ܝܥܢܝ ܐܘܢܘ ܟܢܘܛܪܢܘ ܡܝܢܐ ܩܘܕܪܘ ܡܨܪܘ ܐܬܪܐ ܡܕܘܢܢܝ ܒܚܕܘܕܐ ܚܙܝܘ، ܝܥܢܝ ܡܢ ܒܚܢܘܢܝܬܘ ܐܘܢܘ ܟܢܘܛܪܢܘ ܐܘ ܚܒܪܐ. ܝܥܢܝ ܒܘܟܬܘ ܠܝܬܘ ܚܒܪܐ، ܝܥܢܝ ܘܩܛܘܠܘ ܟܝܬܘ، ܘܩܫܘܥܘ ܟܝܬܘ، ܒܣ ܣܝܦܘ بمعنى ܕܥܘܕܘ ܕܟܡܫܓܘܠܝܢܐ ܠܝܬܘ. ܐܘܟܝ. ܐܕܝܐ، ܝܥܢܝ ܗܢܘ ܟܝܒܢ ܕܡܝܢܐ ܗܘܟܐ، ܗܢܘ Feststellung ܚܘܬ ܟܡܝ، ܐܚܢܢ ܟܚܘܙܝܢܐ ܐܘ ܚܒܪܐ ܕܘ ܣܝܦܘ، ܒܘ ܙܒܢܘ ܠܝܬ ܘܠܐ ܟܬܘܒܘ، ܘܠܐ ܢܘܫ̈ܐ ܒܘ ܙܒܢܘ ܟܬܘܠܗ ܐܢܘ ܗܘܝ ܩܛܘܠ ܥܡܘ ܚܘܕ ܥܘܕܘ ܕܟܡܝܢܐ ܐܘ ܚܒܪܐ ܕܟܡܣܬܥܡܠܝܢܐ ܠܗ ܐܕܝܘܡܐ. ܟܘܡܢܘ ܟܬܠܗ علاقة ܒܘ terminology ܒܘ ܙܒܢܘ. ܝܥܢܝ ܠܬܠܗ علاقة ܐܝܒܐ ܠܝܬ، ܠܟ ܡܬܝܩܢܘ ܕܟܬܘ ܐܝܒܐ مقصود ܕܟܬܘ ܘܠܐ ܠܘ ܟܬܘ. ܝܥܢܝ ܠܟ، ܐܘܢܘ ܒܚܘܐ ܠܘܚܙܐ ܠܝ ܝܘܡܘ ܕܡܕܐܦܥ ܠܗ ܐܬܪܟ ܥܠ ܢܘܫ̈ܐ ܝܥܢܝ. ܠܟ ܡܬܝܩܢܘ. ܐܘܟܝ، ܡܠܦܢܘ ܫܒܘ، ܡܕܘܡܝܢܐ ܐܝܢܐ ܩܝܘ، ܠܟ ܠܘܙܡ ܥܘܨܝܢܐ ܙܬܪ ܒܘ ܗܢܘ. ܠܘ، ܥܠܘ ܣܝܦܘ ܠܝܬܘ، ܝܥܢܝ ܥܠܘ ܣܝܦܘ ܗܠܓܐ ܐܢܫܘܬܣ ܟܬܘܠܗ ܐܢܘ ܩܫܝܥܝ ܒܘ ܙܒܢܘ ܕܘ ܦܪܡܢ ܘفلان، ܕܘ ܒܘ ܣܝܦܘ، ܒܘ ܩܪܘܒܘ ܬܒܝܠܘܝܘ ܩܡܘܝܘ، ܟܡܘ، ܒܣ ܚܒܪܐ ܕܣܝܦܘ ܘGenozid ܘVölkermord ܠܟ ܡܣܬܥܡܠܘ، ܠܘ ܩܪܐ ܠܝ ܐܘܢܘ. ܟܘܡܢܘ ܒܟܬܘܒܐ ܕܟܬܘܠܗ ܒܐ ܣܦܪ ܝܘܡܐ ܣܬܐ، ܐܘ ܚܒܪܢܘ ܠܟ ܡܣܬܥܡܠܘ ܠܗ، ܠܟܘ ܕܥܢܘ ܐܝܕܐ ܕܡܝܘ ܝܠܗ. ܒܣ ܬܡܘ ܕܡܝܢܐ ܡܝܙܘܚܬܘ ܒܠܟܐ ܐܘ ܥܡܘ ܠܐ ܡܫܓܠ ܠܐ ܕܘܡܪܐ ܒܣ ܐܘ ܟܬܘܒܢܘ ܕܟܬܘܠܗ ܡܠܦܢܘ ܫܒܘ ܒܬܡܘܢܝܐ ܕܢܦܩ. ܝܥܢܝ إمكان ܠܝܬܘ، ܝܐ، ܕܟܪܢ، ܟܠܢܐ ܟܡܬ ܒܬܡܘܢܝܐ. ܢܘܫ̈ܐ. ܟܠܢܐ ܩܐ ܟܡܬ ܒܬܡܘܢܝܐ، ܒܣ ܐܘ ܟܬܘܒܘ ܗܝ ܒܢܝܘ ܥܠܘ ܡܕܐ ܕܡܚܐ ܡܫܘܫܬܝ ܘܠܐܟܐ ܡܠܡܢܐ. ܐܝ، ܒܣ ܐܝܢܐ ܩܕ ܟܬܘܠܗ ܕܦܘܥܠܐ ܢܦܩ ܗܪܟܐ ܒܬܡܘܢܝܐ ܘܬ ܗܘܐ ܡܠܦܢܘ ܫܒܘ. ܒܬܡܘܢܝܐ ܘܬ ܙܐ ܢܘܫ̈ܐ ܥܠ ܩܛܘܠ ܥܡܘ ܒܘ ܥܡܐ ܢܘܫ̈ܐ ܠܘ ܟܬܘܠܗ ܐܝܢܐ ܩܠܝܘ. ܠܬܘܐ، ܝܥܢܝ ܠܝܒܝ ܕܘܡܢ ܩܘܕܐ، ܠܟܘ ܒܥܢ ܡܕܐܦܥܢܘ. ܠܘ، ܐܘܢܘ ܟܘܡܢܘ، ܝܥܢܝ ܐܘ ܡܕܢܘ ܟܠܢ عايشين ܒܗ، تمام، ܟܘܬܝܢܐ ܒܝܙܘܚܬܘ، ܐܚܢܢ ܐܘܢܘ ܒܐܣܛܢܒܘܠ ܡܪܒܢܘ، ܒܣ ܐܘ ܣܝܦܘ، ܝܥܢܝ ܐܘ ܩܛܠܘ ܕܐܬܝ ܥܠܝܢܐ دايم ܩܘܪܢܝܬܘ ܗܘܐ، دايم ܝܕܝܥܘ ܗܘܐ ܐܠܝܢܐ. ܟܘܬܐ ܠܒܘܠܝ ܗܫ 77، 78، 70، ܡܕܐ، ܐܬܪܟ ܣܡܗ documentaire Athens Södertälje، ܐܙܢ ܠܘ ܚܘܝܕܐ ܐܬܘܪܝܐ، ܓܠܒܐ ܛܒܐ ܟܘܬܝܐ ܠܒܠܝ ܣܪܛܝܐ، ܟܠܐ ܣܪܛܐ ܕܟܡܨܘܪܐ ܐܘ ܣܝܦܐ ܥܠ ܐܘ ܥܡܐ ܕܝܕܢ، ܒܬܪܗ ܕܘ ܡܕܒܪܢܐ ܕܘ ܚܘܝܕܐ ܐܬܘܪܝܐ ܒܘ ܘܩܬܐ ܗܘܐ ܠܐ ܟܘܕܥܢܐ، ܒܠܟܐ ܒܒܕܝܐ ܕ80، ܒܚܪܝܬܐ ܕ70 ܗܘܬ، ܝܥܢܝ ܐܘ ܣܝܦܐ ܥܝܫܐ ܗܘܐ ܥܡܢܐ. ܐܢܐ ܡܒܚܢܢܐ ܕܐܬܐ، ܕܣܘܝ ܡܒܘܚܢܐ ܥܠ ܐܘ ܥܡܐ ܕܝܕܢ ܡܢܬܐ ܗܘܐ ܬܪܘܐ، ܐܝ ܬܫܥܝܬܐ ܕܘ ܣܝܦܐ ܕܠܐ ܡܚܟܐ ܠܗ، ܐܝܢܐ ܩܝܐ ܦܠܓܐ ܕܝ ܬܫܥܝܬܐ ܕܘ ܥܡܐ ܕܝܕܢ. ܐܝ، ܒܣ ܗܢܘ، ܐܘܟܝ، ܗܢܘ ܚܕ kritik ܛܒܐ ܝܥܢܝ، ܐܘ kritik ܗܢܘ ܛܒܐ، ܟܝ ܒܘܚܕܡܬ، ܩܝܐ ܥܠ ܐܘ ܣܝܦܐ ܠܐ ܡܫܓܐ ܠܗ، ܠܐ ܒܝܕܐ ܒܝܢ ܚܘܢܐ ܦܘܢܘܝܐ، ܕܘ ܟܘܕܥܢܐ ܐܢܣܬܝ، ܒܣ ܐܝܢܐ ܩܕ ܩܪܬ ܐܘ ܟܬܒܐ ܟܚܙܬ ܟܐ ܡܫܓܐ ܠܗ ܥܠ ܐܘ ܩܛܠܐ، ܥܠ ܐܘ ܩܫܥܐ ܕܘ ܥܡܐ ܕܝܕܢ، ܒܣ ܚܒܪܘܟ ܝܘ، ܝܥܢܝ ܣܝܦܐ ܚܕ systematik ܕܟܬܒܐ ܥܠܗ ܠܐ ܟܬܒܠܗ. ܗܝ ܟܐ ܟܬܒܐ ܒܘ ܙܘܕܐ ܥܠ ܐܘ ܡܕܐ ܕܟܐ ܚܙܝܐ ܐ ܩܪܝܘܬܐ ܐܚܬܐ ܐܝ ܕܪܒܢܐ، ܟܐ ܡܚܘܐ ܐ ܩܠܐ ܕܟܬܒܐ ܥܡ ܟܘܪܡܢܓ ܒܘ ܙܘܕܐ ܒܐ 60 ܘܒܐ 70، ܝܥܢܝ ܐܘ ܣܝܦܐ ܠܟ ܡܫܬܥܐ ܕܘܪܐ ܒܘ dokumentasyon ܕܝܕܐ. ܐܘܟܝ، ܐܝܢܐ ܩܝܐ ܫܘܦܥܝܢܐ ܠܐ ܫܝܠܐ ܕܐܬܢ ܓܠܒܐ ܥܠ ܐܘ ܐܪܫܝܦ، ܐܝܕܐ ܠܝܬܠܘܟ ܡܕܐ ܗܫܐ ܕܡܙܕܬ ܬܡܐ ܡܠܦܢܐ ܫܒܐ؟ ܟܝ ܒܝܕܐ ܒܝܢܐ ܠܝܣܬܐ ܕܘ ܗܢܘ. ܒܣ ܚܕ ܐܚܪܢܐ ܟܐ ܐܡܪܢܐ. ܕܡܢܐ ܐܢܐ ܫܢ̈ܐ ܟܠܗ ܕܟܬܢܐ ܡܝܩܪܐ ܕܩܝܬܐ ܐܘ ܫܘܟܢܐ ܕܗܠܓܐ ܐܢܫܘܬܣ، ܡܝܬܐ ܡܪܐ ܚܒܪ̈ܐ ܕܠܟ ܡܠܝܩܝ ܠܚܕ ܡܫܓܠ ܐܦܐ، ܟܠܘܙܡ ܐ ܚܒܪ̈ܢܐ ܐܘ ܥܡܐ ܕܝܕܢ ܝܘܠܦ، ܩܒܠ ܕܢܫ̈ܐ ܕܝܕܢ ܢܗܝܪ̈ܐ ܗܘܟܐ ܚܒܪ̈ܐ ܠܐ ܐܡܪ. ܢܫ̈ܐ ܡܝܢܢ ܕܠܐ ܦܘܕܐ ܠܝܬܐ، ܟܠܢ ܟܬܠܢ ܦܘܕܐ، ܘܟܠܢ ܙܐ ܟܬܠܢ ܐܘ ܚܝܠܐ، ܟܬܠܢ ܕܟܘܬܐ ܕܟܐ ܡܝܢܐ، ܟܠܘܙܡ ܗܘܠ ܕܐܬܐ ܡܝܢܢ ܠܐ ܕܐܝܡ ܡܘܚܝܢܐ ܒܚܪܢܐ ܒܚܒܪ̈ܐ ܕܠܟ ܡܠܝܩܝ. ܐܝܢܐ ܩܕ ܕܐܡܪܢܐ ܠܫܢܢ ܐܪܡܝܐ ܠܟ ܠܘܙܡ ܕܡܘܬܘ ܢܙܝܗܬ. ܗܢܝ ܠܬܢܐ اشتغالية ܟܡܘܬܘܢܝ. ܝܥܢܝ ܐܝܢܐ ܩܕ ܢܫ̈ܐ ܕܐܡܪ ܗܘܟܐ ܕܟܬܝܘ ܐܫܡܘ ܒܗܘܢܐ، ܟܐ ܡܚܘܐ ܕܠܬܠܗ ܠܐ فاهم ܐܝܨܒܘܬܐ ܡܢܝܘ، بالأخص ܢܫܐ ܢܗܝܪܐ، ܩܝܬܠܗ ܫܘܟܢܐ ܗܘܟܐ ܡܪܚ ܕܡܦܨܘܚܝܢܐ ܕܩܝܬܠܗ ܝܘܡ ܗܢܝܢܐ ܠܗ، ܩܕܡܝܢܐ ܠܗ ܗܘܝ ܢܙܝ. ܗܢܝ ܠܬܢܐ ܚܒܪ̈ܐ ܕܡܝܬܐ ܐܡܪ ܒܘܫܟܠܢܐ ܕܝܣ، ܐܢܐ ܡܫܘܫܢܐ ܕܘ ܫܪܪܐ، ܐ ܚܒܪ̈ܐ ܕܐܬܝܠܗ ܠܚܕ ܡܚܘܪܢܐ ܕܝܕܢ. ܕܝܣܢܐ ܡܚܘܝܢܐ ܠܘܟ ܐܝ ܩܘܝܡܬܐ ܠܝܣܬܐ ܕܟܝܬܘ CD ܥܠ ܗܘܟܐ، ܦܠܓܐ ܕܐܝ ܣܪܛܐ ܡܠܦܢܐ ܫܒܐ؟ ܐܝ. ܐܘܟܝ. ܦܠܓܢܐ ܐܝ ܣܪܛܐ، ܐܝܕܐ، ܗܬܐ ܝܘ. ܐܢܐ ܠܐ ܐܡܪܝ ܠܟܘ ܐܘ ܓܒܪܐ، ܐܘ ܓܒܪܐ ܕܗܠܓܐ ܐܢܫܘܬܣ ܐܫܡܗ ܒܘܠܘܣ ܚܪܒ، ܦܐܘܠ ܚܪܒ، ܡܢ ܠܒܢܢ، ܣܘܪܝܝܐ، ܡܪܘܢܝܐ ܝܘ. ܐܘ ܓܒܪܐ ܕܐ ܩܐܡ ܒܬ ܕܝܪܐ ܘܡܐܝܩܪܬܐ ܕܟܗܢܐ ܝܘ، ܘܗܝ ܙܐ ܟܗܢܐ ܘܕܝܪܝܐ، ܒܚܪܝܬܐ ܒܢ 60 ܢܦܩ ܡܝ ܥܕܬܐ 170 ܫܦܩܢܐ. ܝܥܢܝ ܢܦܩ ܡܝ ܕܝܪܐ ܠܐ ܡܝ ܥܕܬܐ. ܢܦܩ ܡܝ ܕܝܪܐ ܣܡܠܗ ܐܝ ܕܘܟܬܘܪܐ ܕܐ ܥܠ ܡܪ ܦܝܠܟܣܝܢܘܣ ܕܡܒܘܓ، ܒLouvain-la-Neuve، ܒܘ ܒܝܬ ܨܘܒܐ ܟܬܘܠܝܩܝܐ ܕLouvain، ܒܒܠܓܝܟܐ. ܘܒܬܪ ܗܝ ܝܠܦ ܐܠܡܢܝ ܢܩܠܐ ܡܢܗ ܓܒܐ ܐܝ ܡܠܦܢܝܬܐ ܕܐ ܗܘܐ ܒܩܡܝܬܐ ܕܢ 60، ܗܝ ܐܬܝ ܗܘܐ ܕܝܠܦ ܐܠܡܢܝ، Goethe-Institut، ܗܝ ܐܝ ܡܠܦܢܝܬܐ. ܒܬܪ ܒܙܒܢܐ ܝܪܝܟܐ، ܡܚܘܐ ܠܗ ܐܘ interesse ܕܟܬܠܗ ܥܠ ܣܘܪܝܝܐ، ܕܟܒܥܐ ܣܝܡܐ ܘܡܦܩܐ، ܗܝ ܙܐ ܫܓܠܐ ܥܠ ܣܘܪܝܝܐ ܓܠܒܐ ܛܒܝ، ܒܬܪ ܟܪܚ ܐܥܠܐ ܕܣܝܡܝ ܡܕܐ ܬܒܕܐ ܘܗܕܝ ܪܚܡܝ ܚܕܕܐ ܘܓܒܝܪܝ ܒܚܪܝܬܐ، ܟܡܢܐ ܕ72 ܐܝܕܐ ܠܬܢܐ ܓܠܛܐ ܒܘ ܟܬܒܢܐ ܕܝܕܐ ܕܐܡܪܠܝ ܟܐ ܫܪܚ ܐܝܨܒܘܬܐ ܛܒܐ ܘܟܐ ܫܪܚ ܩܝ ܬܪܝܠܗ ܡܝ ܕܝܪܘܬܐ ܕܐ ܙܐ. ܐܢܩܐ ܒܬܪ ܡܕ ܓܒܝܪܝ ܡܐ 72 ܠܐܟܐ، ܐܬ ܦܠܝܡܐ ܕܣܡܗ ܟܠܗ ܥܡ ܚܕܕܐ ܝܢܐ. ܣܡܗ ܗܘܠ 80 ܦܠܝܡܐ. ܐܢܐ ܐܝܢܐ ܩܕ ܐܡܪܝ ܠܗ ܚܘܪ ܟܘܒܥܢܐ، ܕܒܬ ܠܝ ܐ ܦܠܝܡܐ ܐܘ ܙܕܩܐ ܕܟܬܘܐ ܕܝܕܐ ܒܘ ܢܩܨܐ ܒܘ ܦܠܓܐ ܗܘܐ ܐܠܝ. ܦܠܓܠܢ ܝܥܢܝ ܐ ܦܠܝܡܐ بيني وبينه، ܐܡܪ أهلا وسهلا، ܝܥܢܝ ܛܒܝ اتفاقية رسمي ܒܐܝܩܪܐ ܝܥܢܝ. ܘܐܝܢܐ ܩܕ ܗܘܝ ܐܘ ܡܕܐ ܕܗܘܝ digital ܟܕܒܢܐ ܐܠܗ، ܘܗܝ ܐܝܢܐ ܩܕ ܣܘܝ ܡܕܐ ܟܕܒܐ ܐܠܝ، ܝܥܢܝ ܠܫܢ ܕܠܐ ܡܝ ܣܟܪ ܐܘ material ܕܬܪܝ. ܐܘ ܡܕܐ ܕܐܬܝ CD، ܒܟܪܬܐ ܗܘܟܐ ܪܒܐ ܝܢܐ، ܝܥܢܝ ܟܦܐ ܛܥܢܐ ܕܬܪܝ ܬܠܬܐ، ܝܥܢܝ ܒܪܕܝܬܐ ܚܡܘܠܐ ܘܗܢܐ ܝܥܢܝ ܟܝܬܘ ܓܠܐ ܝܩܘܪܐ ܝܢܐ ܠܬܢܐ ܫܡܐ. ܚܡܢܗ ܐܘ material ܕܘ ܦܠܝܡܐ ܕܐ ܐܘ ܩܡܘܝܐ ܕܣܡܠܗ ܗܝ ܡܩܡܝܢܐ، ܒܐ 69، ܐܡܫܝ ܚܘܝܐ ܡܣܟܪܐ ܕܘ ܡܕܢܚܐ ܡܨܥܝܐ. ܘܒܬܪ ܕܐ 69 ܐܘ ܦܠܝܡ ܕܣܡܠܗ ܐܘ ܡܣܝܘܢ ܒܝܢ ܐܡܫܝ ܚܘܝܐ، ܗܢܘ ܐܘ ܡܣܝܘܢ ܕܐ ܟܬܘܠܝܟ ܒܝܢ ܕܘ ܡܕܢܚܐ ܡܨܥܝܐ ܟܣܡܠܗ ܥܠܗ. ܒܬܪ ܣܡܠܗ ܡܕܢ̈ܐ ܓܘܢܝ̈ܐ، لأن ܐܙܝܐ ܠGoethe-Institut ܕܡܪܘܟܘ، ܣܡܠܗ ܬܡܐ ܦܠܝܡܐ ܥܠ ܡܪܘܟܘ ܙܐ، ܥܠ ܐܢܝܫ̈ܐ، بالأخص ܥܠ ܙܕܩ̈ܐ ܕܐܢܝܫ̈ܐ، ܐܠܗ مهم ܗܘܐ ܓܠܒܐ، ܥܠ ܝܗܘܕܝ̈ܐ ܕܡܪܟܫ ܣܡܠܗ. ܒܬܪ ܒ71% ܐܘ ܩܡܘ ܕܝ ܣܢܐ ܕܥܝܪܘ ܠܐ ܣܪܝܘܐ، ܐܫܡܗ syrische Christen. ܒ71 ܟܘ ܡܚܘܐ ܐܣܪܝܘܐ ܡܝܟܘܢܐ ܘܡܢܗ، ܟܘ ܡܢܘ ܐܘܦܠܡܢܘ، حتى ܦܛܪܝܪܟܘ ܝܥܩܘܒ ܬܠܝܬܘܝ ܢܩܠܐ ܩܡܝܬܘ ܕܐܬܝ ܗܘܐ ܠܐܠܡܢܝܐ Orient Symposium Syriacum، ܓܘܪܫܘ ܐܝܒܗ. ܘܒ72 ܓܪܫ ܠܗ ܥܠܘ ܥܝܪܩ، ܥܠܘ ܐܝܟܘܡܢܐ ܕܘ ܥܝܪܩ، ܐܙܝ ܠܘ ܥܝܪܩ ܝܢܐ ܩܝܘ. ܥܡ ܐܘ ܓܒܪܘ ܐܙܝܢ ܟܬܘܒܐ ܣܡܗ ܦܠܝܡ ܥܠ ܡܗܝܡܢ̈ܐ ܕܬܘܡܣ ܐܘ ܠܐ ܡܗܝܡܢܘ. ܝܐ. 74 ܒܘܒܐ ܠܐܕܝܘܡܐ. ܒܝܢ ܐܘ ܡܓܠܝܘܢ ܘܐܘ ܩܘܪܥܢ ܒܢ 74. ܐܣܝܡܒܘܠܝܟ ܕܥܕܬܘܬܐ ܕܘ ܡܕܢܚܘ. ܝܥܢܝ ܗܢܝ ܟܠܗ ܦܠܝܡܬ ܕܟܝܬܘ ܐܘ raw material ܕܬܗ، ܝܥܢܝ ܐܘ material ܕܬܗ ܐܘ ܫܪܫܘ ܗܫ، ܡܝܩܡܐ ܕܡܣܘܡܝ ܐ ܦܠܝܡܬ ܪܘܚܐ ܓܒܝܘ. ܘܟܚܙܘܬܘ ܒܢ76 ܛܘܪ ܥܒܕܝܢ ܐܘ ܛܘܪܘ ܡܩܕܫܘ، ܐܘ Christen in Kurdistan ܒ75، ܘܠܒܢܢ ܘܟܙܝܘ ܒܬܪܝ. ܗܢܘ ܕ70ܬ، ܐܝܕܐ ܩܘܕܪܝܢܐ ܡܕܘܡܝܢܐ، ܗܪܟܐ ܕ77، ܝܥܢܝ ܟܠܗ ܥܡ ܚܕܘܕܐ ܟܘܢ 29 ܦܠܝܡܐ. ܕܘ ܐܝܪܢ ܒ77، ܒܣܡܠܗ ܦܠܝܡ ܥܠܘ ܐܝܪܢ، ܐܡܫܝܚܘܬ ܦܘܢ ܬܪܘܢ، ܗܢܘ ܐܘ ܟܘܪܣܝܘ، ܐܘ ܬܪܘܢܘܣ ܕܡܝܢܐ ܕܘ ܡܠܟܘ ܦܗܠܘܝ، ܪܙܐ ܦܗܠܘܝ، ܕܘ شاهنشاه ܕܘ ܐܝܪܢ، ܕܘ شاه. ܒܬܪ ܥܠܘ ܡܝܣܝܘܢ ܕܘ ܐܝܪܢ، Christoffel Blinden Mission ܕܣܡܝ ܟܡܝܠܗ. ܒܬܪ ܒ77 ܣܡܠܗ ܦܠܝܡ ܥܠ ܐܣܪܝܘܐ ܫܓܘܠܐ ܒܐܠܡܢܝܐ. ܐܝ، ܘܒ78 ܣܡܠܗ ܢܩ ܐܚܪܬܘ. ܘܒܘ ܙܒܢܘ ܣܡܠܗ ܗܢܘ ܫܠܘܡܘ، ܒܫܝܢܘ ܫܠܘܡܘ ܐܠܟܘ. ܕ79 ܢܩ ܐܚܪܬܘ ܣܡܠܗ ܥܠ ܛܘܪ ܥܒܕܝܢ. ܘܒܬܪ ܣܡܠܗ ܥܠ ܠܒܢܢ، ܟܚܙܘܬܘ ܗܢܝ ܟܠܗ ܐܗܢܐ ܕܦܠܝܡܐ ܕܟܬܢܐ ܓܒܝ، ܘܚܪܘܝܐ ܕܟܝܬܘ material ܓܒܝ، ܥܓܒܐ ܟܦܐ ܦܝܫܝ ܐܡܫܝܚܘܝܐ ܒܬܘܪܟܝܐ ܒ92. ܢܦܩ ܒVDR ܒܐܠܡܢܝܐ. ܐ ܦܠܝܡܢܝ ܟܠܗ، ܒܘ ܙܘܕܘ ܟܡܢܘ ܟܠܗ، ܢܦܝܩܝ ܒܬܠܒܙܝܘܢ ܕܐܠܡܢܝܐ، ܘܟܝܬܘ ܚܕ ܡܢܗ ܗܫ ܠܐ ܟܘܕܥܢܘ ܟܬܠܝ علاقة ܥܡ ܕܘܟܬܘ ܒܐܪܫܝܦ ܟܒܥܝ ܣܝܡܝܠܗ ܠܫܢ ܗܘܝ ثابوܬܘ ܠܥܬܝܕܘܬܘ. ܗܢܝ ܐ ܦܠܝܡܢ ܕܡܛܢ ܣܝܕܝ ܡܐ ܗܠܓܐ، ܐܢܫܣ ܕܘ ܓܒܪܘ ܗܘܠܐ ܠܝܢܐ. ܐܘ ܫܘܠܘ ܟܘܬܐ ܥܠ ܕܝܣ ܕܟܬܘܝ ܠܗ، ܐܘܢܘ ܡܡܛܝܠܝ ܟܦܐ ܓܘܫ 3000 ܕܝܣ. ܗܢܝ ܟܠܗ ܣܝܡܠܝ digital، ܡܫܓܝܠܝ ܚܕܘܝܘ ܠܘܦܬܘ CD ܙܒܢܘ ܝܪܝܟܘ ܘܒܘ ܚܩܕܝܕܐ ܘܣܝܡܝܠܗ digital. ܟܘ ܦܝܫܝ ܒܣ ܐ ܣܪ̈ܛܘܬܐ ܕܟܬܘܝܢܐ ܛܘܐ، لأن ܗܝܐ ܒܥܘܐ ܡܝܩܡܐ ܕܡܝܬܘ، ܡܚܟܝܘܐ ܠܗ ܠܝ ܢܩܠܐ ܒܘ ܬܠܝܦܘܢ ܟܒܥܘ ܣܝܡܘ ܟܬܘܒܘ ܥܡ ܣܪ̈ܛܘܬܐ. ܘܡܪܠܗ ܠܝ ܡܢܩܝܠܗ ܐܟܬܘ ܐ ܣܪ̈ܛܘܬܐ ܟܠܗ، ܡܚܬܠܗ ܠܫܢ ܐܘ ܟܬܘܒܘ ܟܒܥܘ ܟܬܘܒܘܠܗ. ܗܢܘ ܠܘܚܙܝܠܝ ܠܘ ܐܘ ܟܬܘܒܘ ܕܒܥܘ ܟܬܘܒܘܠܗ، ܘܠܘ ܐ ܣܪ̈ܛܘܬܐ، ܠܘ ܡܛܢ ܣܝܕܝ. ܘܕܬܪܐ ܗܠܓܐ ܐܢܫܘܣ ܐܘ ܚܕ ܕܙܝܘܐ ܚܠܘ ܟܘܠܗ ܣܪ̈ܛܘܬܐ ܡܕܝܕܐ ܠܐ ܢܘܫܝܕܢ. ܝܥܢܝ ܟܝܬܘ إمكان ܥܡܘ ܥܡܝܕܢ ܟܘ ܚܙܝܢܘ ܓܪܐ ܗܢ ܟܘ ܡܚܬܝ ܣܪ̈ܛܘܬܐ ܡܕܝܕܐ، ܠܐ ܟܬܘܝ ܐܫܡܐ ܒܣ ܟܘܕܥܢܘ مشكلة ܐ ܣܪ̈ܛܘܬܐ ܕܗܠܓܐ ܐܢܫܘܣ ܢܐ. بالأخص ܐ ܣܪ̈ܛܘܬܐ ܕܥܡ ܚܣܝܘ ܕܘܠܒܢܝ ܘܒܝܕܝܪܘ ܘܒܘܫܟܠܢ. ܗܢܝ digital ܢܐ، ܐܘܢܘ ܢܝܫܝܕܝ ܕܣܡܢܘ ܐܪܫܝܦ، ܠܫܢ ܐܘ ܥܡܘ ܟܠܗ ܩܘܕܪ ܥܘܒܪܠܗ، ܘܩܘܕܪ ܟܘܬܘ تحت ܐܝܕܐ ܚܘܙܐ ܢܘܫܐ ܡܕܝܕܐ، ܪܘܚܐ، ܥܡܐ، آخر. ܒܣ ܠܘܥܕܘ ܠܘܚܙܝܠܝ ܛܪܘ ܕܩܘܕܪܢܘ ܡܚܬܢܐ ܢܐ، ܘܐ ܦܠܝܡܐ ܕܘ ܫܪܘܪܘ ܓܠܒܐ ܓܠܒܐ ܥܣܩܘܢܐ، ܝܥܢܝ ܐܘܢܘ ܢܩܠܐ ܡܛܝܠܝ إنه ܓܕܘܒܝܢܐ 10000 ܐܘܪܘ ܥܠܝܗ ܘܟܣܝܡܝܢܐ ܢܐ، ܗܢܘ ܗܫ ܐܘܢܘ ܒErlangen، ܒܣ ܙܒܛ ܠܝ ܐܝ ܦܝܪܡܐ ܘܡܚܕܪܢ contract، ܝܥܢܝ Vertrag، ܣܝܡܝܢܐ ܢܐ ܥܡ ܚܕܘܕܐ. ܐܠܘ ܒܬܪ ܡܪܠܗ ܠܝ ܟܠܘܙܡ دايم ܗܘܬ ܚܕܝܪܘ، لأن ܐܘ ܩܘܠܘ ܘܐܝ ܣܪܛܘ ܫܪܝܢܐ ܡܐ ܚܕܘܕܐ. ܐܗܐ، ܐܘܟܝ. ܐܝ، ܠܓܢ ܟܠܘܙܡ ܡܪܟܘܝ ܥܠ ܚܕܘܕܐ ܝܥܢܝ. ܐܝ، ܡܪܠܗ ܟܠܘܙܡ ܝܬܘܬ ܘܡܪܟܘܬ، ܢܩܝܘ ܟܠܘܙܡ ܠܝ، ܝܥܢܝ ܟܠܘܙܡ ܠܝ ܒܫܒܐ ܐܘ ܒܝܪܚܐ ܝܬܘܢܘ، ܘܕܘ ܫܪܘܪܘ ܗܢܘ ܛܪܝܠܗ ܕܟܘܠܝܢܘ ܡܢܘ ܫܦܩܘܢܘ ܢܟܘ ܥܕܘ ܠܝܒܝ ܣܡܢܢܐ، ܢܘܛܪܢܘ ܗܘܠ ܢܩܠܐ ܕܚܘܙܝܢܘ ܠܝ فرصة ܚܪܬܘ، ܐܘ ܘܒܝܢܘ ܠܢܘܫܐ ܕܩܘܕܪ ܣܘܝܡ. ܥܠ ܐܘܟܐ ܕܘ ܫܪܘܪܘ ܐ ܦܠܝܡܐ ܦܝܫܝ ܚܘܬ ܟܬܢܐ، ܠܘ ܩܕܪܢܘ ܣܡܢܐ digital. ܒܚܪܝܬܘ، ܒܐܝܕܪܒܘ ܡܣܠܡ ܠܝ ܐܘ material ܕܘ ܒܒܘ، ܟܘܠܗ ܠܘ ܒܝܬ ܨܘܒܘ ܕWürzburg، ܥܡ ܬܘܬܘ ܪܫܡܝܬܘ ܘܣܡܗ ܬܡܘ ܐܪܫܝܦ ܕܝܕܗ، ܒܠܟܝ ܟܠܘܙܡ ܡܣܠܡܢܘ ܐ ܦܠܝܡܢܝ ܙܐ ܠܕܘܟܬܘ ܫܘܬܘܣܘ ܕܩܘܕܪ ܣܘܝܡ ܐܘ ܦܠܚܘܢܘ ܪܫܡܘܝܘ. ܝܥܢܝ ܐܘܢܘ ܠܚܘܕܝ ܟܘ ܣܝܡܝܢܐ ܦܠܚܘܢܐ ܚܪܢܐ ܠܐ ܬܝܘ ܐܢܘ ܬܢܐ، ܠܘ ܩܕܪܢܘ ܐܘ ܠܝܟ ܩܘܕܪܢܘ ܒܠܟܝ ܒܘ ܢܘܩܨܘ ܒܘ ܙܒܢܘ ܕܒܩܡܘܬܢ ܕܐܘ ܡܬܪܝܠܢܘ ܦܘܬܚܢܐ ܠܫܢܐ ܘܥܡܐ ܕܚܙܐ ܠܗ. ܐܕܝܘܡܐ ܟܘܟܠܝܢܐ ܕܘܫܪܘ ܠܗ ܐܦܝܪ̈ܐ ܕܡܪܐ Modern Assyrian Archive، ܝܥܢܝ ܣܡܠܢ ܟܡܐ ܚܒܪ̈ܢܐ ܗܪܟܐ، ܝܥܢܝ ܗܘܠ ܕܐܬܝ ܡܝܢܢ ܠܐܬܝ ܡܝܢܐ ܣܡܠܢ ܕܝܓܝܬܠܝܣܝܪܐ ܡܣܐܝܠܢܝ، ܝܥܢܝ ܓܠܒܐ ܗܢܘܝܘ ܐܘ ܡܬܪܝܠܢܘ ܒܣ ܠܟ ܚܒܪܘ ܡܕܐ ܡܠܦܢܘ ܫܒܘ، ܝܥܢܝ ܐܘ ܥܕܘ ܬܡܡ ܒܠܟܐ ܠܣܝܡ ܒܣ، ܝܥܢܝ ܠܝܬܘ ܪܝܣܟ ܕܚܒܪܘ ܡܕܐ، ܠܐ ܬܝܘܟܐ؟ ܗܐ، ܡܢ ܕܐܡܪܢܘ ܠܘܟ، ܝܥܢܝ ܐܢܘ ܠܬܢܘ expert ܕܟܚܒܪܘ ܠܟ ܚܒܪܘ، ܝܥܢܝ ܒܕܘܟܬܘ ܕܠܬܝܘ ܫܚܢܬܘ، ܝܥܢܝ ܟܘܦܝܫܘ ܣܡ ܗܢܘ. ܒܣ ܐܒܐ ܟܪܢܝ ܗܢܝ ܐܪܒܐ ܡܟܡܝܢܢܝ. ܗܢܝ ܒܟܪܐ ܕܪܒܐ ܕܦܠܝܡܐ ܥܬܝܩܐ. ܘܚܠܝܡܢܝ. ܥܠܘܟܐ ܗܢܐ ܟܝܬܘ ܣܒܪܘ ܠܘ ܚܪܘܝ ܗܘܟܐ ܚܝܦܐ. ܘܡܕܐ ܕܟܘܕܥܢܘ digital، ܕܘܢܐ digital ܢܚܪܝ ܗܘܐ. ܝܐ. ܗܘܟܝܘ ܟܡܝ ܝܣܕܟ ܚܪܘ ܚܝܦܐ، ܒܣ ܗܢܐ ܟܐ ܒܟܪܐ ܕܟܡܬ ܟܘܦܝܫܐ ܓܠܒܐ. ܝܐ، ܟܬܠܝ ܣܒܪܘ. ܘܕܬܪܐ ܟܝܬܘ ܫܘܠܘ ܐܚܪܢܘ ܟܡܫܐܠ، ܗܠܓܐ ܐܢܫܘܬ ܐܝܢܐ ܩܕ ܟܬܘܐ ܐܘ ܓܒܪܘ ܒܚܪܬܘ ܐܦܠܝ ܡܕܐ ܟܠܗ اشتغل ܥܡ ܐܢܫ̈ܐ ܒܘ ܥܪܒܝ ܗܘܐ. ܝܐ، ܐܢܘ ܚܙܐ ܠܝ ܝܘܡܐ ܕܢܘ ܚܠܝ ܒܓܠܒܐ ܒܝܕܝܘܬܘ ܡܢܘ ܫܡܥܢܘ ܡܢ ܟܡܝ ܥܡ ܐܝܕܢ، ܒܣ أغلب ܡܢܗ ܥܪܒܝ ܡܫܓܘܠܝ ܗܘܐ. ܐܝ، ܗܢܘ ܩܛܪܘ ܓܠܒܐ ܝܘܠܝܢ ܐܢܘ ܐܘ interest ܕܟܬܘܐ ܠܝ ܒܘ ܠܫܢܘ ܗܘܐ. ܐܝܕܝ ܠܐ ܒܝܫ ܡܩܝܪ ܐܝܢܐ ܩܕ ܟܘܚܢܘ ܒܘ ܥܪܒܝ ܠܬܠܝ ܐܦܩܢ. ولو ܟܝܬܘ ܗܡܢܗ ܟܡܫܓܘܠܝ ܥܪܒܝ interessant ܝܘ ܓܠܒܐ. ܒܣ ܥܡ ܚܒܘܠܝ ܝܥܢܝ، ܠܬܠܢ ܕܘ ܙܒܢܘ ܐܢܘܫ ܕܡܚܟܝ ܒܠܫܢܗ، ܡܕ ܡܝܢܐ ܚܣܝܘ ܕܘܠܒܢܝ ܘܐܚܪ ܕܡܫܓܘܠܝ ܒܘ ܠܫܢܬܐ ܠܬܠܢ. ܝܐ. ܡܠܦܢܘ ܫܒܘ، ܐܬܝ ܠܒܘܠܝ ܡܕܐ ܐܘ ܓܒܪܝܕܐ ܠܒܢܢܝ ܡܪܘܢܘܝܘ. ܐܘ ܥܕܘ ܗܬ ܡܠܘܟ، ܝܥܢܝ، ܐܚܢܐ، ܝܥܢܝ، ܡܚܬܠܢ ܗܠܓܐ ܐܢܫܘܬ ܒܕܘܟܬܘ ܐܝܐ ܡܘܕܝܘ ܪܘܡܘܝܬܘ ܠܐ ܬܝܘ ܗܘܟܐ ܟܡܬ. ܠܐ، ܠܐ. ܒܣ ܐܝ ܣܪ̈ܛܬܐ ܪܟܝܒܘ، ܟܝܬܘ ܐܝ ܣܪ̈ܛܬܐ. ܗܬܘ ܓܒܝܟܘ ܟܝܬܘ ܫܦܩܘܢܘ، ܐܢܘ ܚܘܕ ܡܠܘܟ ܣܪ̈ܛܬܐ ܠܝܬܘ ܥܠܐ. تمام. ܝܥܢܝ ܐܢܘ ܠܐ ܫܡܥܢܘ. Okay. ܐܢܘ ܡܫܢܘ ܠܘܟ، إذا ܟܝܬܝ ܣܪ̈ܛܬܐ ܗܠ ܡܝܟܘ، ܝܥܢܝ ܟܝܬܘ ܪܝܣܟ ܥܓܒܐ ܐܘ ܓܒܪܘ ܐܬܪ ܠܗ ܐܚܠܐ ܕܡܝܢܐ بشكل ܡܕܐ ܡܪܘܢܘܝܐ ܙܬܪ ܟܘܚܘܙܢ ܪܘܚܝܐ، ܐܘ ܥܕܘ ܡܝ ܚܣܪܐ ܕܢܘ ܪܘܡܘܝܐ فلان. ܟܝܬܘ ܗܘܟܐ ܡܕܐ ܕܡܐܬܪ ܠܗ ܐܘ ܓܒܪܝܕܐ ܐܚܠܐ بشكل ܡܕܐ؟ ܐܘ ܓܒܪܘ ܒܚܢܘ ܠܐ ܚܙܐ ܠܝ ܕܝܘܡܐ ܕܡܪ ܠܗ ܐܪܡܝܐ ܠܐ ܚܙܐ ܠܝ ܝܥܢܝ. ܝܥܢܝ ܗܝ ܙܘ ܡܪܐ Assyrische Christen، ܘܒܠܒܢܢ ܘܚܒܪܘ ܕܐܪܡܝܪ ܠܘ ܟܘܕܥܢܘ ܐܡܪܘܢܝ ܡܩܐ ܟܝܬܘ ܟܡܘ شخص ܒܠܟܐ ܟܡܝ، إذا ܟܡܝ ܣܘܪܝܢ، ܒܣ ܡܐ ܐܘܪܘܡܘܝܘ. ܗܝ أصلاً ܐܘ ܚܒܪܘ ܕܐܘܪܘܡܘܝܘ، إذا ܕܚܝܪܘܬܘ حتى ܒܟܬܒܬܐ ܕܟܬܘܠܐ ܙܐ، ܟܡܘܕܝ Aramäischsprachigen Christen، ܓܪܐ ܟܡܘܕܝ Aramäischen Christen، ܒܣ ܐܘ ܢܝܫܐ ܠܐ ܬܝܘ ܘܫܡܘ، ܠܘ، ܐܝܘ ܕܚܬܘܢܝܕܢ ܕܡܝܩ ܕܝܕܢ ܙܐ، ܚܘܕ ܓܪܐ ܥܕܘ ܡܚܬܠܢ ܥܠ ܕܡܝܢܐ ܢܥܘܡ ܦܐܝܩ، إنه ܐܘ ܒܒܐ ܕܝܘ ܐܬܘܪܘܝܬܘ غير ܡܢ ܠܝܬܘ ܐܬܘܪܘܝ. ܒܣ ܗܝ ܙܐ ܟܐܡܪ ܐܘܪܘܡܘܝܐ. ܕܘܠܒܢܝ ܙܐ ܟܐܡܪ ܐܘܪܘܡܘܝܐ ܝܢܐ. ܝܥܢܝ ܠܐ ܬܝܘ مسألة ܗܬܘ ܕܡ ܚܙܘܬܘ ܚܕ ܢܩܠܐ ܡܪ ܠܗ ܐܬܘܪܘܝܐ ܝܢܐ، خلص، معناتها ܐܝ مسألة ܚܠܝܘ. ܠܐ، ܠܐ، ܐܢܐ ܩܐ ܡܠܦܢ. ܝܪܬܘ ܪܘܚܬܘ، ܪܘܚܬܘ ܬܪܘܠܟܘ. ܠܐ، ܠܐ، ܗܝܘ ܐܚܢܐ ܠܟܘ ܣܝܒܢܐ ܠܗ ܒܘ تلفزيون. ܟܡܝܢܐ ܗܢܝ، ܚܣܝܘ ܚܢܐ ܕܘܠܒܢܝ ܣܬܐ ܡܪ ܠܗ، ܢܥܘܡ ܦܐܝܩ ܣܬܐ ܡܪ ܠܗ. ܝܐ ܐܢܘ ܝܘܠܘܦܘ ܘܝܢܘ ܩܘܡ ܚܕ ܐܘ ܪܝܫܘ ܕܢܘ ܪܘܡܘܝܐ، ܕܟܘܒܐ خدمة ܐܘ ܗܢܬܐ، ܐܘ ܪܢܝܬܐ. ܐܘ ܡܕܐ ܩܡܘܝܘ ܡܚܬ ܠܗ ܩܘܡ ܐܝ ܐܓܪܬܘ ܕܢܥܘܡ ܦܐܝܩ ܟܬܘܠܗ حقيقةً ܣܬܐ ܒܐܝ ܐܓܪܬܐ ܟܝܬܘ ܓܠܒܐ ܐܘܪܘܡܘܝܘ ܟܘܟܘܬܘ. ܒܣ ܝܥܢܝ ܝܐ ܕܚܬܘܢܘ ܗܬ، ܟܝܬܘ 99 ܐܚܪ̈ܢܐ ܟܘܟܘܬܘ ܐܬܘܪܘܝܘ. ܝܥܢܝ، ܐܝ ܗܢܬܐ ܟܠܘܙܡ ܪܘܚܩܝܢܐ، ܡܘ primitive ܚܙܝܬܘ ܝܥܢܝ. ܚܒܪܘܟ ܝܘ، ܐܢܐ ܥܡܘܟ ܐܚܢܐ ܒܣ ܐܘ ܫܘܠܘ ܠܘ ܗܘ ܐܠܗ ܦܘܢܘܝܘ ܐܢܐ ܒܘܬܢܝ ܐܢܐ ܗܝܪܐ ܕܘ ܙܒܢܘ. ܐܚܢܐ ܠܘܙܡܐ ܐܘܒܝܢܐ ܦܘܢܘܝܘ ܥܠܗ، ܠܘܠܢ ܦܘܢܘܝܘ، لأن ܐܚܢܐ ܡܩܬܠܢ ܐܝܕܝ. لأنه ܡܝܩܡ ܠܐ ܬܦܠܝܓܘܬܘ، ܡܝܩܡ ܗܝܫ ܒܒܕܐܝܐ ܗܘܐ، ܟܘܪܟܝ ܗܘܐ ܝܢܐ ܥܠ ܫܪܝܬܘ، ܐܝ ܫܪܝܬܘ ܠܐ ܬܝܘ ܒܘ ܙܒܢܝܕܐ، ܐܬܝ ܐܘ ܣܝܦܘ، ܒܬܪ ܡܐ ܣܝܦܐ، ܐܝ مسألة ܚܪܝܘ، ܗܝܕܝ ܒܕܠܢ ܦܠܓܝܢܐ ܐܢܩܐ، ܠܘ ܟܘܪܟܝܢܐ ܥܠ ܫܪܝܬܘ. ܐܢܩܐ ܐܢܘ ܟܡܝܢܐ Maximalforderung، ܝܥܢܝ ܐܢܩܐ ܛܘܠܒܢܘ ܐܘ maximal، ܐܘ ܡܕܐ ܙܘܕܘ ܓܒܝ ܗܕܝܕܘܟ، ܠܟ ܡܘܛܝܢܐ ܠܚܕܘܕܐ. ܒܣ compromis ܟܝܬܘ ܓܠܒܐ، ܝܥܢܝ ܐܚܢܐ ܓܠܒܐ ܟܡܓܪܒܝܢܐ ܘܟܘܚܙܝܢܘ ܢܫ̈ܐ ܐܚܪ̈ܢܐ ܙܐ، ܝܥܢܝ ܟܘܪܟܝ إنه ܐܘ ܥܡܢܘ ܡܘܛܐ ܠܚܕܘܕܐ بشكل ܠܐ ܬܝܘ ܐܘ ܢܝܫܐ ܕܡܝܢܐ ܐܚܢܐ ܐܬܘܪܘܝܐ ܝܢܐ ܘܐܘܪܘܡܘܝܐ ܝܢܐ مقابل ܕܚܕܘܕܐ. ܠܟ منفعة، ܐܚܢܐ ܥܡܘ ܝܢܐ، ܟܠܘܙܡ ܐܝܟ ܥܡܘ ܚܙܝܢܐ ܪܘܚܢ. ܘܗܠܓܐ ܐܢܫܘܬ ܟܘܒܝ ܕܘܡܢܘ ܠܘܟ ܟܘܡܢܘ ܘܚܕ ܕܥܘܐ ܝܠܗ ܬܒܝ ܟܝܬܘ ܓܠܒܐ ܕܟܕܥܝ ܠܗ ܛܘܡܝܢܐ ܘܢܘ ܐܙܥܢܘ ܠܗ ܒܘ ܙܘܕܘ بواسطة ܐܒܪܐ ܕܚܘܠܝ ܡܝ ܟܘܒܘܪܓ، ܠܝ ܐܒܪܐ ܕܚܘܠܘ، ܗܝ ܘܕ ܘܚܒܪܘ ܕܗܠܓܐ ܐܢܫܘܬ ܙܘܐ ܓܒܝ ܕܡܚܘܐ، ܐܝܢܐ ܩܕ ܬܝܘܐ ܚܒܪܘ ܦܗܡܝ ܐܝܩܘܪܬ، ܝܥܢܝ ܠܬܢܘ ܐܢܘ ܕܟܘܕܥܢܘ ܠܗ ܗܦܩܐ ܛܘ ܕܘܡܢܘ ܟܠ ܡܕܐ. ܒܣ ܠܘ ܚܙܐ ܠܝ ܕܢܘܫܐ ܗܘܠ ܥܕܘ ܡܪ ܠܗ إنه ܗܠܓܐ ܐܢܫܘܬ ܟܬܘܐ ܝܠܗ ܐܝ ܝܘܬܪܘܢܘ ܥܠܢ ܐܘܪܘܡܘܝܐ ܐܘ ܣܡܠܐ ܐܘܪܘܡܘܝܐ ܐܘ ܡܕܐ ܗܘܟ. ܐܝܢܐ ܩܝܘ ܡܝܕܝܢܐ ܫܝܘܠܐ ܕܡܦܪܓܘܢܐ ܡܠܦܢܘ ܫܒܘ ܟܬܠܗ علاقة ܥܡ ܐܘ ܡܕܐ ܕܘ ܥܕܘ ܕܡܫܓܠܢ ܥܠܗ. عزيز نمرود سيمونسون ܟܡܫܐܠ ܟܐܡܪ، ܡܠܦܢܐ ܫܒܘܬܠܝ ܘܓܝܪ ܝܕܥܬܢ̈ܐ ܡܕܘܥܐ ܡܝܕܢ ܕܟܬܢܐ orientalist، ܝܥܢܝ ܕܟܐ ܫܘܓܠܝ ܒܚܩܠܬ̈ܐ، ܟܐ ܡܪܟܒܝ ܐܘ ܝܘܠܦܢܬ̈ܐ ܥܠܘ ܡܟܬܒ ܙܒܢܐ ܕܘ ܥܡܐ ܡܝܕܢ ܕܘ ܠܫܢܐ ܡܝܕܢ، ܡܝ ܚܙܝܬܐ ܕܐܪ ܠܫܢܐ ܝܣܬܐ ܕܐܢ ܢܒܗܬ̈ܐ ܕܝ ܥܕܬܐ ܘܡܝ ܛܘܪܐ ܟܕ ܡܒܘܥܐ، ܐܠܐ ܬܘܬܪܝܐ ܕܗܢܝ ܬܘܠܗ arkeolog ܡܟܬܒ ܙܒܢܝܐ ܘܝܕܥܬܢ̈ܐ ܟܕ ܗܢܐ ܕܡܪܟܒܝ ܐܘ teori، ܝܥܢܝ ܐܘ ܝܘܠܦܢܬ̈ܐ ܐܥܠܐ. ܡܢ ܟܡܐ ܕܗܬܐ ܟܘܬܝܐ ܩܘܡܐ ܝܢܐ ܓܠܒܐ ܢܩܘܬ̈ܐ، ܦܠܢ ܩܕܝܫܐ، ܦܠܢ ܚܣܝܐ، ܦܠܢ ܦܛܪܝܪܟܐ ܡܪܠܗ. ܡܢ ܟܡܐ ܕܥܠܐ. ܡܢܘ ܚܪ ܗܢܘ ܐܘ ܚܘܪܐ ܬܘܕܝ ܠܘܫ ܘܠܝܕܐ ܒܣ ܦܘܕܘܝܐ، ܘܠܐ ܚܕ ܡܢܢ ܝܕܥܬܢܐ ܒܢܐ ܠܗ ܐܝ ܝܕܥܬܝܕܐ ܥܠ ܡܕܝ ܗܘ ܚܕ ܡܪܠܗ. ܒܣ ܟܡܣܬܥܡܠܝܢܐ ܐܝܢܐ ܩܕ ܒܥܝܢܐ ܕܡܝܢܐ ܡܢ ܡܝ ܗܘܐ ܐܢ ܢܒܗܬ̈ܐ، ܡܢ ܟܐ ܡܪܘܢ ܓܠܝܘܢ ܟܡܣܬܥܡܠܝܢܢܐ. ܒܣ ܐܚܢܐ ܚܝܪܬܝܕܢ ܠܐ ܬܝܘ ܡܨܪܬܐ ܐܦܐ. ܐܕܝܐ ܐܚܢܐ ܗܬܘ ܠܟܐ ܝܥܢܝ ܟܡܐ ܡܢܟܘ ܩܪܐ ܠܗ ܐ ܠܫܢܐ. ܝܥܢܝ ܐܢܐ ܩܪܐ ܠܝ ܠܫܢܐ ܐܟܕܝܐ، ܩܪܐ ܠܝ ܒܒܠܝܐ، ܩܪܐ ܠܝ ܐܫܡܐ ܫܘܡܪܝܐ، ܗܝ ܬܠܬ ܝܘܡ ܡܩܡ ܫܝܡܝܐ، ܩܪܐ ܠܝ ܒܒܠܝܐ ܥܬܝܩܐ ܘܦܠܓܝܐ، ܩܪܐ ܠܝ ܐܬܘܪܝܐ ܥܬܝܩܐ ܘܐܬܘܪܝܐ ܚܕܬܐ، ܘܩܪܐ ܠܝ ܐܒܠܐܘܝܐ ܕܐܒܠܐ. ܒܬܪ ܩܪܐ ܠܝ ܐܢ ܐܪܡܝܐ، ܐ ܠܫܢܐ ܐܪܡܝܐ ܥܬܝܩܐ ܟܠܗ. ܝܥܢܝ ܐܝܢܐ ܩܕ ܚܕ ܐܕܥ ܐܘ ܠܫܢܐ ܠܟ ܠܐ ܬܝܘ ܣܢܝܩܘܝܐ ܕܚܕ ܐܒܐ ܕܐܡܪ ܠܫܢܝ ܗܘ ܚܝܐ ܕܐܡܪ ܙܐ ܠܟ ܡܬܝܩܢܢܝ. ܝܥܢܝ ܐܢܐ ܫܘܓܠܝ ܝܘ. ܝܥܢܝ ܠܐ ܬܝܘ ܐܢ ܐܒܗܬ̈ܐ، ܟܬܐ ܐܝ ܐܒܗܬ̈ܐ ܝܢܐ ܥܠ ܟܝܬܘ ܣܒܒ ܩܐ ܐܒܗܬ̈ܐ ܝܢܐ. ܒܣ ܠܐ ܬܢܐ ܥܠ ܟܢܐ expert ܕܘ ܠܫܢܐ. ܐܠܐ، ܘܗܢܘ ܚܘܪܢܘ ܟܠܙܡ ܐܕܥ. ܐܝܢܐ ܩܕ ܚܕ ܡܢ ܐܒܗܬܝܕܢ ܒܘ ܕܘܪܐ ܕ5 ܘܕ4 ܕܐܡܪ ܠܫܢܢ ܐܪܡܝܐ، ܟܬܠܗ ܣܒܒ ܩܝ ܟܐܡܪ ܗܘ. ܠܐ ܥܠܘ ܠܫܢܐ ܟܐܡܪ ܡܠܦܢܐ ܫܒܘ. ܐܘ ܕܐܡܪ ܐܚܢܐ ܐܪܡܝܐ ܝܢܐ. ܝܥܢܝ ܟܬܠܗ ܣܒܒ ܩܝ ܟܐܡܪ ܗܘ. ܝܐ، ܐܘܟܝ. ܝܐ، ܐܝܢܐ ܩܕ ܐܘ ܥܡܐ ܟܐܡܪ ܪܘܚܗ ܐܪܡܝܐ، ܟܠܙܡ ܣܡܢܘܪ ܟܡܢܐ ܠܗ ܒܐܠܡܢܝ zur Kenntnis nehmen، ܐܘ ܕܥܢܐ ܡܢ ܟܐܡܪ ܪܘܚܗ. ܒܐܝ ܕܪܒܐ ܢܥܘܡ ܦܐܝܓ ܟܐܡܪ ܗܘܟܐ ܗܘܟܐ، ܐܢ ܐܒܗܬ̈ܐ ܙܐ ܟܝܬܢ ܟܡܝ ܗܘܟܐ، ܐܒܗܬ̈ܐ ܚܪܢܐ ܟܡܝ ܗܘܟܐ. ܗܢܘ ܐܢܐ ܩܐ ܟܠܙܡ ܫܓܘܠܝܢܐ ܥܠܗ، ܥܓܒܐ ܡܢ ܟܬܘܐ. ܐܘ ܥܕܘ ܟܝܬܘ ܥܠ ܨܒܘܬܬ̈ܐ، ܚܕ ܚܘܪܐ ܟܬܠܗ ܟܝܬ ܬܪܡܝܬܐ ܒܦܪܢܟܦܘܪܬ ܟܣܘܡܠܐ، ܐܝܫܐ ܒܬܬ̈ܐ ܫܓܝܠ ܓܒܢ ܥܠ ܡܪܝ ܝܥܩܘܒ ܕܣܪܘܓ، ܚܙܐ ܠܝ ܒܘ ܗܢܝܕܐ ܟܐ ܫܘܓܠ ܥܠ ܗܝܘܬܐ ܕܣܘܪܝܝܐ ܒܘ ܕܘܪܐ ܦܠܓܝܐ، ܝܥܢܝ ܟܡܢܐ ܒܘ ܕܘܪܐ ܕܡܝܢܐ ܡܨܥܝܐ، ܕܘܪܐ ܕ9 ܕ10 ܘܗܠ 13 14. ܐܣܘܪܝܝܐ ܓܒܝܐ ܡܢ ܟܬܘܐ ܥܠ ܗܝܘܬܐ. ܓܡܠܡ ܟܚܘܙܝܢܐ ܡܢ ܟܝܬܘ ܒܝܢ ܐܢ ܐܒܗܬ̈ܐ، ܐܝܢܐ ܩܐ ܓܡܫܓܘܠܝܢܐ ܡܚܬܐ ܥܠܗ. ܝܥܢܝ ܡܝܟܐܝܠ ܪܒܐ ܡܢ ܡܪܠܗ، ܐܘ ܥܒܕܝܫܘܥ ܒܪ ܒܪܝܟܐ ܡܢ ܡܪܠܗ، ܡܕܢܚܝܐ ܡܥܪܒܝܐ ܠܟ ܦܪܩ. ܐܝܢܐ ܩܐ ܟܚܘܪ ܐܝ ܗܝܘܬܐ ܡܢ ܝܘ. ܗܢܘ ܝܘܠܦܢܐ، ܫܦܩܢܐ ܦܘܠܚܢܐ ܝܘܠܦܢܝܐ، ܒܘܚܢܐ ܝܘ، ܗܠ ܕܚܘܙܝܢܐ ܢܬܝܓܐ ܕܝܗ. ܝܥܢܝ ܒܣ ܐܚܢܐ ܐܘ ܝܘܠܦܢܝܕܢ ܠܐ ܥܠ ܗܝܘܬܐ، ܠܐ ܥܠ ܠܫܢܐ، ܠܐ ܬܝܘ ܒܢܝܬܐ ܥܠ ܬܐܘܪܝܬ ܐܒܗܬ̈ܐ ܡܚܬܢܐ ܐܘ ܕܟܬܝܘ ܒܬܘܪܐ. ܒܣ ܟܡܝܕܝܢܐ ܗܢܝ ܚܕܢܐ ܟܡܝܢܐ ܒܬܘܪܐ ܙܐ ܗܘܟܐ ܟܐܡܪ. ܠܐ ܟܡܝܢܐ ܗܘܟܐ ܝܘ ܠܐ ܠܐ، ܝܥܢܝ ܟܝܬ ܡܕܢܐ ܒܬܘܪܐ ܟܡܝ ܕܡܝܢܐ ܫܝܡܝܐ ܝܢܐ، ܗܢܟ ܠܐ ܬܢܐ ܫܝܡܝܐ. ܐܝܠܡܝܐ ܕܡܝܢܐ ܒܬܘܪܐ ܟܐܡܪ ܫܝܡܝܐ، ܠܐ ܬܢܐ ܫܝܡܝܐ. ܐ ܟܢܥܢܝܐ ܟܐܡܪ ܠܐ ܬܢܐ ܫܝܡܝܐ، ܐ ܟܢܥܢܝܐ ܫܦܩܢܐ ܠܐ ܬܢܐ ܫܝܡܝܐ، ܒܣ ܐ ܟܢܥܢܝܐ ܘܗܘܕܝܐ ܒܪܕ ܥܡܢܐ ܒܘ ܠܫܢܐ. ܥܠ ܗܘܟܐ ܠܐ ܬܝܘ ܦܟܪܐ ܘܐܝ ܚܝܪܬܐ ܟܡܢܘ ܠܐ ܬܝܘ ܬܪܝܨܬܐ. ܝܐ. ܐܘܟܝ، ܡܠܦܢܐ ܫܒܘ، ܒܢܝܡܝܢ ܓܘܢ ܟܐܡܪ، ܟܡܫܝܠ ܐܝܕܐ، ܐܫܡܐ ܗܘܟܐ ܚܕ ܕܝܠܢܝܐ ܘܫܝܘܠܢܐ، ܟܐܡܪ ܐܝ ܡܚܣܝܬܐ ܕܗܠܓܐ ܐܢܫܘܬܣ ܐܬܝܐ ܣܝ ܓܕܝ ܠܨܠܚ، ܘܬܡܐ ܡܚܟܘܐ ܠܗ ܬܫܥܝܬܐ ܘܡܕܐ ܕܟܐ ܟܬܘ ܟܐ ܦܗܡܢܐ ܡܘ ܫܝܘܠܕܐ ܟܐܡܪ، ܒܬܪ ܡܦܩܘܐ ܠܗ، ܣܝܡܘܐ ܠܗ ܗܢܐ ܣܢܪ ܕܫܝܡܐ ܬܘܪܟܝܐ، ܝܥܢܝ ܡܦܩܘܐ ܠܗ ܘܡܢܝܥܘܐ ܠܗ ܣܬܐ ܕܠܬܝܘ. ܟܘܕ ܥܠܘ ܡܕܢܐ ܡܕܐ ܡܠܦܢܐ ܫܒܘ، ܫܡܝܥܬ ܗܘܟܐ ܡܕܐ ܩܨܐ؟ ܐܝܡܢ ܠܐ ܩܪܐ ܠܝ ܘܠܐ ܟܬܘܠܐ ܕܡܦܩܠܗ. ܒܣ ܢܩܠܐ ܕܢܦܝܩܘ ܡܕܝܕ ܘܛܥܢܐ ܕܝ ܕܘ ܩܚܦܐ ܓܘܠܝܕܐ ܗܦܩܐ ܡܠܝܘ، ܫܦܝܥܐ ܒܬܪ ܡܕܝܕ ܐܝ ܪܕܝܬܐ ܚܪܝܘܐ ܐܘ ܡܘܛܘܪ ܡܝܬ. ܦܐ ܟܠܝܘ ܢܫܐ ܐܬܝ ܡܥܘܢܠܗ ܛܥܢܐ ܐܝ ܪܕܝܬܐ ܡܚܬܠܗ ܒܟܡܝܘܢ، ܘܡܒܠܠܗ ܠܟܘ ܐܢܐ ܗܠ ܠܝܟܘ ܒܬܡܐ ܟܡܝܘܢ ܚܢܐ ܠܐܣܛܢܒܘܠ، ܗܠ، ܝܥܢܝ ܗܢܘ ܟܝܬܘ ܒܣ ܟܡܢܘ ܐܢܐ ܠܐ ܫܡܥܢܘ، ܒܠܟܐ ܢܫܐ ܫܡܥ. ܝܣܬܪܘܡ ܚܠܩܐ ܒܣ ܝܐ ܠܘ. ܐܘܟܝ. ܒܪܨܘܡ ܡܠܟܐ ܟܐܡܪ ܐܘ ܟܬܒܢܐ ܕܗܠܓܐ ܐܢܫܘܬܣ ܐܝܟܘ ܟܝ ܒܚܕ ܡܩܦܠܗ؟ ܗܝܡܢ ܟܡܢܘ ܟܝܬܘ ܒܗܘܠܢܕܐ، ܝܥܢܝ ܚܣܝܘ ܟܟܟ ܛܒܥܘܐ ܝܠܗ ܕܬܪܝ ܟܘܪ̈ܐ. ܘܠܐ ܫܚܠܘܦܐ ܠܐ ܓܘܫܠܗ ܒܚܕ ܟܬܝܘ ܝܥܢܝ. ܘܚܕ ܕܘܒܥ ܡܬܡܐ ܟܡܢܘ ܟܝ ܒܡܘܕܠܗ. ܟܝܬܘ ܐܝܒܗ ܡܕܐ ܓܠܒܐ ܓܠܒܐ ܡܘܗܡܝܘ، ܐܟ خريطة ܕܝܕܗ ܓܠܒܐ دقيق ܝܥܢܝ. ܟܚܙܬܘ ܓܠܒܐ ܢܫܐ ܟܡܢ ܡܕܝ خريطة ܛܘܪ ܥܒܕܝܢ ܟܡܕܝ ܡܢܗ، ܟܣܡܝ ܩܘܦܝܐ ܝܥܢܝ. حتى ܒܟܬܒܐ ܟܝܬܘ ܟܣܡܢܗ ܩܘܦܝܐ. ܐܘܟܝ، ܟܬܘܐ ܡܠܦܢܐ ܡܘܪܕ ܓܢ ܟܐ ܟܬܘ ܒܘ ܣܘܪܝܝܐ، ܫܦܩܢܐ ܬܡܐ handicap ܢܐ ܡܠܦܢܐ، ܝܥܢܝ ܟܐ ܟܬܘ ܒܘ ܣܘܪܝܝܐ ܠܐ ܒܝ ܩܪܢܐ. ܒܣ ܐܣܝܪܝܐ TV ܟܠ ܙܡܢ ܕܐܣܝܪܝܐ. ܘܐܠܠܗ، ܗܩܐ ܐܣܬܐ، ܠܐ ܟܘܕܥܝܢܐ. ܩܛܥ ܠܢ ܡܢ ܓܙܐ ܓܘ ܩܛܥܬ ܠܢ، ܩܛܥ ܠܢ ܡܢ ܠܦܘܢܘ ܫܒܘ. ܬܘܕܝ ܠܝ ܬܥܒܝܕܘܟ، ܬܘܕܝ، ܬܘܕܝ. ܟܬܒܐ ܫܝܘܠܘ ܚܪܝܢܘ، ܓܒܪܝܐܝܠ ܐܣܡܪ ܟܘܡܫܐܝܠ ܟܘܡܪ ܒܠܟܝ ܠܡܪ ܠܗ ܥܠܘ ܣܝܦܘ، ܡܝܕܝ ܕܐܘ ܒܒܘ ܫܘܓܠ ܗܘܐ ܥܡ ܐܬܪܟ. ܝܥܢܝ ܐܘܢ ܐܣܬܐ ܐܫܡܘ ܗܘܟܐ ܐܝܢܐ ܩܕ ܐܝ ܬܫܥܝܬܬ̈ܐ ܟܠܗ ܡܠܝܡܘ ܠܝ ܒܚܕܘܕܐ، ܐܘ ܡܢܘ ܥܓܒܐ ܗܘܟܐ ܟܬܒܐ ܝܠܗ ܣܝܡܦܬܝ ܠܗ ܬܘܪܟ، ܣܘܪܝܐ، ܝܥܢܝ ܩܝܘ ܠܐܬܟܪ ܠܗ ܐܘ ܣܝܦܘ. ܓܒܪܝܐܝܠ ܐܣܡܪ ܟܘܡܪ، ܝܥܢܝ ܒܠܟܝ ܟܬܒܐ ܝܠܗ ܡܢ ܟܡܬ. ܡܬܝܩܢܐ ܕܐܘܢ ܠܐ ܚܙܐ ܠܝ ܕܟܬܒܐ ܝܠܗ، ܟܘܡܢܘ ܡܪ ܗܘܐ ܠܟܘ ܗܬܘ ܐܢܘ ܟܬܒܐ ܝܠܗ ܥܡ Amnesty International، ܐܝ ܪܝܫܐ ܕAmnesty International ܚܒܪܘ ܡܕܝܕܐ ܗܘܐ، ܘܗܢܝ ܓܠܒܐ ܓܠܒܐ negative ܟܬܒܐ ܥܠ ܬܘܪܟܝܐ. ܟܘܡܢܘ ܐܝ ܚܝܪܬܬܐ، ܝܥܢܝ ܠܐ ܟܘܕܥܢܘ، ܠܐ ܚܙܐ ܠܝ، ܠܐ ܩܪܐ ܠܝ ܒܕܘܟܬܘ ܘܠܐ ܫܡܥܢܘ ܡܝܢܐ، ܘܐܘ ܒܒܘ ܙܐ ܗܪ ܟܡܫܕܪ، ܠܐ ܗܝܐ ܐܙܐ ܘܣܡ ܠܗ ܡܕܐ ܘܟܬܠܗ علاقة ܥܡ ܐܬܪܟ. ܠܝܬ ܠܗ ܗܝ علاقة ܥܡ ܐܬܪܟ. ܡܫܕܪ ܐܝܟ ܦܪܘܦܣܘܪ ܡܢ ܐܠܡܢܝܐ ܕܡܫܬܣܝ ܒܬܘܪܟܝܐ، ܗܢܘ ܥܝܘܢܘ ܕܝ دولة ܕܐܠܡܢܝܐ ܠܝ دولة ܕܬܘܪܟܝܐ، ܐܢܘ ܡܩܝܡܝ ܐܘܢܝܒܪܣܝܬܐ ܬܡܐ. ܝܥܢܝ ܓܠܒܐ ܦܪܘܦܣܘܪ̈ܐ ܕܚܪ̈ܢܐ ܝܢܐ ܩܠܝܘ. ܐܙܝܘ ܡܘܠܦܐ ܒܬܘܪܟܝܐ ܘܡܫܬܣܐ ܐܘ ܝܠܦܘܢܐ ܒܬܘܪܟܝܐ. ܒܣ ܡܕܐ ܟܘܡܢܘ طبيعي ܝܘ ܡܠܦܘܢܘ ܫܒܘ، ܝܥܢܝ ܗܪ ܟܣܬܐ ܟܝܬܘ ܣܘܝܕܝܐ ܕܟܘܒܢ ܫܘܩܠܝ ܥܡ، ܟܙܢ ܟܘܬܢ ܬܘܪܟܝܐ ܟܬܐ problem ܕܩܘܕܪܝ ܫܦܥܝ ܥܠܘ ܫܘܪܐܘ ܕܩܘܕܪܝ ܚܝܪܝ ܒܥܝܢܘ Kritik ܝܥܢܝ. ܐܘܢ ܠܐ ܟܘܒܥܢܘ ܝܥܢܝ، ܐܚܢܐ ܟܘܡܫܓܘܠܝܢܐ ܥܒܕܘ اشتغالܝܐ spekulation ܡܚܟܝܢܐ ܥܠ ܚܠܝܘ ܝܥܢܝ. ܝܐ، ܗܘܟܐ، ܗܘܟܐ. ܠܝܬ ܠܝ ܡܕܐ، ܠܝܬ ܡܕܐ دليل ܒܐܝܕܝ، حتى ܒܟܬܘܒܐ ܕAnschutz ܠܐ ܚܙܝ ܡܕܐ ܘܚܕ ܗܘܐ ܢܘܦܩ ܗܘܐ ܟܘܡܢ. ܝܥܢܝ ܟܝܬ ܒܡܘܗܬ ܐܓܪܘܬܐ ܕܘ ܒܒܘ، Georg Anschutz، ܠܐ ܚܙܐ ܠܝ ܡܕܐ ܗܘܟܐ ܕܡܝܪ ܐܥܠܗ. ܝܐ. ܐܘܢܘ ܟܘ ܚܝܪܢܘ ܒܫܝܘܠܐ ܗܪܟܐ ܗܫ ܕܚܘܙܢܘ، ܟܘܡܢܘ ܠܝܬ ܡܕܐ ܗܪܟܐ ܣܬܐ ܒܘ YouTube ܒܘ Facebook، ܐܘܢܘ ܣܬܐ ܕܘܫܪܘܠܘ ܫܝܘܠܐ ܠܝܬ ܠܝ ܙܬܪ ܡܘܟܐ ܡܠܦܘܢܘ ܫܒܘ، ܡܢ ܟܝܬ ܡܕܐ ܚܪܘܝܘ ܡܠܝܡܝܢܐ ܐܝܢܐ ܩܐܝ ܬܚܪܙܬܐ ܡܠܦܘܢܘ ܫܒܘ. ܟܘܡܢܘ، ܝܐ ܬܘܕܝ ܠܢܘܫܐ ܕܡܦܪܓܐ ܐܥܠܢ ܘܬܘܕܝ ܠܫܘܐܠܬܐ ܙܐ، ܘܐܝܕܐ ܣܡܠܢ direct، ܝܥܢܝ ܐܘ جارحة ܟܘܡܪܘ ܚܒܪܘ direct ܒܝܦܘܬܘ، ܬܪܘ ܐܕܥܝ ܐܢܘ ܐܘ ܢܝܫܘ ܕܚܡܫܓܠ ܒܦܬܝܚܘ ܝܘ ܥܡ ܚܕܘܕܐ. ܘܒܥܘܢܘ ܐܝ ܨܘܪܬܘ ܕܡܬܚܬܘ، ܘܠܐ ܡܙܘܢܘ ܢܐ ܩܚܪܬܘ، ܒܘ تلفزيون ܫܡܥܢܘ، ܡܚܬܟܘ ܒܩܕܠܐ ܕܚܪܢܘ ܕܬܥܒ ܐܥܠܢ ܓܠܒܐ ܡܕܐ Kritik ܕܠܝܬ ܗܘܐ ܒܕܘܟܬܘ. ܐܢܘܫܐ ܕܡܥܘܢܐ ܠܢ ܕܡܝܢܐ Hans Hollweg، ܐܝܢܐ ܩܕ ܐܙܝܘ ܐܚܢܐ ܘܥܡܘ ܟܥܘܪܩ ܡܛܘܪ ܥܒܕܝܢ، ܘܗܝܐ ܒܦܩܝܪܘ ܓܙܝܘ ܠܬܡܘ ܟܡܥܘܢܘ ܥܡܝܕܢ، ܐܝܕܐ ܐܘܒܠܐ ܦܫܟܐ ܕܡܝܐ ܘܒܣ. ܐܚܢܐ ܟܠܙܡ ܐܕܥܝܢܐ ܟܬܠܗ ܐܓܪܘ. ܐܝܢܐ ܩܕ ܚܐ ܐܘܬܐ ܒܘ ܙܒܢܘ ܕܝ ܥܝܩܘܬܘ ܥܝܩܘܬܘ. ܐܝܢܐ ܩܠܬ ܐܘܬܐ ܗܝܐ ܠܦܝܠܢ. ܡܚܘܐ ܕܟܬܝܘ ܬܡܘ ܘܕܠܝܟ ܛܘܥܠܢ، ܗܢܘ ܐܝܠܢ ܟܛܘܐ ܓܠܒܐ. ܐܝܢܐ ܩܕ ܡܘܚܝܢܘ ܒܢܘ ܫܢܝ ܕܡܚܬܢܘ ܟܠܢܐ ܩܐ ܒܩܕܘܠܝܐ ܕܟܬܐ ܢܝܐ ܠܘ ܛܘܬܘ. ܗܬܐ ܟܠܝܬܘ ܦܘܕܘ ܝܘ. ܟܠܙܡ ܐܘ ܥܡܝܕܢ ܐܫܡܘ ܡܦܬܟܪ ܒܘ ܡܝܕܢ. ܠܝܟ ܡܬܝܩܢܘ ܐܘܢܘ، ܚܬ ܐܘܒܥ ܫܘܓܠ ܘܥܠܘ ܥܡܝܕܢ ܕܟܬܠܗ ܢܝܐ ܕܟܘܬܘ ܡܕܐ negative ܐܥܠܢ. ܚܬ ܟܘܒܥ ܡܚܪܘ ܒܝܢܘܬܢ. ܠܐ ܟܘܕܥܢܘ ܐܘܢܘ، ܠܝܒܝ ܕܘܡܢܘ ܠܢܘܫܐ ܗܘܟܐ. ܠܝܬ ܝܘ ܒܠܟܝ ܒܘܪܢܝܕܝ. ܒܣ ܠܝܬ ܝܘ ܐܘ ܢܝܫܐ ܕܐܘܬܐ ܣܘܝ ܡܥܡܢ ܡܕܐ ܠܘ ܛܘ. ܘܕܬܪܝ ܐܝܢܐ ܩܕ ܠܐ ܡܪ ܐܘܪܘܡܘܝܘ ܘܐܘܬܘܪܘܝܘ ܡܢܚܬܝܢܐ ܐܘ ܦܠܚܘܢܘ ܟܠܗ ܥܠ ܐܣܒܘܬܝܘ. ܒܚܪܝܬܘ ܟܕܡܝܢܐ ܗܢܘ ܟܬܘܠܝܟܘ ܥܠܘܟܐ ܐܘܬܐ ܗܘܐ ܒܥܣܘ ܡܣܝܘܢ، ܘܚܪܢܘ ܦܪܘܬܘ ܐܘܬܐ ܗܘܐ، ܠܐ، ܕܩܢܐ ܣܡܝܠܢ ܦܪܘܬܘ ܗܘܟܐ. ܐܫܬܓܠܝܢܝ ܟܡܢܘ ܟܠܙܡ بالأخص ܐܢܝ ܕܟܘܚܫܟܝ ܪܘܚܝܐ ܢܗܝܪ̈ܐ ܬܪܘ ܡܪܚܩܝ ܪܘܚܝܐ ܡܢ. ܝܥܢܝ ܥܝܒܘ ܝܘ، ܐܚܢܐ، ܝܥܢܝ ܟܝܬ ܢܘܫܐ ܡܢܢ ܕܟܘܕܥܝ ܫܚܨܢ̈ܐ ܡܬܥܒܐ ܪܘܚܝܐ ܓܠܒܐ ܠܫܢܘ ܥܡܝܕܢ، ܘܟܘܕܥܝܢܐ ܡܚܬܐ ܚܕܬܐ ܥܠܘ ܥܡܝܕܢ، ܐܚܢܐ ܥܒܕܘ ܡܚܬܘܬܘ ܗܬܘ ܡܕܘܢܐ ܒܩܕܘܠܝܐ ܘܠܐ ܟܘܕܥܘܬܘܢ ܗܘܟܐ، ܝܥܢܝ ܒܠܟܝ ܢܩܠܚ ܙܢܟܘ ܗܬܘ. ܐܘ ܬܪܝ، ܘܕܬܪܝ، ܗܢܝ ܐܘ ܚܕ ܕܟܬܘܠܗ ܡܕܐ ܥܠܘ ܥܡܝܕܢ، ܟܘ ܡܠܥܝܢܘ ܡܢܝ ܕܟܘ ܣܝܡܝ Kritik، ܕܢܟ ܙܢܐ ܩܐ ܟܬܒܝ. ܚܘܙܝ ܚܘܙܝܢܐ ܐܟܬܘܐ ܕܟܬܒܘܬܘܢ ܗܬܘ، ܘܩܘܪܝܢܢ ܠܫܢ ܪܝܫܢ ܗܘܝܐ ܙܬܪ ܪܒܘ. ܘܣܘܡܘ ܦܘܕܐ ܐܦ ܓܡܘ ܠܝܬܘ. ܝܥܢܝ ܐܝܢܐ ܩܕ ܚܟܘܬܘ ܟܬܘܝܐ ܦܘܕܐ. ܟܡܝ ܐܘ ܚܕ ܕܠܐ ܩܘܛܥ ܒܘ ܒܪܟ، ܠܝܟ ܢܘܦܠ ܐܦܪܕܘܢܝ ܥܠ ܝܪܥܘ. ܐܘ ܚܕ ܣܘܝܡ، ܐܠܐ ܓܢܘ ܟܬܘܝܐ ܦܘܕܐ ܓܒܐ، ܘܐܦ ܦܘܕܐ ܠܝܬܢܐ مقصود مقابل ܕܝܕܢ. ܗܢܘ ܝܘ ܟܘܒܥܢܘ ܕܘܡܪܢܘ ܠܗ. ܥܠܘܟܐ ܚܝܪܬܘ ܪܘܚܬܘ، ܘܥܡܝܕܢ ܐܫ ܫܡܘܥܐ ܐܢ ܢܗܝܪ̈ܐ، ܠܝܟ ܟܘܝܐ ܟܠ ܚܕ ܡܚܠܩ مقابل ܕܘܚܪܢܘ ܗܢܘ نازي، ܗܢܘ racist، ܗܢܘ ܠܝܟ ܟܘܕܥܢܘ ܡܢ، ܐܚܢܐ ܣܘܪܝܘܝܐ ܡܝܟܘ ܟܝܒܢ ܗܘܝܢܐ نازي. ܝܥܢܝ ܡܢ ܐܫܬܓܠܝܐ ܝܘ ܗܬܐ. ܘܩܝ ܟܬܘܝܢܐ ܡܫ ܟܬܘܝܢܐ racist. ܝܥܢܝ ܗܢܘ ܙܐ ܥܠܘܟܐ ܒܘܥܘ ܡܐ ܫܡܘܥܐ ܘܡܘ تلفزيون ܙܐ. ܐܝܢܐ ܩܕ ܡܫܓܘܠܝܢܐ ܟܝܒܢ ܡܘܚܝܢܐ Kritik ܒܘ ܡܕܐ ܕܣܝܡ فلان ܡܕܐ، ܐܚܢܐ ܠܐ ܡܥܓܒ ܠܢ ܐܘ ܡܕܐ، ܒܣ ܠܐ ܡܚܬܝܢܐ ܓܘܢܘ ܐܝܬ شخص ܕܣܡ ܠܗ ܐܠܢ ܡܕܐ. ܕܡܝܢܐ ܠܐ. ܗܢܘ ܗܘܟܐ ܗܘܐ مقابل ܕܝܕܢ ܣܡ ܠܗ. ܗܢܘ ܦܘܕܘ غلبة ܝܘ. ܗܢܘ ܒܣ ܟܘܒܥܢܘ ܕܐܡܪܢܘ ܠܗ ܘܛܠܒܘ، ܝܥܢܝ، ܡܐ ܟܠܢ ܡܝܢܝܣܬܐ، ܕܠܐ ܒܚܝܪܬܐ ܕܢ ܗܘܝܢ ܗܘܟܐ ܥܝܩ̈ܐ مقابل ܕܐܢܘ ܐܢܫ̈ܐ ܕܟܬܒܝ ܘܟܬܘܒܐ ܐܥܠܢ. ܒܣ ܡܠܦܢܘ ܫܡܘ، ܡܡܛܐ ܠܘܟ ܠܒܠܝ ܡܕܐ ܐܝܢܐ ܩܕ ܟܘ ܡܦܬܟܢܘ ܒܘܗܢܘ، ܝܥܢܝ، ܐܘ ܡܕܐ ܕܡܠܘܟ ܘܐ ܡܕܘܢܐ ܕܟܬܒܐ ܠܒܠܝ، ܝܥܢܝ، ܟܝܬܘ ܐܫܡܘ complex ܝܐ ܟܝܬܘ ܚܙܝܬܘ ܒܝܢ ܕܘ ܥܡܝܕܢܣܬܐ، ܟܠ ܢܘܟܪܝܐ ܕܟܘܬܐ ܒܝܢܘܬܝܢܐ ܕܟܘܬܘ ܬܪܝ ܚܒܪ̈ܐ ܥܠܝܢܣܬܐ ܟܘ ܡܚܘܝܢܐ ܠܗ ܚܝܪܢܬܝܐ، ܟܘ ܚܘܙܝܢܐ ܠܗ ܟܕ ܡܚܠܨܘܢܘ، ܟܕ ܐܬܝ ܡܫܝܚܐ ܥܘܕܘ ܟܘ ܡܚܠܨ ܠܢ. ܠܝܬܘ ܗܪܟܐ ܕܘܟܬܘ ܗܢܘ ܕܠܘ ܣܘܝܣܬܝܡܠ، ܝܥܢܝ ܒܠܟܐ ܟܝܬܘ ܐ ܡܕܘܢܢܝܣܬܐ، تمام ܠܟ ܠܘܙܡ ܚܝܪܝܢܐ ܒغلبة ܒشبهة ܟܠ شخص، ܒܣ ܗܬܣܬܐ ܠܬܝܘ ܡܝܟܢܝܙܡܐ ܠܓܢ ܕܠܐ ܢܦܠܝܢܐ ܒܦܚܐ، ܟܠ ܚܕ ܟܘܬܐ ܟܡ ܩܕܡ ܠܝܢܣܬܐ، ܒܠܟܐ ܠܐ ܒܢܝܬܐ ܛܒܬܘ ܟܡ ܩܕܡ، ܡܠܦܢܘ ܫܡܘ. ܗܢܘ ܦܘܕܘ ܝܐ ܚܬܘ ܝܐ شبهة ܝܥܢܝ. ܡܓܒܘܪܢܐ ܕܗܘܝܢܐ، ܗܢܘ ܐܘ critique، ܐܘ ܐܚܝܪܬܘ ܒcritique، ܗܢܘ مهم ܝܘ غلبة، ܗܢܘ لازم ܝܘ ܠܟܠ إنسان ܕܟܬܝܘ ܒܗܘܢܘ ܘܢܗܝܪܘ. ܐܘܢܘ ܩܛܪܝܕܝ ܥܡ ܡܢܘ ܐܢܫ̈ܐ ܕܟܘܕܥܝܢܐ ܕܟܬܘܒܐ ܐܥܠܢ ܘܟܡ ܡܫܓܘܠܝܢܐ ܥܠܝܗܝ، ܘܠܐ ܟܘܕܥܢܘ ܚܕ ܡܢܝ ܕܟܬܒ ܠܗ ܐܥܕ ܐܘܢܘ دراسة، ܥܘܕܘ ܠܐ ܟܘܬܐ ܠܒܠܝ ܕܐܡܪܢܘ ܕܡܬ ܠܝ ܡܢ ܟܝܬܘ ܕܣܝܡܬ ܗܘܟܐ critique ܟܕ ܥܘܕܘ ܕܡܪ ܠܘܟ ܟܘܕܥܢܘ ܡܘ ܓܒܘ ܬܘܪܟܝܐ ܟܬܠܢ ܟܡܐ ܐܢܫ̈ܐ ܟܘܕܥܢܢܐ. ܒܣ ܐܘܢܘ ܒܐܠܡܢܝܐ محقق ܟܝܬܘ ܗܪ ܟܙܐ ܐܢܫ̈ܐ ܕܐܘܢܘ ܠܐ ܟܘܕܥܢܢܐ. ܝܥܢܝ ܠܐ ܒܝ ܕܐܡܪܢܘ ܠܘܟ ܡܢ ܟܬܒ ܠܗ بشكل ܕܣܡܢܘ critique ܟܕ ܗܬ ܡܦܬܟܪ ܠܘܟ مقابل ܕܝܕܗ. إنه ܗܘܝܢܐ ܡܘܪܘ. ܐܘܢܘ شخصي ܐܙܝܢܘ ܒܝܢ ܥܡܐ ܘܟܬܒ ܠܝ ܥܠܝܗܝ، ܐܙܝܢܘ ܒܝܢ ܥܪܒܝܢܐ ܩܕ ܣܡ ܠܝ master ܕܝܕܝ ܘܟܬܒܘ، ܗܘܠܝ ܕܫܢܘ ܠܘ شيخ ܕܥܪܒ ܢܫܩ ܠܗ ܘܟܬܒܘ ܡܚܬ ܠܗ ܥܠܝ ܐܢ ܝܕܐ ܘܡܚܬ ܠܗ تحطيم ܚܕܐ. ܗܢܘ ܐܝܩܘܪܘ ܬܘܕܝ ܠܝ ܬܥܒܬ ܬܥܝܒܬ ܡܢ ܕܟܬܒܬ ܘܟܬܒܬܐ ܕܘܟ ܝܘ. ܒܣ ܐܚܢܐ ܟܘ ܚܘܙܢܐ ܠܗ ܐܝܩܘܪܘ ܐܠܢ. ܗܘܟܐ ܠܐ ܟܘ ܡܪܢܘ ܒܣܡܝܘܬܘ ܚܝܪܝܢܐ ܥܠ ܟܬܘܒܐ. ܘܠܐ ܟܘ ܡܪܢܘ ܚܝܪܝܢܐ ܒܣܡܝܘܬܘ ܥܠ ܡܒܚܢܘܢܐ. ܟܠ ܡܒܚܢܘܢܘ ܟܬܠܗ ܛܒܘܬܘ ܘܠܐ ܛܒܘܬܘ. ܟܠ ܡܒܚܢܘܢܘ ܟܬܘ ܗܘܝ ܒܘܪܢ ܝܕܝ ܘܠܐ ܒܘܪܢ ܝܕܝ. ܐܝ critique ܕܟܬܝܘ ܒܕܘܟܬܐ، critique ܒܕܘܟܬܐ ܝܘ. ܒܣ ܒأسلوب ܕܟܐ ܠܘܙܡ ܝܥܢܝ. ܝܐ؟ ܐܘܢܘ ܠܐ ܟܘܕܥܢܘ ܥܘܕܘ ܢܩܠܐ ܟܬܘܒܐ ܠܗ ܚܕ ܒفوكس ܒܐܠܡܢܝܐ، ܡܪ ܠܗ ܐܣܪܝܘ ܟܘ ܚܠܡܝ. ܠܐ، ܐܣܪܝܘ ܝܬܝܒܐ ܝܢܐ ܒܩܗܘܐ ܟܘ ܡܫܬܥܢ ܒܘ كاغد ܘNescafe Gold ܩܘܡܝܐ، ܐܚܢܐ ܒܐܠܡܢܝܐ ܟܬܘ ܕܟܘܕܐ ܘܥܡܝܕܢ ܟܫܘܬܐ Nescafe Gold. Nescafe Gold ܩܘܡܝܐ ܟܫܘܬܢ ܘܟܘ ܚܠܡܝ ܡܐ ܐܘܬܘܪ ܘܐܘܪܡ ܘܡܐ ܡܕܘܢܐ ܗܘܟܐ. ܝܥܢܝ، ܚܙܐ ܠܗ ܗܘܟܐ ܒܥܝܢܗ. ܡܩܕ ܣܝܡܝܢܐ critique، ܐܘ ܡܕܐ ܕܟܬܒ ܠܗ ܗܘܟܐ ܟܬܒ ܠܗ. ܟܘ ܡܪܢܘ ܟܝܬ فرق بين إنه ܗܘܝܢܐ ܡܘܪܘ ܠܪܘܚܢ ܠܐ ܪܘܚܬܝܢܐ ܒܬܪܝ ܟܠ ܚܕ ܕܐܡܪ ܐܘܢܘ ܟܬܘܢܘ، ܒܣ ܐܚܢܐ ܟܘ ܡܫܓܘܠܝܢܐ ܥܠ ܢܘܫܐ ܕܬܥܝܒܝ ܩܡܘ ܥܡܝܕܢ، ܡܘ ܕܘܪܘ ܕܡܝܢܐ ܕ19 ܗܘܠ ܥܘܕܘ، ܘܒܟܠܗ ܟܘ ܚܘܙܝܬܘ ܦܘܕܘ. ܐܝܢܐ ܩܕ ܩܘܪܝܬܘ ܦܪܝܡܘ ܣܘܣܝܢ ܬܫܝܬܐ ܕܡܕܝܐ ܕܟܬܘܒܐ، ܚܝܟܘܬܘ ܩܪܥܝܟܘ. ܝܐ؟ ܒܣ ܗܘܟܐ ܗܘ ܥܡܝܕܢ. ܝܐ، okay، ܡܠܦܢܘ ܫܡܘ، ܐܝܢܐ ܩܝܘ ܡܠܝܡܘ ܠܘܟ ܒܘ ܢܘܗܪܐ ܚܪܝܣܬܐ ܕܣܡ ܠܘܟ ܒܘ ܫܝܠܘ. كمان ܐܘܢܘ ܗܘ ܦܐܫܠܝ، ܝܥܢܝ ܟܘܬܐ غلبة ܫܝܘܠܐ ܗܢܐ ܫܘܠܐ ܝܪܝܟܐ ܕܘܫܪܘܠܘ. ܟܘܕܥܢܘ ܕܟܬܘܐ ܚܕ غلبة ܝܪܝܟܘ ܗܘܐ. ܝܐ ܫܘܠܐ ܘܚܕ ܐܘܒܥ ܡܫܝܐ ܫܘܠܐ. ܬܪܘ ܟܘܬܘ ܟܪܝܘ ܕܩܢܐ ܩܘܕܪܬ ܩܘܪܬ ܠܗ ܘܗܬܝ ܡܣܠܐ. ܟܡܢܘ ܝܪܝܟܐ ܫܝܘܠܐ، ܘܩܪܝܬܐ ܘܦܗܡܬܐ ܓܝܪܟܘ ܐܝ ساعة ܙܬܢ ܗܘܝ ܠܢ ܥܘܕܘ ساعة و40 دقيقة. ܐܝ، ܗܘܝ ܙܘܕܘ. ܐܚܢܐ ܡܪܘ ܠܢ ܣܝܡܝܢܐ 45 ܩܛܝܢܐ. ܝܐ، ܘܟܪܝܕܢ ܗܬܐ ܘܐܢܐ ܩܐ ܐܠܗܘ ܡܣܛܪ ܐܝܢܐ ܩܕ ܡܪܚܝܢܐ ܠܗ. Okay، ܡܠܦܢܘ ܫܡܘ، ܟܡܢܘ ܬܘܕܝ غلبة، ܗܘܠܘܟ ܠܢ ܙܒܢܘ، ܬܪܬܝ ساعات. ܬܘܕܝ ܣܓܝ ܠܐܣܝܪܝܐ TV. ܬܘܕܝ غلبة. ܡܦܪܓܢ̈ܐ ܡܝܩܪ̈ܐ، ܗܬܐ ܗܘܐ ܐܝ ܬܚܪܙܬܐ ܕܢ ܥܡ ܡܝܩܪܘ ܦܪܘܦܣܘܪ ܕܟܬܘܪ ܫܡܘ ܬܠܝ ܡܐ ܒܪܠܝܢ، ܥܠ ܗܠܓܐ ܐܢܫܘܬܣ، ܡܚܟܐ ܠܗ ܐܝ ܬܫܥܝܬܐ ܕܐ ܡܘ ܝܘܡܘ ܩܡܘܝܘ ܐܝ ܐܢܬܪܣܐ ܕܐ ܡܝ ܟܘ ܒܕܐ ܠܗ 61 ܘܗܘܠ ܐܝ ܝܘܡܘ ܬܢܝ ܐܘ ܫܘܟܘܢܘ ܩܝ ܟܘ ܡܝܬܐ ܗܘܐ ܘܠܡܢ ܗܝܒ، ܗܢܝ ܟܠܗ ܥܒܝܪܝܢܐ ܦܐ. ܐܝ ܬܚܪܙܬܐ ܕܢ ܓܡܠܝܡܝܢܐ ܠܗ ܗܪܟܐ، ܗܘܠ ܬܚܪܙܝܘܬܐ غير ܕܥܪܝܢܢܟܘ، ܟܡܝܢܢܟܘ ܬܘܕܝ غلبة ܕܡܦܪܓܟܘ، ܘܠܠܝܘ ܛܘܒܘ. ܐܘܢܘ ܟܡܢܘ ܠܠܝܘ ܛܘܒܘ، ܒܣ ܐܘ system ܠܟܘ ܛܘܠܒ ܚܛܪ.